ܒܟܬܘ̈ܗܝ ܕܥܠ ܟܐܦܐ ܒܬ ܒܢܢ ܠܥܕܬܝ. ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܓܫܩܢ̈ܐ ܡܘܚܒ̈ܐ، ܫܠܡܐ ܕܡܪܢ ܦܪܘܩܢ ܝܫܘܥ ܡܫܝܚܐ ܗܘܐ ܥܡ ܟܠܘܟܘܢ. ܐܕܝܘܡ ܡܢܕܪܫ ܥܡܘܟܘܢ ܝܘܚ ܓܘ ܚܕܐ ܚܠܩܬܐ ܚܕܬܐ، ܓܘ ܚܕܐ ܬܦܩܬܐ ܚܕܬܐ ܥܡ ܚܣܝܘܬܗ ܡܪܝ ܥܒܕܝܫܘܥ ܐܒܪܗܡ، ܒܪܟ ܡܪܝ ܟܣܝ. ܕܓܘ ܕܐܗܐ ܚܠܩܬܐ ܒܬ ܗܘܐ ܡܠܘܐܢ ܒܣ ܕܡܪܝ ܦܛܪܘܣ، ܝܢ ܫܡܥܘܢ ܟܐܦܐ، ܩܕ ܚܕܟܡܐ ܢܘܗܪ̈ܐ ܒܬ ܗܘܝ ܒܘܬ ܕܝܗ، ܕܐܕܝܘܡ ܒܡܨܥܝܘܬܐ ܕܚܣܝܘܬܗ ܒܬ ܦܝܫܝ ܡܘܩܪܒܐ ܩܐ ܟܠܘܟܘܢ. ܘܒܗܝܒܝ ܝܘܢ ܩܕ ܗܘܝ ܩܐ ܝܘܬܪܢܐ ܕܟܠܢ. ܒܪܟ ܡܪܝ ܟܣܝ، ܒܫܝܢܐ ܝܬܘܢ ܐܬܝܐ ܡܢܕܪܫ ܓܘ ܕܐܗܐ ܚܠܩܬܐ ܚܕܬܐ، ܕܐܝܟ ܕܡܘܕܥ ܠܝ ܕܝܠܗ ܒܣ ܕܫܡܥܘܢ ܟܐܦܐ. ܒܗܝܒܝ ܝܘܢ ܟܣܝ ܩܕ ܐܕܝܘܡ ܚܕܟܡܐ ܒܘܩܪ̈ܐ ܐܝܬܢ ܩܕ ܒܬ ܡܢܗܪܝܬܘܢ ܩܐܠܢ، ܩܕ ܗܘܝ ܩܐ ܦܝܕܐ ܘܝܘܬܪܢܐ ܕܝܢ. ܐܢܐ ܒܘܩܪ̈ܐ ܒܬ ܗܘܝ ܒܣ ܕܫܡܥܘܢ ܟܐܦܐ، ܡܥܢܝܐ ܕܫܡܗ، ܘܡܢܕܝ ܬܪܝ ܒܬ ܗܘܐ ܒܣ ܕܩܢܘܡܝܘܬܐ ܕܝܗ، تحليل شخصية ܕܝܗ، ܥܘܩܒܐ ܠܩܢܘܡܝܘܬܐ، ܘܐܢ ܝܠܗ ܫܡܥܘܢ ܟܐܦܐ ܟܐܦܐ ܕܥܕܬܐ ܕܡܫܝܚܐ ܕܒܢܝܬܐ ܝܠܗ ܥܠܗ، ܘܒܘܩܪܐ ܐܚܪܢܐ ܒܬ ܗܘܐ، ܐܢ ܝܠܗ ܫܡܥܘܢ ܟܐܦܐ ܪܫܐ ܕܫܠܝܚ̈ܐ، ܘܐܢ ܝܠܗ ܫܡܥܘܢ ܟܐܦܐ ܡܫܬܐܣܢܐ ܕܥܕܬܐ ܓܘ ܪܘܡܐ، ܘܒܘܩܪܐ ܐܚܪܝܐ ܒܬ ܗܘܐ ܒܣ ܕܥܕܬܢ، ܥܕܬܐ ܕܡܕܢܚܐ، ܓܫܩܬܗ، ܚܙܝܬܗ ܠܫܡܥܘܢ ܟܐܦܐ. ܒܪܟ ܡܪܝ ܟܣܝ. ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܫܟܘܪܢ ܐܠܗܐ ܘܒܚܕܝܐ ܝܘܢ ܩܕ ܐܕܝܘܡ ܡܢܕܪܫ ܓܘ ܕܐܗܐ ܦܪܣܐ ܗܘܝܐ ܝܠܗ ܩܕ ܥܒܕܚ ܕܐܗܐ ܚܠܩܬܐ ܐܚܪܬܐ، ܘܐܝܟ ܕܐܡܪܘܟ ܝܠܗ ܒܘܬ ܫܡܥܘܢ ܟܐܦܐ، ܘܝܠܗ ܚܕܐ ܚܠܩܬܐ ܗܡܘܢܐ ܝܘܢ ܐܢܢܩܝܬܐ ܩܕ ܓܘܗ ܟܠܢ ܒܬ ܝܠܦܚ، ܐܢܐ ܘܩܕܡܝܐ ܓܘܘܟܘܢ، ܒܘܬ ܫܡܥܘܢ ܟܐܦܐ، ܒܘܬ ܕܐܟܝ ܝܠܗ، ܘܗܠܒܬ ܐܢܐ ܒܬ ܗܡܙܡܢ ܩܐ ܕܝܘܟܘܢ، ܐܝܟ ܕܡܘܕܟܪܘܟ ܒܬ ܗܡܙܡܢ ܒܘܬ ܕܝܗ، ܫܡܗ ܡܐܝܟܐ ܝܠܗ، ܒܪܘܢܐ ܕܡܢܝ ܝܠܗ، ܒܬ ܗܡܙܡܢ، ܒܬ ܓܪܒܢ ܒܬ ܥܒܕܢ ܚܕ ܒܘܨܝܐ ܝܢ ܥܘܩܒܐ ܠܩܢܘܡܝܘܬܐ ܕܝܗ، شخصية ܕܝܗ، personality ܕܝܗ. ܗܠܒܬ ܡܢ ܩܒܠ ܩܒܠ ܗܘܐ ܪܘܚܐ ܕܩܘܕܫܐ ܘܒܬܪ ܕܩܘܒܠܐ ܝܠܗ ܪܘܚܐ ܕܩܘܕܫܐ. ܚܪܬܐ ܒܬ ܥܒܪܚ ܓܘ ܡܢܕܝܢ̈ܐ ܐܚܪ̈ܢܐ ܝܠܗ ܗܘ ܟܐܦܐ ܐܝܟ ܕܡܘܕܟܪܘܟ ܩܕ ܡܪܢ ܥܕܬܐ ܒܢܝܐ ܝܠܗ ܐܠܗ، ܘܚܪܬܐ ܒܬ ܗܡܙܡܢ ܐܢ ܝܠܗ ܗܘ ܒܢܝܐ ܥܕܬܐ ܓܘ ܪܘܡܐ، ܝܢ ܟܪܣܛܝܢܘܬܐ ܓܘ ܪܘܡܐ، ܘܥܕܬܐ ܕܡܕܢܚܐ ܕܐܟܝ ܓܫܩܐ ܥܠ ܫܡܥܘܢ ܟܐܦܐ. ܡܢܕܝ ܩܕܡܝܐ ܒܬ ܗܡܙܡܢ ܒܘܬ ܫܡܐ، ܫܡܥܘܢ ܡܐܝܟܐ ܝܠܗ ܒܐܬܝܐ. ܗܠܒܬ ܟܠ ܡܢܕܝ ܕܗܡܙܡܢ ܐܢܐ، ܟܠ، ܐܡܪܚ، ܡܠܘܐܐ ܕܒܬ ܡܦܠܚܢ، ܝܢ مصادر ܒܬ ܡܦܠܚܢ، ܝܠܗ ܡܢ ܟܬܒܐ ܩܕܝܫܐ ܘܡܢ ܟܬܒܐ ܕܥܕܬܐ ܕܡܕܢܚܐ، ܣܘܢܗܕܘܣ ܕܥܕܬܐ ܕܡܕܢܚܐ، ܘܟܬܒܐ ܕܚܘܕܪܐ ܕܟܐ ܡܦܠܚܚ ܠܗ ܓܘ ܥܕܬܐ. ܗܠܒܬ ܡܥܢܝܐ ܕܫܡܥܘܢ، ܓܗܐ ܩܕܡܝܬܐ ܒܚܙܝܐ ܝܘܚ ܩܕ ܒܐܬܝܐ ܝܠܗ ܠܦܬܐ ܓܘ ܟܬܒܐ ܩܕܝܫܐ، ܓܘ عهد القديم، ܓܘ ܥܬܝܩܬܐ، ܝܢ Old Testament، ܐܝܡܢ ܕܠܝܐ ܒܟܬܐ ܕܝܥܩܘܒ ܗܨܘܠܐ ܝܠܗ ܒܪܘܢܐ، ܒܐܡܪܐ ܝܠܗ ܣܒܒ ܐܠܗܐ ܫܡܥ ܠܗ ܠܩܠܐ، ܩܐ ܒܘܬ ܕܐܗܐ ܫܡܥ ܠܗ ܠܩܠܗ، ܩܐ ܒܘܬ ܕܐܗܐ ܒܝܗܒܐ ܝܠܗ ܒܪܘܢܐ، ܘܒܩܪܝܐ ܝܠܗ ܫܡܐ ܕܒܪܘܢܗ ܫܡܥܘܢ. So ܫܡܥܘܢ ܝܠܗ ܝܥܢܝ ܡܥܢܝܘܗ ܐܠܗܐ ܫܡܥ ܠܗ ܝܢ ܐܠܗܐ ܟܐ ܫܡܥ. ܘܝܠܗ ܗܠܒܬ، ܐܡܪܚ ܚܕ ܡܢ ܒܢܘܢ̈ܐ ܕܝܥܩܘܒ، ܚܕ ܡܢ 12 ܒܢܘܢ̈ܐ ܕܝܥܩܘܒ، ܐܝܟ ܕܦܝܫܬܐ ܝܠܗ ܟܬܝܒܬܐ ܓܘ ܥܬܝܩܬܐ. ܗܠܒܬ ܐܢ ܐܬܚ ܠܚܕܬܐ ܩܕ ܝܕܥܚ ܡܢܝ ܝܠܗ ܫܡܥܘܢ، ܚܕ ܡܢܕܝ ܐܚܟܝ ܒܝܕܥܝܐ ܝܘܚ ܩܕ ܓܘ ܚܕܬܐ، ܓܘ عهد الجديد ܝܢ New Testament ܝܠܗ ܩܕ ܡܫܝܚܐ ܐܚܟܝ ܡܕܘܥܐ ܝܠܗ ܩܐ ܕܝܢ ܩܕ ܝܠܗ ܒܪܘܢܐ ܕܝܘܢܐ. ܝܥܢܝ ܝܘܢܐ ܝܥܢܝ ܡܥܢܝܐ حمامة ܝܢ dove. ܘܒܘܬ ܫܡܐ ܕܝܡܗ ܠܐ ܝܠܗ ܦܝܫܐ ܡܘܕܟܪܐ، ܐܝܢܐ ܐܝܟ ܒܚܙܝܐ ܝܘܚ ܓܘ ܡܬܝ، ܩܦܠܐܘܢ 16 ܓܪܓܐ ܕ17، ܩܕ ܡܫܝܚܐ ܒܐܡܪܐ ܝܠܗ ܩܐ ܕܝܗ، ܐܢܬ ܝܘܬ ܛܘܒܐ ܐܠܘܟ ܫܡܥܘܢ ܒܪܘܢܐ ܕܝܘܢܐ. ܘܗܪ ܕܗܝ ܥܕܢܐ ܙܐ ܓܘ ܝܘܚܢܢ 21، ܓܪܓܐ ܕ15، ܡܢܕܪܫ ܒܚܙܝܐ ܝܘܚ ܩܕ ܡܫܝܚܐ ܒܐܡܪܐ ܝܠܗ ܩܐ ܕܝܗ، ܐܡܝܪܗ ܝܫܘܥ ܠܫܡܥܘܢ ܟܐܦܐ، ܫܡܥܘܢ ܒܪܘܢܐ ܕܝܘܢܐ. So ܠܐܟܐ ܒܝܕܥܝܐ ܝܘܚ ܩܕ ܫܡܐ ܕܒܒܗ ܝܠܗ ܝܘܢܐ، ܐܝܢܐ ܫܡܐ ܕܝܡܗ ܠܐ ܝܠܗ ܦܝܫܐ ܡܘܕܟܪܐ. ܗܠܒܬ ܐܗܐ ܩܨܬ ܕܫܡܢ̈ܐ، ܐܚܢܢ ܒܚܙܝܐ ܝܘܚ ܡܢ ܓܘ ܟܬܒܐ ܩܕܝܫܐ ܩܕ ܐܠܗܐ ܟܐ ܝܗܒܠ ܗܘܐ، ܟܐ ܫܚܠܦ ܗܘܐ ܫܡܢ̈ܐ ܩܐ ܚܕܟܡܐ ܡܢ ܕܐܢܝ ܕܟܐ ܦܠܚܝ ܗܘܘ ܩܐ ܕܝܗ، ܩܐ ܚܕ ܒܘܬ ܢܝܫܐ ܩܕ ܡܡܛܝ ܗܘܐ ܠܗܘܢ ܘܩܐ ܚܩܪܐ ܕܝܗ ܗܘܝ ܗܘܐ. ܩܐ ܛܘܦܣܐ ܒܚܙܝܐ ܝܘܚ ܒܒܢ ܐܒܪܗܡ ܓܘ ܥܬܝܩܬܐ ܝܢ ܓܘ عهد القديم، ܫܡܗ ܝܗܘܐ ܐܒܪܡ، ܕܠܐ ܗܐ. ܐܝܢܐ ܒܐܡܪܐ ܝܠܗ ܫܡܘܟ ܒܬ ܦܐܫ ܫܘܚܠܦܐ ܠܐܒܪܗܡ. ܣܪܐ ܒܟܬܗ، ܝܥܢܝ ܕܝܗܘܐ ܚܬܗ ܡܢ ܒܒܐ، ܣܪܐ ܝܗܘܐ ܫܡܗ ܣܪܝ. ܚܪܬܐ ܫܚܠܘܦܐ ܝܠܗ ܫܡܐ ܕܝܗ ܒܗܘܝܐ ܝܠܗ ܣܪܐ. ܝܥܩܘܒ ܒܪܘܢܐ ܕܐܝܣܚܩ، ܫܡܗ ܝܗܘܐ ܝܥܩܘܒ، ܫܚܠܘܦܐ ܝܠܗ ܡܪܝܐ، ܫܡܗ ܦܝܫܐ ܝܠܗ ܩܪܝܐ ܝܣܪܝܠ. ܘܐܢ ܒܚܙܝܐ ܝܘܚ ܓܘ ܝܘܚܢܢ، ܩܐ ܛܘܦܣܐ، ܩܦܠܐܘܢ ܩܕܡܝܐ ܓܪܓܐ ܕ42، ܡܢ ܚܙܝܬܐ ܩܕܡܝܬܐ ܕܡܪܢ ܒܚܙܝܐ ܝܠܗ ܩܐ ܫܡܥܘܢ ܟܐܦܐ، ܒܐܡܪܐ ܝܠܗ ܐܢܬ ܝܘܬ ܫܡܥܘܢ ܒܪܘܢܐ ܕܝܘܢܐ، ܐܢܬ ܒܬ ܦܝܫܬ ܩܪܝܐ ܦܛܪܘܣ. ܐܗܐ ܝܗܘܐ ܡܥܢܝܐ ܕܫܡܐ ܕܝܗ. ܗܠܒܬ ܚܕ ܡܢܕܝ ܐܚܪܢܐ ܙܐ ܩܕܡ ܐܙܠܚ ܠܡܠܘܐܐ ܕܬܪܝ، ܝܠܗ ܐܝܟ ܕܐܡܝܪܝ ܒܘܬ ܫܚܠܦܐ ܕܫܡܢ̈ܐ، ܒܬ ܚܙܚ ܓܘ ܡܪܩܘܣ، ܩܦܠܐܘܢ 3، ܡܢ 16 ܠ17، ܡܪܢ ܩܐ ܝܥܩܘܒ ܘܝܘܚܢܢ ܐܚܘܢܗ ܕܝܗܘܘ ܒܢܘܢ̈ܐ ܕܙܒܕܝ، ܘܩܐ ܕܐܢܝ ܒܝܗܒܐ ܝܠܗ ܚܕ title ܚܕܬܐ، ܚܕ ܫܡܐ، ܒܢܘܢ̈ܐ ܕܪܥܡܐ. ܒܪܘܢܐ ܕܐܡܪܚ رعد، ܓܪܓܡܝܬܐ ܕܫܡܝܐ. So ܐܠܗܐ ܟܐ ܝܗܒܠ ܫܡܢ̈ܐ ܩܐ ܕܐܢܝ ܕܟܐ ܡܦܠܚ ܠܗܘܢ ܐܝܟ ܨܒܝܢܐ ܕܝܗ. ܣܝܕܝ، ܒܘܩܪܐ ܕܬܪܝ، ܐܢ ܡܨܝܬܘܢ ܟܣܝ ܡܕܥܝܬܘܢ ܠܢ ܒܣ ܕشخصية ܕܫܡܥܘܢ ܟܐܦܐ. ܩܢܘܡܝܘܬܐ ܕܝܗ. Okay. ܗܠܒܬ ܡܢ ܩܕܡ ܐܬܢ ܠܕܐܝܢ، ܐܢܢܩܝܬܐ ܝܠܗ ܙܐ ܩܕ ܡܕܥܝܢ ܐܡܪܚ ܡܘܕܝ ܝܗܘܐ، ܚܕܟܡܐ ܒܬ ܒܩܪܝ ܡܘܕܝ ܝܗܘܐ profession، ܝܥܢܝ ܡܘܕܝ ܝܗܘܐ وظيفة ܕܫܡܥܘܢ ܟܐܦܐ. ܗܠܒܬ ܫܡܥܘܢ ܟܐܦܐ ܝܗܘܐ ܚܕ ܐܢܫܐ ܦܫܝܛܐ، ܐܝܟ ܕܝܗܘܐ ܟܠܗ ܬܠܡܝܕ̈ܐ، ܐܝܟ ܒܩܪܝܐ ܝܠܗ ܓܘ ܟܬܒܐ ܕܚܘܕܪܐ، ܒܩܪܝܐ ܝܠܗ ܩܐ ܕܝܗ ܗܕܝܘܛܐ، ܝܥܢܝ ܚܕܟܡܐ ܐܢܫ̈ܐ ܥܝܕܝ̈ܐ ܝܗܘܐ ܡܣܟܢ̈ܐ، ܠܝܬ ܗܘܐ ܠܗܘܢ ܚܕ profession ܚܕ. ܫܒܘܩ ܡܢ، ܗܠܒܬ ܠܘܩܐ ܠܐ ܝܠܗ ܡܢ 12، ܐܝܢܐ ܠܘܩܐ ܝܗܘܐ physician، ܝܥܢܝ ܝܗܘܐ دكتور، طبيب ܝܗܘܐ. ܐܝܢܐ ܫܡܥܘܢ ܝܗܘܐ صياد ܕܢܘܢ̈ܐ. ܘܐܗܐ ܒܩܪܝܐ ܝܘܚ ܓܘ ܡܬܝ ܩܦܠܐܘܢ 4 ܓܪܓܐ ܕ18، ܐܝܡܢ ܡܪܢ ܓܒܘܝܐ ܝܠܗ، ܒܐܡܪܐ ܝܠܗ ܫܒܩ ܠܗܘܢ ܣܒܒ ܝܗܘܐ صياد ܕܢܘܢ̈ܐ. So ܐܝܐ ܝܗܘܐ ܦܘܠܚܢܐ ܕܫܡܥܘܢ ܟܐܦܐ. ܒܘܬ ܒܘܩܪܘܟ ܒܘܬ ܩܢܘܡܝܘܬܐ ܕܫܡܥܘܢ ܟܐܦܐ، ܝܥܢܝ شخصية، ܝܥܢܝ personality ܕܫܡܥܘܢ ܟܐܦܐ. ܐܢܐ، ܐܗܐ ܥܘܩܒܐ ܕܥܒܕ ܠܝ، ܝܥܢܝ ܐܗܐ تحليل ܕܥܒܕܘܢ، ܒܬ ܗܡܙܡܢ ܒܘܬ ܬܪܝ ܡܢܕܝܢ̈ܐ. ܚܕ ܒܬ ܗܡܙܡܢ ܩܕ شخصية ܕܫܡܥܘܢ ܟܐܦܐ، personality ܕܝܗ، ܡܢ ܩܕܡ ܩܒܠ ܗܘܐ ܪܘܚܐ ܕܩܘܕܫܐ ܒܝܘܡܐ ܕܦܢܛܝܩܘܣܛܐ. ܘܚܪܬܐ ܒܬ ܚܙܚ ܫܡܥܘܢ ܫܘܚܠܦܐ ܝܠܗ ܝܢ ܠܐ ܝܠܗ ܫܘܚܠܦܐ ܡܢ ܒܬܪ ܕܩܘܒܠܐ ܝܠܗ ܪܘܚܐ ܕܩܘܕܫܐ. ܬܪܝ ܡܢܕܝܢ̈ܐ ܒܬ ܗܡܙܡܢ. ܗܕܝܐ ܒܬ ܗܡܙܡܢ ܩܕ ܕܐܟܝ ܝܗܘܐ شخصية ܝܢ ܩܢܘܡܝܘܬܐ ܕܝܗ ܡܢ ܩܕܡ ܩܒܠ ܗܘܐ ܪܘܚܐ ܕܩܘܕܫܐ. ܡܢܕܝ ܕܒܝܕܥܝܐ ܝܘܚ ܩܕ ܡܢ ܡܬܝ 16:16، ܐܝܡܢ ܕܒܚܙܝܐ ܝܘܚ ܩܕ ܫܡܥܘܢ ܝܗܘܐ ܗܡܫܐ ܗܘ ܗܡܙܡܢܐ ܩܕܡܝܐ. ܐܝܓܗ ܕܚܕ ܒܘܩܪܐ ܗܘܐ، ܐܘܢ ܝܗܘܐ ܓܘ ܕܐܢܝ 12، ܐܘܢ ܝܗܘܐ ܩܕܡܝܐ ܟܐ ܫܩܠ ܗܘܐ ܠܗ ܗܡܙܡܬܐ. ܐܝܡܢ ܕܡܪܢ ܒܩܘܪܐ ܝܠܗ، ܓܘ ܩܦܠܐܘܢ 16 ܡܬܝ، ܐܝܡܢ ܕܒܩܘܪܐ ܝܠܗ ܡܪܢ، ܡܘܕܝ ܐܢܫ̈ܐ ܒܐܡܪܐ، ܐܚܬܘܢ ܡܘܕܝ ܝܬܘܢ ܒܐܡܪܐ ܒܘܬ ܕܝܝ؟ ܡܢܝ ܝܠܗ ܓܘܘܒܐ؟ ܚܪܝܫܐ ܒܚܙܝܐ ܝܘܚ ܫܡܥܘܢ ܓܘܘܒܐ ܝܠܗ، ܒܐܡܪܐ ܝܠܗ ܐܢܬ ܝܘܬ ܡܫܝܚܐ ܒܪܘܢܐ ܕܐܠܗܐ ܚܝܐ. ܚܪܝܫܐ ܐܘܢ. So ܓܘ شخصية ܕܝܗ ܝܗܘܐ ܚܕ ܐܢܫܐ ܗܡܙܡܢܐ، ܓܠܕܐ ܫܩܠ ܗܘܐ ܗܡܙܡܬܐ. ܗܘ ܡܢܕܝ ܕܬܪܝ ܩܕ ܒܚܙܝܐ ܝܘܢ ܓܘ ܩܢܘܡܝܘܬܐ، شخصية ܕܝܗ، ܓܘ personality ܕܝܗ، ܐܝܟ ܕܐܢܐ تحليل ܥܒܕܐ ܝܘܢ، ܒܚܙܝܐ ܝܘܢ ܝܗܘܐ ܚܕ ܐܢܫܐ ܚܕܟܡܐ ܫܥܝܫܐ، متزعزع، precarious ܓܘ ܗܝܡܢܘܬܐ ܕܝܗ. ܩܡܘ ܐܗܐ ܡܢܕܝ ܒܐܡܪܐ ܝܘܢ؟ ܣܒܒ ܐܢ ܓܫܩܚ ܠܡܬܝ 14، ܡܢ 22 ܗܠ 33، ܠܐܟܐ ܗܘܝܐ ܝܠܗ ܚܕ ܡܢܕܝ ܩܕ ܡܪܢ ܫܕܘܪܐ ܝܠܗ ܩܐ ܬܠܡܝ̈ܕܗ ܩܕ ܐܙܠܝ ܝܬܒܝ ܓܘ ܕܗܝ ܠܘܬܟܐ ܝܢ ܗܘ قارب ܝܢ ܗܝ boat ܐܝܬ ܗܘܐ ܠܗܘܢ، ܗܘ ܨܠܘܝܐ ܝܠܗ ܨܠܘܬܐ. ܒܠܝܠܐ، ܓܘ ܦܠܓܐ ܕܠܝܠܐ ܒܐܬܝܐ ܝܠܗ ܗܘ ܒܓܘܓܐ ܠܡܝ̈ܐ. ܬܠܡܝ̈ܕܐ ܐܝܡܢ ܕܒܚܙܝܐ ܝܢܐ ܟܝܢܝܬܐ ܝܢܐ، ܒܙܕܥܝܐ ܝܢܐ. ܐܝܢܐ ܡܪܢ ܐܡܪܐ ܠܐ ܙܕܥܝܬܘܢ، ܐܢܐ ܝܘܢ. ܓܘ ܕܐܝܐ ܒܚܙܝܐ ܝܘܚ ܡܢܕܪܫ ܫܡܥܘܢ، ܐܝܟ ܚܕ ܐܢܫܐ ܗܘ ܩܕܡܝܐ ܩܫܕܪܢܐ، ܐܡܪܐ ܝܠܗ ܩܐ ܡܪܢ ܐܢ ܝܘܬ ܐܢܬ، ܦܩܘܕ ܠܝ ܩܕ ܐܬܢ ܟܣܠܘܟ. ܘܚܕ ܡܢܕܝ ܫܦܝܪܐ ܡܦܠܘܚܐ ܝܠܗ ܫܡܥܘܢ، ܠܐ ܝܠܗ ܒܐܡܪܐ ܐܢܐ ܒܬ ܐܬܢ. ܐܢܬ ܗܒܠܝ ܦܘܩܕܢܐ ܩܕ ܐܬܢ. ܗܠܒܬ ܐܝܐ ܚܕ ܝܘܡܐ ܒܠܟܐ ܒܥܒܕܚ ܚܕ ܗܡܙܡܬܐ ܒܘܬ ܕܝܗ. ܡܪܢ ܐܡܪܐ ܝܠܗ ܩܐ ܕܝܗ ܬܐ. So، ܐܝܡܢ ܕܒܨܠܝܐ ܝܠܗ ܠܡܝ̈ܐ، ܟܝܢܐܝܬ ܓܫܘܩܐ ܝܠܗ ܡܪܢ ܒܓܘܓܐ ܝܠܗ، ܚܪܬܐ ܒܚܙܝܐ ܝܠܗ ܩܕ ܕܘܢܐ ܠܦ̈ܐ ܡܢ ܢܓܣܬܢ ܢܦܠܐ ܝܠܗ. ܗܘܐ ܠܗ ܡܘܕܝ ܠܐܟܐ تحليل ܕܝܝ ܒܚܙܝܐ ܝܘܢ ܓܘ ܗܝܡܢܘܬܐ ܗܘܐ ܠܗ ܒܫܟ، متزعزع. So ܡܪܢ ܒܕܒܩ، ܐܝܡܢ ܒܚܢܩܐ ܝܠܗ، ܡܪܢ ܦܫܘܛܐ ܝܠܗ، ܗܠܒܬ ܐܡܪܐ ܝܠܗ ܡܪܢ ܗܝܪܝ، ܦܫܘܛܐ ܝܠܗ ܐܝܕܗ، ܡܪܢ ܐܡܪܐ ܝܠܗ ܩܡܘ ܗܘܐ ܠܘܟ ܒܫܟ، ܝܐ ܒܨܘܪܐ ܕܗܝܡܢܘܬܐ؟ ܐܝܐ ܝܠܗ ܗܘ ܡܢܕܝ ܕܬܪܝ ܒܚܙܝܐ ܝܘܢ ܓܘ ܩܢܘܡܝܘܬܐ ܝܢ شخصية ܫܡܥܘܢ ܟܐܦܐ. ܡܢܕܝ ܕܬܠܬܐ، ܡܢܕܪܫ ܒܚܙܝܐ ܝܘܢ ܫܚܠܦܢܐ ܓܘ ܬܚܡܢܬܐ ܕܝܗ. ܝܥܢܝ ܡܢܕܪܫ متزعزع ܓܘ ܕܗܝ thinking ܕܝܗ. ܩܡܘ ܐܗܐ ܡܐܝܟܐ ܝܘܢ ܒܫܩܠܗ؟ ܡܢܕܪܫ ܡܢ ܡܬܝ 16، ܘܓܪܓܐ ܕ16 ܗܠ 23. ܐܗܐ ܡܘܕܝ ܝܠܗ؟ ܐܝܡܢ ܕܗܘ ܒܓܢܗ ܡܘܕܘܝܐ ܝܠܗ ܒܡܪܢ ܩܕ ܐܢܬ ܝܘܬ ܡܫܝܚܐ ܒܪܘܢܐ ܕܐܠܗܐ ܚܝܐ. ܡܪܢ ܠܐܟܐ ܒܓܠܝܐ ܝܠܗ ܩܐ ܬܠܡܝ̈ܕܗ، ܐܡܪܐ ܝܠܗ ܩܕ ܒܪܘܢܐ ܕܐܢܫܐ ܒܬ ܐܙܠ ܠܐܘܪܫܠܡ، ܒܬ ܦܐܫ ܕܒܝܩܐ، ܒܬ ܦܐܫ ܩܛܝܠܐ ܘܫܪܟܐ. ܫܡܥܘܢ ܡܘܕܝ ܝܠܗ ܥܒܕܐ؟ ܫܡܥܘܢ، ܐܢܬ ܗܕܝܐ ܡܘܕܝ ܠܘܟ ܩܕ ܐܢܬ ܝܘܬ ܡܫܝܚܐ ܒܪܘܢܐ ܕܐܠܗܐ ܚܝܐ؟ ܐܡܪܐ ܒܫܩܠܐ ܝܠܗ ܩܐ ܡܪܢ، ܓܪܫܗ ܝܠܗ ܠܚܕܐ ܦܬܐ، ܐܝܟ ܕܐܡܪܐ ܝܠܗ ܩܐ ܕܝܗ: ܡܪܢ، ܝܥܢܝ ܚܣ ܡܢܘܟ، ܐܗܐ ܡܢܕܝ ܕܐܟܝ ܒܬ ܐܬܐ ܒܪܝܫܘܟ؟ ܠܐ ܗܘܝܐ ܐܗܐ ܡܢܕܝ ܐܬܐ ܩܐ ܕܝܘܟ، ܐܢܬ ܦܝܫܬ ܩܛܝܠܐ ܓܘ ܐܘܪܫܠܡ. ܡܪܢ ܒܢܓܘܐ ܝܠܗ ܒܝܗ: ܚܘܫ ܠܘܟ ܣܛܢܐ. ܗܠܒܬ ܠܐ ܝܠܗ ܫܡܥܘܢ ܟܐܦܐ ܗܘܐ ܠܗ ܣܛܢܐ، ܐܠܐ ܣܛܢܐ ܦܠܚܐ ܝܗܘܐ ܓܘ ܬܚܡܢܬܐ ܕܫܡܥܘܢ. So تحليل ܕܝܝ ܝܗܘܐ ܫܥܝܫܐ ܓܘ ܬܚܡܢܬܐ ܕܝܗ: ܚܘܫ ܠܘܟ ܣܛܢܐ. ܣܒܒ ܐܢܬ ܓܫܘܩܐ ܝܘܬ ܐܝܟ ܒܪܢܫܐ، ܠܐ ܐܝܟ ܐܠܗܐ. ܣܒܒ ܡܫܝܚܐ ܓܪܓ ܡܝܬ ܗܘܐ ܥܠ ܩܝܣܐ ܕܙܩܝܦܐ ܒܘܬ ܦܘܪܩܢܐ ܕܒܪܢܫܐ. So ܡܢܕܪܫ ܐܗܐ ܡܢܕܝ ܬܠܬܐ ܐܢܐ ܓܘܫܩ ܠܝ ܓܘ شخصية ܕܫܡܥܘܢ. ܡܢܕܝ ܕܐܪܒܥܐ ܒܚܙܝܐ ܝܘܢ ܓܘ شخصية ܕܝܗ، ܓܘ personality ܕܝܗ، ܝܠܗ ܫܡܥܘܢ ܒܥܐ ܕܡܛܐ ܠܡܠܟܘܬܐ ܕܐܠܗܐ ܕܠܐ ܕܒܚܬܐ. ܩܡܘܕܝ ܐܗܐ؟ ܐܢ ܓܫܩܚ ܠܗ ܓܘ ܩܦܠܐܘܢ، ܗܠܒܬ ܡܬܝ ܡܢܕܪܫ، ܩܦܠܐܘܢ 16، ܓܪܓܐ ܕ24 ܗܠ 17:4. ܠܐܟܐ ܡܘܕܝ ܝܠܗ ܗܘܝܐ؟ ܡܪܢ ܐܡܪܐ ܝܠܗ ܩܐ ܬܠܡܝ̈ܕܗ: ܡܢܝ ܕܒܣܡܐ ܠܗ ܐܬܐ ܒܬܪܝ، ܟܦܪ ܒܓܢܗ. ܗܠܒܬ ܐܗܐ ܚܒܪܐ ܕܟܦܪ، ܐܝܡܢ ܟܐ ܐܡܪܚ ܠܗ، ܪܒܐ ܐܢܫ̈ܐ ܕܝܢ ܟܐ ܚܫܒܝ ܝܥܢܝ ܫܪܐ ܨܘܪܐ. ܐܝܢܐ ܟܦܪܬܐ ܝܠܗ ܝܥܢܝ إنكار بعربي، deny، ܝܥܢܝ ܒܫܒܩܐ ܕܟܠ ܡܢܕܝ. ܡܫܝܚܐ ܐܡܪܐ ܝܠܗ: ܗܘ ܕܒܣܡܐ ܠܗ ܐܬܐ ܒܬܪܝ، ܣܪܘ، ܫܒܩ ܟܠ ܡܢܕܝ ܘܐܬܐ ܒܬܪܝ. ܓܘ ܕܐܝܐ ܓܘ 17 ܡܬܝ، ܒܚܙܝܐ ܝܘܚ ܩܕ ܡܫܝܚܐ ܒܣܝܩܐ ܝܠܗ ܠܛܘܪܐ ܗܘ ܘܫܡܥܘܢ ܟܐܦܐ ܘܝܥܩܘܒ ܘܝܘܚܢܢ. ܬܡܐ ܐܚܪܢܐ ܒܝܕܥܝܐ ܝܘܚ ܩܕ ܝܠܗ ܓܠܝܢܐ، transfiguration ܝܩܪܝ ܠܗ، تجلي، ܩܕ ܡܫܝܚܐ ܐܚܪܢܐ ܒܝܕܥܝܐ ܝܘܚ ܠܒܝܫܬܗ ܟܠܗ ܒܗܪܘܢܐ. ܐܝܡܢ ܫܡܥܘܢ ܡܢܕܪܫ ܚܕ ܐܢܫܐ ܩܫܕܪܢܐ ܗܘ ܩܕܡܝܐ، ܡܘܕܝ ܝܠܗ ܒܚܙܝܐ ܗܘ ܚܙܘܐ ܕܚܕ ܒܣܝܡܐ، ܣܒܒ ܐܝ ܟܠܗ ܝܗܘܐ ܪܡܙܐ ܕܐܟܝ ܡܫܝܚܐ ܒܬ ܐܬܐ. ܣܒܒ ܒܚܙܝܐ ܝܢܐ ܡܘܫܐ ܘܐܠܝܐ، ܐܝܐ ܒܬ ܗܡܙܡܚ ܚܕ ܥܕܢܐ ܐܚܪܬܐ ܒܣܗ. ܫܡܥܘܢ ܐܝܡܢ ܒܚܙܝܐ ܝܠܗ ܐܗܐ ܚܙܘܐ ܕܚܕ ܒܣܝܡܐ، ܒܐܡܪܐ ܝܠܗ ܡܪܢ، ܐܢ ܒܣܡܐ ܠܘܟ، ܐܢ ܐܢܬ ܒܥܝܬ، ܒܬ ܥܒܕܚ ܬܠܬܐ ܩܘܒܘܚܝܬ̈ܐ. ܚܕ ܩܐ ܕܝܘܟ، ܚܕ ܩܐ ܡܘܫܐ، ܚܕ ܩܐ ܐܠܝܐ. ܘܓܘ ܕܐܗܐ ܐܡܪܐ ܗܡܙܘܡܐ، ܒܐܡܪܐ ܐܬܐ ܠܗ ܚܕ ܥܢܢܐ، ܕܝܠܗ ܕܡܝܬܐ ܕܪܘܚܐ ܕܩܘܕܫܐ ܥܒܕ ܠܗ ܛܠܢܝܬܐ ܒܪܝܫܗ. ܝܥܢܝ ܫܡܥܘܢ ܡܘܕܝ ܒܥܐ ܦܐܫ ܓܘ ܕܐܗܐ، ܠܐ ܒܥܐ ܨܠܝ ܗܘܐ ܐܚܪܢܐ ܫܡܥܘܢ ܡܢ ܛܘܪܐ. ܟܠܗ ܗܘ ܚܙܘܐ ܫܡܝܢܝܐ ܒܚܙܝܐ ܝܠܗ، ܒܥܐ ܝܥܢܝ ܝܠܗ ܛܘܦܣܐ ܕܡܠܟܘܬܐ ܫܡܝܢܝܐ، ܒܥܝܢ ܡܛܢ ܠܐܟܐ ܐܝܢܐ ܠܐ ܨܠܢ ܥܓܙܢ. So تحليل ܕܝܝ ܝܠܗ ܩܕ ܡܫܝܚܐ ܡܢ ܩܕܡ ܥܕܢܐ ܐܡܝܪܗ ܩܐ ܕܝܘܟ ܘܩܐ ܬܠܡܝ̈ܕܐ، ܗܘ ܕܒܣܡܐ ܠܗ ܐܬܐ ܒܬܪܝ ܓܪܓ ܛܥܢ ܙܩܝܦܐ، ܓܪܓ ܥܓܙ، ܓܪܓ ܡܐܬ ܩܕ ܡܛܐ ܠܕܐܢܝ ܚܝ̈ܐ. So ܒܚܙܝܐ ܝܘܢ ܠܐܟܐ ܡܢܕܪܫ ܓܘ تحليل ܕܝܝ ܝܠܗ ܩܕ ܒܥܐ ܡܠܟܘܬܐ ܐܝܢܐ ܕܠܐ ܕܒܚܬܐ. ܡܢܕܝ ܕܚܡܫܐ ܒܚܙܝܐ ܝܘܢ ܓܘ شخصية ܕܝܗ، ܫܡܥܘܢ ܟܐܦܐ ܝܗܘܐ ܚܕ ܐܢܫܐ ܪܒܐ جريء، ܝܥܢܝ ܪܒܐ bold ܝܗܘܐ، ܪܒܐ ܝܗܘܐ ܠܒܢܐ. ܘܐܗܐ ܡܢ ܡܘܕܝ ܒܫܩܠܐ ܝܘܢ، ܐܢ ܩܪܚ ܓܘ ܐܘܢܓܠܝܘܢ ܕܝܘܚܢܢ ܩܦܠܐܘܢ 18 ܓܪܓܐ ܕ10، ܐܝܡܢ ܒܐܬܝܐ ܝܢܐ ܩܕ ܡܫܝܚܐ ܕܒܩܝ ܠܗ، ܫܡܥܘܢ ܪܒܐ ܒܥܝ ܗܘܐ ܩܐ ܡܫܝܚܐ. ܐܝܢܐ ܢܦܠ ܠܗ ܬܚܘܬ ܙܒܘܢܘܬܐ ܘܒܣܪܒܐ ܝܠܗ ܩܐ ܡܫܝܚܐ ܒܐܬܢ ܐܠܗ. ܐܝܢܐ ܫܡܥܘܢ ܡܘ ܥܒܕ ܠܗ؟ ܐܝܡܢ ܕܚܙܐ ܠܗ ܩܕ ܐܬܐ ܠܗܘܢ ܒܥܝ ܕܒܩܝ ܠܗ ܩܐ ܡܫܝܚܐ، ܓܪܫ ܠܗ ܣܝܦܐ. ܝܘܚܢܢ ܒܟܬܒܐ ܝܠܗ ܩܐ ܕܝܢ، ܫܡܥܘܢ ܓܪܫ ܠܗ ܣܝܦܐ ܘܡܚܐ ܠܗ ܦܪܝܡܐ ܠܗ ܢܬܐ ܕܡܠܟ، ܝܗܘܐ ܪܝܓܐ ܕܓܘܪܐ ܕܟܗܢ̈ܐ. ܝܗܘܐ ܚܕ ܐܢܫܐ ܪܒܐ جريء ܡܘܚܙܐ ܠܗ، ܝܥܢܝ ܝܗܘܐ ܠܒܢܐ ܫܡܥܘܢ ܟܐܦܐ. ܗܠܒܬ ܡܪܢ ܒܐܡܪܐ ܝܠܗ ܡܕܥܪ ܣܝܦܘܟ ܓܘ ܠܟܬܐ ܕܓܢܗ. ܗܘ ܡܢܕܝ ܕܐܫܬܐ ܒܚܙܝܐ ܝܘܢ ܓܘ شخصية ܕܫܡܥܘܢ، ܡܦܫܡܢܐ ܝܠܗ ܩܕ ܝܗܘܐ ܣܪܘܒܐ ܩܐ ܡܫܝܚܐ. ܙܒܘܢܘܬܐ ܡܘܚܙܐ ܠܗ، ܪܒܐ ܙܒܘܢܘܬܐ. ܘܐܝܡܢ ܕdeny ܥܒܕ ܠܗ ܩܐ ܡܫܝܚܐ، ܗܠܒܬ ܐܝܐ ܒܝܕܥܝܐ ܝܘܚ ܓܘ ܡܬܝ 26، ܓܘ ܡܪܩܘܣ 14، ܘܓܘ ܠܘܩܐ 22، ܘܝܘܚܢܢ 13. ܐܝܡܢ ܕܡܪܢ ܒܐܡܪܐ ܝܠܗ ܩܕ ܪܥܝܐ ܒܬ ܦܐܫ ܡܚܝܐ ܘܥܪ̈ܒܐ ܒܬ ܦܝܫܝ ܒܘܪܒܙܐ، ܟܠܘܟܘܢ ܒܫܒܩܝܬܘܢ، ܡܢܝ ܝܠܗ ܡܢܕܪܫ ܓܘܘܒܐ؟ ܫܡܥܘܢ. ܐܝܟ ܚܕ ܐܢܫܐ ܪܒܐ ܗܘ ܩܕܡܝܐ. ܒܐܡܪܐ ܝܠܗ ܡܪܢ ܐܢܐ ܗܘܝܐ ܕܡܝܬܢ ܥܡܘܟ ܐܢܐ ܠܐ ܫܒܩܢܘܟ. ܡܪܢ ܒܐܡܪܐ ܝܠܗ ܩܐ ܕܝܗ، ܡܢ ܩܕܡ ܩܪܐ ܩܪܘܝܐ ܬܠܬܐ ܓܗ̈ܐ ܐܢܬ ܒܬ إنكار ܒܬ ܥܒܕܬ ܠܝ، ܒܬ ܣܪܒܬ ܠܝ، deny ܒܬ ܥܒܕܬ ܠܝ. ܒܐܡܪܐ ܝܠܗ ܐܢ ܗܘܝܐ ܕܡܝܬܢ ܡܢܘܟ ܐܢܐ ܫܘܠܐ ܠܐ ܥܒܕܢ ܠܗ. ܘܟܠܢ ܒܝܕܥܝܐ ܝܘܚ ܩܡ ܥܒܕ ܠܗ ܗܘ ܫܘܠܐ. ܘܠܐ ܐܚܟܝ ܩܕ ܣܪܒ ܠܗ ܩܐ ܡܫܝܚܐ، ܐܠܐ ܒܡܘܡܝܬܐ، ܝܥܢܝ ܡܘܚܪܡ ܠܗ. ܐܝܟ ܕܐܡܪܚ ܐܚܢܢ ܚܪܡܐ ܗܘܐ ܥܠܝ ܩܕ ܐܢܐ ܐܢܫܐ ܝܕܥܢ ܠܗ. ܗܕܟܐ ܒܚܪܡܐ ܡܘܡܝ ܠܗ ܩܕ ܐܢܐ ܠܐ ܝܕܥܢ ܠܗ ܩܐ ܕܐܗܐ ܐܢܫܐ. ܣܪܒ ܠܗ ܩܐ ܡܫܝܚܐ. ܗܠܒܬ ܐܝܡܢ ܩܪܘܝܐ ܒܩܪܝܐ ܝܠܗ ܬܠܬܐ ܓܗ̈ܐ، ܒܕܝܪܐ ܝܠܗ ܫܡܥܘܢ ܒܟܝܐ ܝܠܗ ܡܪܝܪܘܬܐ، ܣܒܒ ܠܕܗܘ ܚܠܛܐ ܩܕ ܗܘ ܡܫܝܚܐ ܕܚܙܐ ܠܗ ܩܡ ܥܝܢ̈ܐ ܕܡܘܩܡ ܠܗ ܡܝ̈ܬܐ ܘܒܘܣܡ ܠܗ ܣܡܝ̈ܐ ܘܥܓܒܘܝܬ̈ܐ ܬܗܪ̈ܐ، ܕܐܟܝ ܩܡ ܣܪܒܬ ܠܗ ܓܘ ܕܗܝ ܥܕܢܐ. So ܐܗܐ، ܐܡܪܚ، ܣܪܘܬܐ ܕܝܗ، ܣܒܒ ܡܫܝܚܐ ܝܠܗ ܡܪܚܡܢܐ ܘܠܒܗ ܝܠܗ ܪܒܐ ܠܓܒܐ ܕܒܪܢܫܐ، ܠܐ ܫܒܩ ܠܗ ܩܕ ܫܡܥܘܢ ܦܝܫܐ ܗܘܐ ܓܘ ܬܚܡܢܬܗ ܓܘ ܠܒܗ ܗܝ ܣܪܘܬܐ. ܒܚܙܝܐ ܝܘܚ ܡܢ ܒܬܪ ܩܝܡܬܗ، ܓܘ ܝܘܚܢܢ 21، ܐܝܡܢ ܡܫܝܚܐ ܒܬܦܩܐ ܝܠܗ ܒܬܠܡܝ̈ܕܗ ܒܬܪ ܕܒܐܟܠܐ ܝܢܐ، ܩܐ ܫܡܥܘܢ ܒܩܪܝܐ ܝܠܗ. ܬܠܬܐ ܓܗ̈ܐ ܒܩܘܪܗ ܝܠܗ. ܫܡܥܘܢ ܟܐ ܡܚܒܬ ܠܝ؟ ܡܪܥܝ ܩܐ ܕܝܝ ܥܪ̈ܒܝ. ܫܡܥܘܢ ܟܐ ܡܚܒܬ ܠܝ؟ ܡܪܥܝ ܩܐ ܕܝܝ ܝܘܢ̈ܐ. ܫܡܥܘܢ ܟܐ ܡܚܒܬ ܠܝ؟ ܘܫܪܟܐ. ܓܘ ܕܐܢܝ ܬܠܬܐ ܓܗ̈ܐ ܡܢܕܪܫ ܡܫܪܘܪܐ ܝܠܗ ܗܝ ثقة، ܗܝ ܒܒܪܘܬܐ ܕܫܡܥܘܢ ܟܐܦܐ ܒܓܢܗ. ܡܪܢ ܝܫܘܥ ܡܫܝܚܐ ܒܚܦܨܠܗ ܡܢܕܪܫ ܦܚܘܠܐ ܝܠܗ ܩܐ ܫܡܥܘܢ ܟܐܦܐ. ܐܗܐ ܕܝܬ ܗܘܡܙܡܐ ܠܝ ܐܢܐ ܡܢܕܝܢ̈ܐ ܓܘ شخصية ܝܢ personality ܕܫܡܥܘܢ ܡܢ ܩܕܡ ܩܒܠ ܗܘܐ ܪܘܚܐ ܕܩܘܕܫܐ. ܒܬ ܐܡܪܚ ممكن ܚܕ ܐܢܫܐ ܙܒܘܢ ܝܗܘܐ. ܐܝܢܐ ܗܕܝܐ ܒܬ ܗܡܙܡܢ ܒܘܬ شخصية، personality، ܕܫܡܥܘܢ ܡܢ ܒܬܪ ܩܘܒܠܐ ܝܠܗ ܪܘܚܐ ܕܩܘܕܫܐ ܒܝܘܡܐ ܕܦܢܛܝܩܘܣܛܐ. ܡܢܕܝ ܩܕܡܝܐ ܕتحليل ܥܒܕܘܢ، ܒܚܙܝܐ ܝܘܢ ܓܘ أعمال الرسل، ܝܢ Acts، ܐܝܡܢ ܫܡܥܘܢ ܠܐܟܐ ܩܘܒܠܐ ܝܠܗ ܪܘܚܐ ܕܩܘܕܫܐ، ܒܚܙܝܐ ܝܘܚ ܡܢܕܪܫ ܐܝܟ ܚܕ ܐܢܫܐ ܗܘ ܩܕܡܝܐ ܗܡܙܡܢܐ، ܘܗܡܙܘܡܐ ܒܓܘܪܐܬܘܬܐ. ܬܡܐ ܣܪܘܠܐ، ܗܕܝܐ ܒܬܪ ܕܝܠܗ ܩܘܒܠܐ ܪܘܚܐ ܕܩܘܕܫܐ ܒܓܘܪܐܬܘܬܐ ܒܩܝܡܐ، ܒܐܡܪܐ ܩܕ ܐܗܐ ܡܫܝܚܐ ܕܡܚܝ ܠܘܟܘܢ ܙܩܝܦܐ ܝܠܗ ܕܢܒܝ̈ܐ ܗܘܡܙܡ ܠܗܘܢ ܒܣ ܘܫܪܟܐ. ܘܗܪ ܒܕܗܝ ܥܕܢܐ ܙܐ ܒܚܙܝܐ ܝܘܢ ܩܕ ܥܒܕܐ ܝܠܗ ܥܓܒܘܝܬ̈ܐ، ܗܠܒܬ ܗܘ ܘܬܠܡܝ̈ܕܐ ܐܚܪ̈ܢܐ. ܡܢܕܝ ܕܬܪܝ ܕܒܚܙܝܐ ܝܘܢ ܓܘ شخصية ܕܝܗ ܡܢ ܒܬܪ ܕܩܘܒܠܐ ܝܠܗ ܪܘܚܐ ܕܩܘܕܫܐ، ܒܚܙܝܐ ܝܘܢ ܗܠܐ ܗܘ ܡܢܕܝ ܕܝܗܘܐ ܓܘ ܢܡܘܣܐ، ܓܘ شريعة، ܓܘ ܡܢܕܝܢ̈ܐ ܕܝܗܘܐ ܡܘܚܪܡܐ ܓܘ ܢܡܘܣܐ، ܓܘ شريعة، ܓܘ law ܕܝܗܘܕܝ̈ܐ، ܕܠܐ ܐܟܠܬ ܦܠܢ ܡܢܕܝ، ܠܐ ܐܟܠܬ ܦܠܢ ܡܢܕܝ. ܐܘܦܢ ܫܡܥܘܢ ܩܘܒܠܐ ܝܠܗ ܪܘܚܐ ܕܩܘܕܫܐ، ܐܝܢܐ ܗܠܐ ܕܘܠܗ ܓܘ ܬܚܡܢܬܐ ܕܝܗ. ܠܡܘܕܝ ܐܗܐ ܡܢܕܝ ܒܢܝܐ ܝܘܢ؟ ܒܢܝܐ ܝܘܢ ܠܦܪܟܣܝܣ ܕܫܠܝܚ̈ܐ ܩܦܠܐܘܢ ܕ10. ܐܝܢܝ ܕܦܪܟܣܝܣ ܕܫܠܝܚ̈ܐ، ܝܢ أعمال الرسل 10، ܝܢ Acts 10، ܝܠܗ ܫܪܝܬܐ ܕܥܒܪܬܐ ܕܛܝܦ̈ܐ، Gentiles، غير اليهود، ܓܘ ܡܫܝܚܝܘܬܐ. ܘܫܪܘܝܐ ܝܠܗ ܡܢ ܚܕ ܐܢܫܐ ܪܒܐ مؤمن، ܪܒܐ ܡܗܘܡܢܐ ܕܝܗܘܐ ܩܘܪܢܠܝܘܣ ܫܡܐ ܕܝܗ. ܡܢ ܩܕܡ ܫܡܥܘܢ ܐܙܠ ܬܦܩ ܒܝܗ، ܒܐܡܪܐ ܣܥܬ 3 ܗܘܐ، ܒܣܝܩܐ ܝܠܗ ܩܕ ܨܠܐ ܨܠܘܬܐ ܫܡܥܘܢ ܟܐܦܐ. ܐܝܡܢ ܒܣܝܩܐ ܝܠܗ ܨܠܐ ܨܠܘܬܐ، ܒܐܡܪܐ ܗܘܐ ܠܗ ܚܕ ܡܢܕܝ ܐܠܗ، ܚܕ ܚܙܘܐ. ܚܙܐ ܠܗ ܚܕ ܡܐܢܐ ܒܨܠܝܐ ܡܢ ܫܡܝܐ. ܓܘܗ ܪܓܒܐ ܘܚܝܘܢ̈ܐ ܦܪ̈ܝܫܐ ܦܪ̈ܝܫܐ، ܐܝܢܝ ܕܝܗܘܐ ܐܝܟ ܕܐܡܪܚ ܡܘܟܠܝܐ، forbidden ܝܗܘܐ ܓܘ ܐܘܪܝܬܐ، ܓܘ شريعة ܕܡܘܫܐ، ܐܢܝ ܚܠܝܬ̈ܐ ܐܝܟ ܢܘܢܐ ܕܗܘܝ ܠܗ ܩܠܦ̈ܐ ܘܚܝܘܢ̈ܐ ܦܪ̈ܝܫܐ، ܐܢܝ ܝܗܘܐ ܡܘܟܠܝܐ ܓܘ ܐܘܪܝܬܐ. ܐܝܢܐ ܫܡܥܘܢ ܩܘܒܠܐ ܝܠܗ ܪܘܚܐ ܕܩܘܕܫܐ، ܐܝܡܢ ܒܚܙܝܐ ܝܠܗ ܐܗܐ ܡܐܢܐ ܒܨܠܝܐ ܝܠܗ، ܫܡܥܘܢ ܗܠܐ ܓܘ ܬܚܡܢܬܗ ܛܒܘܩܐ ܝܠܗ ܐܝܢ، ܗܠܐ ܡܟܡܘܠܐ ܝܠܗ شريعة. ܒܐܡܪܐ ܝܠܗ ܩܐ ܡܪܝܐ، ܚܣ ܠܝ ܐܢܐ ܩܕ ܐܟܠܢ ܐܗܐ ܡܢܕܝ ܡܘܪܕܪ. ܗܕ ܐܠܗܐ ܝܠܗ ܦܩܕܘܟ. ܩܡܘܕܝ ܕܐܡܪ ܐܢܐ ܠܐ ܐܟܠܢ؟ ܗܠܒܬ ܐܠܗܐ ܒܥܝ ܡܠܦ ܠܗ ܩܕ ܠܐ ܝܗܘܐ ܒܬ ܡܐܟܘܠܬܐ، ܐܠܗܐ ܒܬ ܡܠܦ ܠܗ ܩܕ ܒܬ ܐܬܝ ܐܢܫ̈ܐ ܐܚܪ̈ܢܐ ܕܠܐ ܝܢܐ ܝܗܘܕܝ̈ܐ ܒܬ ܥܒܪܝ ܓܘ ܡܫܝܚܝܘܬܐ. So، تحليل ܕܝܝ، ܝܥܢܝ analyze ܕܝܘܢ ܥܒܕܘ، ܒܚܙܝܐ ܝܘܢ، ܐܘܦܢ ܝܠܗ ܩܘܒܠܐ ܪܘܚܐ ܕܩܘܕܫܐ، ܐܝܢܐ ܗܠܐ ܓܘ ܬܚܡܢܬܐ ܕܝܗ ܗܝ شريعة ܦܝܫܐ ܝܠܗ. ܡܢܕܝ ܕܬܠܬܐ ܒܚܙܝܐ ܝܘܢ ܓܘ شخصية ܕܝܗ ܝܠܗ ܡܫܦܪܬܐ. ܝܥܢܝ ܒܓܢܝܐ ܝܠܗ ܗܠܐ ܠܝܗܘܕܝܘܬܐ ܘܒܙܕܥܝܐ ܡܢ ܝܗܘܕܝ̈ܐ، ܐܢܝ ܕܕܒܩܝ ܗܘܘ ܢܡܘܣܐ. ܐܗܐ ܡܢܕܝ ܒܢܝܐ ܝܘܢ ܠܡܘܕܝ، ܐܢ ܓܫܩܚ ܠܗ ܓܘ ܓܠܛܝ̈ܐ، Galatians، ܩܦܠܐܘܢ 2 ܡܢ ܓܪܓܐ ܕ11 ܗܠ 16. ܠܐܟܐ ܡܘܕܝ ܝܠܗ ܩܘܡܐ؟ ܗܠܒܬ ܐܝܐ ܝܠܗ ܐܓܪܬܐ ܕܦܘܠܘܣ ܫܠܝܚܐ ܒܟܬܒܐ ܝܠܗ. ܗܠܒܬ ܓܠܛܝ̈ܐ ܝܠܗ ܓܘ Asia Minor، ܝܢ ܓܘ آسيا الصغرى، ܝܠܗ ܓܘ ܬܘܪܟܝܐ. ܦܘܠܘܣ ܫܠܝܚܐ ܡܘܕܝ ܝܠܗ ܒܐܡܪܐ ܩܐ ܕܝܢ ܠܐܟܐ؟ ܡܚܙܘܝܐ ܝܠܗ ܩܕ ܗܘܝܐ ܝܠܗ ܚܕܐ ܬܦܩܬܐ، ܗܘ ܘܫܡܥܘܢ ܟܐܦܐ ܓܘ ܐܢܛܝܟܝܐ، ܐܢܕܘܠ، ܓܘ ܬܘܪܟܝܐ. ܗܘܝܐ ܝܠܗ ܚܕܐ ܬܦܩܬܐ ܒܝܠܝܗܝ. ܒܐܡܪܐ ܝܠܗ ܡܢ ܩܕܡ ܐܬܝ ܗܘܘ ܚܕܟܡܐ ܐܢܫ̈ܐ ܡܢ ܐܘܪܫܠܡ ܝܗܘܕܝ̈ܐ، ܝܗܘܕܝ̈ܐ ܕܝܗܘܘ ܗܠܐ ܕܒܝܩܐ ܒܢܡܘܣܐ، ܫܡܥܘܢ ܝܬܝܒܐ ܝܗܘܐ ܡܢ ܛܝܦ̈ܐ، ܝܥܢܝ غير اليهود، ܝܬܝܒܐ ܒܐܟܠܐ ܘܒܫܬܝܐ ܡܢܝܗܝ. ܐܝܡܢ ܐܬܐ ܠܗܘܢ ܐܢ ܐܢܫ̈ܐ ܡܢ ܐܘܪܫܠܡ، ܣܒܒ ܝܥܩܘܒ ܝܗܘܐ ܗܘ ܡܕܒܪܢܐ ܓܘ ܐܘܪܫܠܡ، ܫܡܥܘܢ ܡܘ ܥܒܕ ܠܗ؟ ܓܪܝܫܐ ܠܗ ܓܢܗ. ܫܘܪܐ ܠܗ ܒܙܕܥܝܐ ܡܢ ܕܐܢ ܝܗܘܕܝ̈ܐ. ܓܪܝܫܐ ܠܗ ܓܢܗ. ܠܐܟܐ ܦܘܠܘܣ ܫܠܝܚܐ ܒܚܙܝܐ ܝܘܚ، ܗܠܒܬ ܦܘܠܘܣ ܫܠܝܚܐ، ܐܢܐ ܪܒܐ، ܝܥܢܝ، عجيب ܝܠܗ ܐܗܐ ܐܢܫܐ. ܝܕܥܬ ܦܘܠܘܣ ܫܠܝܚܐ ܠܐ ܝܠܗ ܒܝܘܡܐ ܕܦܢܛܝܩܘܣܛܐ ܩܘܒܠܐ ܪܘܚܐ ܕܩܘܕܫܐ. ܡܫܝܚܐ ܒܓܢܗ ܦܝܫܐ ܝܠܗ ܓܠܝܐ ܐܠܗ ܓܘ ܐܘܪܚܐ ܕܕܪܡܣܘܩ ܓܘ ܣܘܪܝܐ. ܐܝܢܐ ܦܘܠܘܣ ܫܠܝܚܐ ܪܒܐ ܚܝܠܢܐ ܝܗܘܐ. ܒܐܡܪܐ ܝܠܗ ܐܝܡܢ ܕܚܙܐ ܠܝ ܫܡܥܘܢ ܓܪܝܫܐ ܠܗ ܓܢܗ ܡܢ ܛܝܦ̈ܐ، ܣܒܒ ܚܙܐ ܠܗ ܝܗܘܕܝ̈ܐ ܐܬܐ ܠܗܘܢ، ܒܙܕܥܝܐ ܝܗܘܐ ܡܢܗ، ܒܐܡܪܐ ܗܝ ܥܕܢܐ ܐܢܐ ܡܘܢܚܣ ܠܝ. ܘܚܙܝ ܚܒܪܐ ܕܝܠܗ ܡܦܠܘܚܐ، ܒܐܡܪܐ ܣܒܒ ܚܫܝܚܐ ܝܗܘܐ ܩܐ ܡܢܚܣܬܐ. ܐܘܐ ܡܢ ܒܬܪ ܫܡܥܘܢ ܟܐܦܐ ܗܘܝܐ ܠܗ، ܫܡܥܘܢ ܟܐܦܐ ܝܠܗ ܪܫܐ، ܝܕܥܬ؟ ܒܐܡܪܐ ܝܠܗ ܡܘܢܚܣ ܠܝ ܣܒܒ ܚܫܝܚܐ ܝܗܘܐ ܠܡܢܚܣܬܐ. ܣܒܒ ܒܐܡܪܐ ܡܢ ܩܕܡ ܕܐܬܝ ܗܘܘ ܝܗܘܕܝ̈ܐ، ܐܬܝ ܗܘܘ ܒܐܟܠܐ ܒܫܬܝܐ ܡܢ غير اليهود، ܕܠܐ ܝܗܘܘ ܝܗܘܕܝ̈ܐ، ܐܝܢܐ ܐܝܡܢ ܐܬܐ ܠܗܘܢ ܓܪܝܫܐ ܠܗ ܓܢܗ. ܘܚܕܟܡܐ ܡܢܗ ܒܐܡܪܐ ܐܘܦ ܒܪܢܒܐ، ܐܘܦ ܗܘ ܒܐܡܪܐ ܡܘܫܦܪܗ ܦܠܚ ܠܗ ܐܝܟ ܫܡܥܘܢ ܟܐܦܐ. So ܦܘܠܘܣ ܫܠܝܚܐ ܡܢܚܘܣܐ ܝܠܗ، ܣܒܒ ܦܘܠܘܣ ܫܠܝܚܐ ܩܐ ܕܝܗ ܝܗܘܐ ܐܘܢܓܠܝܘܢ، ܓܪܓ ܫܪܪܐ ܐܡܪܬ ܠܗ. ܚܕ ܐܢܫܐ ܒܬ ܒܩܪ، ܒܬ ܐܡܪ، ܝܥܢܝ ܠܐ ܡܪܢ ܗܘܐ ܠܗ ܒܐܡܪܐ ܐܢ ܐܢܬ ܚܕ ܡܢܕܝ ܬܢܒܠ ܠܘܟ ܒܘܬ ܐܚܘܢܘܟ ܩܪܝ ܠܗ ܒܢܘܫܘܟ. ܝܥܢܝ ܡܨܝ ܗܘܐ ܦܘܠܘܣ ܫܠܝܚܐ ܐܡܪ ܗܘܐ ܩܐ ܫܡܥܘܢ ܟܐܦܐ ܬܐ ܒܢܘܫܢ ܐܡܪܢܘܟ ܚܕ ܡܢܕܝ. ܩܡܘܕܝ ܠܐ ܥܒܕ ܠܗ ܦܘܠܘܣ ܫܠܝܚܐ ܐܗܐ ܡܢܕܝ؟ ܩܡܘܕܝ؟ ܣܒܒ ܫܡܥܘܢ ܡܫܦܪܬܗ ܝܗܘܐ ܩܡ ܥܝܢܐ ܕܟܠܗ. So ܓܪܓ ܦܘܠܘܣ ܫܠܝܚܐ ܡܢܚܣ ܗܘܐ ܠܗ ܩܡ ܥܝܢܐ ܕܟܠܗ. ܒܬ ܚܙܝܬ ܚܕܟܡܐ ܓܗ̈ܐ ܓܘ ܟܬܒܐ ܩܕܝܫܐ ܦܘܠܘܣ ܫܠܝܚܐ ܒܐܡܪܐ ܝܠܗ ܩܐ ܛܝܡܬܐܘܣ ܐܢ ܠܐ ܝܘܢ ܒܚܠܛܐ، ܒܐܡܪܐ ܝܠܗ ܡܢܚܣ ܩܕ ܗܘ ܕܝܠܗ ܝܬܝܒܐ ܫܡܥ ܘܙܕܥ. So ܩܡ ܡܢܚܣ ܠܗ ܩܡ ܥܝܢܐ ܕܟܠܗ. ܩܡܘܕܝ؟ ܣܒܒ ܐܗܐ ܡܢܕܝ ܕܚܠܛܐ ܩܡ ܥܒܕ ܠܗ ܝܗܘܐ ܩܡ ܥܝܢܐ ܕܟܠܗ. ܠܐܟܐ ܐܢܐ، ܗܠܒܬ ܓܘ ܥܕܬܐ ܩܬܘܠܝܩܝܬܐ ܟܐ ܓܫܩܝ ܠܫܡܥܘܢ ܟܐܦܐ ܐܝܟ ܕܝܠܗ ܗܘ ܫܠܝܚܐ ܩܕܡܝܐ ܘܗܘ ܝܠܗ ܫܘܬܐܣܐ ܥܕܬܐ ܘܫܪܟܐ. ܘܝܐܡܪܝ ܗܠܒܬ، ܝܥܢܝ ܦܦܐ ܝܠܗ ܬܚܠܘܦܐ ܕܫܡܥܘܢ ܟܐܦܐ، ܘܦܦܐ ܝܠܗ infallible، ܝܥܢܝ معصوم ܝܠܗ، ܠܐ ܚܠܛ. ܠܐܟܐ ܐܢܫܐ ܒܬ ܒܩܪ، ܫܡܥܘܢ ܟܐܦܐ ܠܐ ܚܠܛ ܠܗ؟ ܘܗܘ ܩܘܒܠܐ ܝܗܘܐ ܪܘܚܐ ܕܩܘܕܫܐ؟ ܝܗܘܐ معصوم؟ ܝܗܘܐ infallible؟ ܠܐ ܥܒܕ ܠܗ ܚܠܛܐ؟ ܥܒܕ ܠܗ ܚܠܛܐ. ܣܒܒ ܐܗܐ ܝܗܘܐ ܡܫܦܪܬܐ. ܐܢ ܠܐ ܗܘܝܐ ܡܫܦܪܬܐ، ܗܝܟ ܥܕܢܐ ܠܐ ܥܒܕ ܗܘܐ ܠܗ ܦܘܠܘܣ ܫܠܝܚܐ ܡܢܚܣ ܗܘܐ ܠܗ. So ܐܝܟ ܕܐܡܝܪܝ، ܐܢܐ ܐܢܝ ܝܗܘܐ ܡܢܕܝܢ̈ܐ ܩܕ ܥܒܕ ܠܝ تحليل ܩܐ ܕܝܘܟܘܢ، شخصية ܕܝܗ ܡܢ ܩܕܡ ܩܒܠ ܗܘܐ ܪܘܚܐ ܕܩܘܕܫܐ ܘܒܬܪ ܩܘܒܠܐ ܝܠܗ ܪܘܚܐ ܕܩܘܕܫܐ. ܒܪܟ ܡܪܝ ܟܣܝ. ܗܕܝܐ ܒܘܩܪܐ ܐܚܪܢܐ ܒܐܬܝܐ ܝܠܗ ܩܕ ܐܢ ܝܠܗ ܫܡܥܘܢ ܟܐܦܐ، ܟܐܦܐ، صخرة، ܕܦܝܫܬܐ ܝܠܗ ܥܕܬܐ ܕܡܫܝܚܐ ܒܢܝܬܐ ܥܠܗ. ܗܠܒܬ ܐܘܐ ܝܠܗ ܡܢܕܝ ܒܘܫ ܐܢܢܩܝܐ ܩܕ ܐܚܢܢ ܒܬ ܗܡܙܡܚ ܥܠܗ، ܘܣܒܒ ܩܕ ܐܢܫ̈ܐ ܦܪܡܝܐ ܝܠܗ ܝܕܥܝ ܐܢ ܫܡܥܘܢ ܝܠܗ ܗܘ ܟܐܦܐ. ܡܢ ܩܕܡ ܐܬܢ ܕܐܝܢ، ܫܒܘܩ ܐܚܘܢܘ̈ܬܢ ܦܪ̈ܓܢܐ ܩܕ ܝܕܥܝ، ܝܐ ܪܒ ܐܚܟܝ ܫܡܥܘܢ ܟܐܦܐ ܐܡܝܪܗ ܐܢܬ ܝܘܬ ܡܫܝܚܐ ܒܪܘܢܐ ܕܐܠܗܐ ܚܝܐ؟ ܐܝܢܐ ܬܢ ܐܚܪ̈ܢܐ ܐܡܝܪܐ ܝܢܐ. ܒܚܙܝܐ ܝܘܚ ܓܘ ܡܬܝ 16 ܐܝܟ ܕܐܡܝܪܝ، ܘܓܪܓܐ ܕ16، ܐܝܡܢ ܡܫܝܚܐ ܒܩܘܪܐ ܐܚܬܘܢ ܡܘܕܝ ܝܬܘܢ ܒܐܡܪܐ، ܫܡܥܘܢ ܟܐܦܐ ܒܐܡܪܐ ܝܠܗ ܐܢܬ ܝܘܬ ܡܫܝܚܐ ܒܪܘܢܐ ܕܐܠܗܐ ܚܝܐ. ܐܝܐ ܝܕܥܝܐ ܠܢ ܩܕ ܠܐܟܐ ܡܫܝܚܐ ܒܐܡܪܐ ܝܠܗ ܐܢܬ ܝܘܬ ܟܐܦܐ، ܘܥܠ ܕܐܗܐ ܟܐܦܐ ܒܬ ܒܢܝܢ ܥܕܬܝ. ܐܝܢܐ ܠܐ ܝܠܗ ܐܚܟܝ ܫܡܥܘܢ ܟܐܦܐ ܐܗܐ ܡܢܕܝ ܐܡܝܪܗ. ܒܚܙܝܐ ܝܘܚ ܓܘ ܝܘܚܢܢ 11 ܘܓܪܓܐ ܕ27، ܐܝܡܢ ܕܠܥܙܪ ܒܡܝܬܐ ܝܠܗ، ܚܬܗ ܡܪܬܐ ܒܐܬܝܐ ܝܠܗ، ܒܚܙܝܐ ܝܠܗ ܩܐ ܡܫܝܚܐ ܕܒܐܬܝܐ ܝܠܗ ܬܡܐ. ܐܚܪܢܐ ܡܫܝܚܐ ܒܐܡܪܐ ܝܠܗ ܠܐ ܬܚܡܢ ܐܚܘܢܟܝ ܒܬ ܩܐܡ، ܐܝܢ ܒܐܡܪܐ ܝܠܗ، ܚܪܬܐ ܡܫܝܚܐ ܒܐܡܪܐ ܐܢܐ ܝܘܢ ܢܘܚܡܐ ܘܚܝ̈ܐ. ܡܘ ܝܠܗ ܓܘܘܒܐ ܡܪܬܐ؟ 11:27، ܝܘܚܢܢ 11:27، ܒܐܡܪܐ ܝܠܗ، ܐܡܪܐ ܐܠܗ، ܝܥܢܝ ܡܪܬܐ ܐܡܪܗ ܚܬܐ ܕܠܥܙܪ، ܗܐ ܡܪܝ، ܐܢܐ ܗܡܘܢܐ ܝܘܢ ܕܐܢܬ ܝܘܬ ܡܫܝܚܐ ܒܪܘܢܐ ܕܐܠܗܐ ܕܐܬܐ ܠܥܠܡܐ. So ܐܘܦ ܐܗܐ ܐܝܟ ܕܐܡܪܚ ܡܘܕܘܝܐ ܝܠܗ. ܚܪܬܐ ܐܢ ܐܬܚ ܓܘ ܦܪܟܣܝܣ، ܝܥܢܝ أعمال الرسل، ܝܥܢܝ Acts، ܩܦܠܐܘܢ 8 ܘܓܪܓܐ ܕ37، ܒܚܙܝܐ ܝܘܚ ܩܕ ܚܕ ܐܢܫܐ، ܐܗܐ ܝܗܘܐ ܡܢ ܟܘܫ، ܝܥܢܝ ܡܢ ܚܒܫܐ، ܪܘܚܐ ܕܩܘܕܫܐ ܝܢ ܡܠܐܟܐ ܒܐܬܝܐ ܝܠܗ ܩܐ ܦܝܠܝܦܘܣ ܕܝܗܘܐ ܚܕ ܡܢ ܬܠܡܝ̈ܕܐ، ܒܐܡܪܐ ܩܐ ܕܝܗ ܚܘܫ ܠܬܝܡܢܐ، ܐܘܪܚܐ ܕܒܨܠܝܐ ܝܠܗ ܡܢ ܐܘܪܫܠܡ ܠܓܙܐ، ܓܙܐ ܝܠܗ غزة ܕܐܕܝܘܡ. ܘܚܕ ܐܢܫܐ ܡܢ ܟܘܫ ܐܘܐ ܝܬܝܒܐ ܝܠܗ ܒܩܪܝܐ ܝܠܗ ܓܘ ܟܬܒܐ ܩܕܝܫܐ، ܠܐ ܝܠܗ ܦܪܡܘܝܐ. ܚܪܬܐ ܐܝܡܢ ܕܦܝܠܝܦܘܣ ܒܐܬܝܐ ܝܠܗ ܘܡܟܪܘܙܐ ܝܠܗ ܩܐ ܕܝܗ، ܡܕܘܥܐ ܝܠܗ ܡܢܝ ܝܠܗ ܐܫܥܝܐ ܢܒܝܐ، ܒܣ ܡܢܝ ܝܠܗ ܟܬܝܒܐ، ܗܝܓܗ ܗܡܘܢܐ ܝܠܗ. ܒܐܡܪܐ ܝܠܗ ܡܨܢ ܗܕܝܐ ܥܡܕܢ؟ ܒܐܡܪܐ ܝܠܗ ܦܝܠܝܦܘܣ ܩܐ ܕܝܗ ܐܢ ܗܡܘܢܐ ܝܘܬ، ܠܝܬ ܡܟܠܝܬܐ ܩܐ ܦܝܫܬ ܥܡܝܕܐ. ܗܘ ܐܢܫܐ ܡܢ ܟܘܫ، ܡܢ ܚܒܫܐ، ܡܘܕܝ ܝܠܗ ܒܐܡܪܐ؟ ܐܡܝܪܗ، ܓܘܘܒ ܠܗ ܐܡܝܪܗ: ܐܢܐ ܗܡܘܢܐ ܝܘܢ ܕܝܫܘܥ ܡܫܝܚܐ ܒܪܘܢܐ ܕܐܠܗܐ ܝܠܗ. So ܐܝܬܠܘܟ ܬܠܬܐ ܡܢܕܝܢ̈ܐ، ܐܝܬܠܘܟ ܬܠܬܐ ܣܗܕܘܝܬ̈ܐ ܒܘܬ ܡܫܝܚܐ ܕܝܠܗ ܒܪܘܢܐ ܕܐܠܗܐ. ܚܕ، ܫܡܥܘܢ ܟܐܦܐ. ܬܪܝ، ܡܪܬܐ ܚܬܐ ܕܠܥܙܪ. ܬܠܬܐ، ܐܗܐ ܐܢܫܐ ܕܝܗܘܐ ܡܢ ܚܒܫܐ. ܛܘܠܘܢ ܬܘ ܒܐܡܪܐ ܝܢܐ ܩܕ ܡܫܝܚܐ ܝܠܗ ܒܪܘܢܐ ܕܐܠܗܐ ܚܝܐ. Okay. ܐܝܢܐ، ܘܠܦܘܬ ܒܘܩܪܘܟ، ܠܐ ܩܐ ܡܪܬܐ ܐܡܝܪܗ ܡܪܢ: ܐܢܬ ܝܘܬ ܟܐܦܐ ܒܬ ܒܢܐ ܥܕܬܝ، ܘܠܐ ܩܐ ܕܐܗܐ ܐܢܫܐ. ܗܠܒܬ ܐܦܢ ܡܫܝܚܐ ܠܐ ܝܗܘܐ ܚܙܝܘܗܝ. ܐܝܢܐ ܒܚܙܝܐ ܝܘܚ ܩܐ ܫܡܥܘܢ ܟܐܦܐ، ܐܝܡܢ ܕاعتراف ܥܒܕܐ ܝܠܗ، ܡܘܕܘܝܐ ܝܠܗ، confess ܥܒܕܐ ܝܠܗ، ܩܕ ܐܢܬ ܝܘܬ ܡܫܝܚܐ ܒܪܘܢܐ ܕܐܠܗܐ ܚܝܐ، ܠܐܟܐ ܒܐܬܝܐ ܝܠܗ ܓܘܘܒܐ ܕܡܪܢ، ܐܝܢܝ ܕܐܢܐ ܘܐܚܬܘܢ ܓܪܓ ܡܬܚ ܬܚܡܢܬܢ، concentration ܕܝܢ، ܠܗܡܙܡܬܐ ܕܡܫܝܚܐ. ܡܫܝܚܐ ܡܘܕܝ ܝܠܗ ܒܐܡܪܐ ܩܐ ܕܝܗ؟ ܒܐܡܪܐ ܝܠܗ: ܛܘܒܐ ܐܠܘܟ ܫܡܥܘܢ ܒܪܘܢܐ ܕܝܘܢܐ. ܐܝܐ ܐܢܢܩܝܬܐ ܝܠܗ. ܛܘܒܐ ܐܠܘܟ ܫܡܥܘܢ ܒܪܘܢܐ ܕܝܘܢܐ، ܕܒܣܪܐ ܘܕܡܐ ܠܐ ܓܠܐ ܠܗܘܢ ܩܐ ܕܝܘܟ، ܐܠܐ ܒܒܝ ܕܒܫܡܝܐ. ܐܘܦ ܐܢܐ ܒܐܡܪܐ ܝܘܢ ܕܐܢܬ ܝܘܬ ܟܐܦܐ، ܘܥܠ ܕܐܗܐ ܟܐܦܐ ܒܬ ܒܢܢ ܥܕܬܝ. ܫܡܥܡܘܢ ܐܠܝ ܘܚܙܝܡܘܢ ܠܗܘܢ ܐܢܝ ܚܒܪ̈ܐ ܪܒܐ ܒܐܢܢܩܝܘܬܐ. ܡܪܢ ܒܥܐ ܠܗ ܩܕ ܡܕܥ ܩܐ ܫܡܥܘܢ ܩܕܡܝܬܐ، ܩܡ ܝܗܒܠ ܠܗ ܐܢܬ ܒܪܘܢܐ ܕܡܢܝ ܝܘܬ. ܡܘܕܥ ܠܗ ܩܐ ܕܝܗ ܐܢܬ ܝܘܬ ܒܪܘܢܐ ܕܝܘܢܐ. ܘܐܡܪܐ ܝܠܗ ܩܐ ܕܝܗ ܒܣܪܐ ܘܕܡܐ ܠܐ ܓܠܐ ܠܗܘܢ ܩܐ ܕܝܘܟ. ܝܥܢܝ ܒܥܐ ܐܡܪ ܩܐ ܫܡܥܘܢ ܟܐܦܐ، ܗܝܟ ܠܐ ܚܫܒܬ ܒحكمة ܕܝܘܟ، ܒܦܪܡܝܬܐ ܕܝܘܟ، ܐܡܪܚ، ܒܕܐܗܐ wisdom ܕܐܢܬ ܐܝܬܠܘܟ، ܐܢܬ ܡܘܕܘܝܐ ܝܘܬ ܩܕ ܐܢܐ ܝܘܢ ܡܫܝܚܐ ܒܪܘܢܐ ܕܐܠܗܐ ܚܝܐ. ܐܠܐ ܐܡܪܐ ܝܠܗ ܛܘܒܐ ܐܠܘܟ ܣܒܒ ܒܒܝ ܕܒܫܡܝܐ ܓܠܐ ܠܗ ܩܐ ܕܝܘܟ. ܝܥܢܝ ܗܝܟ ܥܕܢܐ ܫܡܥܘܢ ܟܐܦܐ ܠܐ ܡܨܝ ܗܘܐ ܩܕ ܐܡܪ ܗܘܐ ܕܐܢܬ ܝܘܬ ܡܫܝܚܐ ܒܪܘܢܐ ܕܐܠܗܐ ܚܝܐ، ܐܠܐ ܗܝ ܗܘܐ ܐܠܗܐ ܒܒܐ ܩܕ ܡܬܒ ܗܘܐ ܠܗ ܓܘ ܬܚܡܢܬܐ ܕܫܡܥܘܢ ܩܕ ܡܘܕܝ ܦܬܘܚ ܦܘܡܘܟ، ܠܫܢܘܟ ܦܬܘܚ ܠܗ، ܗܘ ܕܝܠܗ ܒܪܩܘܒܠܘܟ ܐܡܘܪ ܐܢܬ ܝܘܬ ܡܫܝܚܐ ܒܪܘܢܐ ܕܐܠܗܐ ܚܝܐ. ܛܘܒܐ ܐܠܘܟ. ܠܐ ܝܠܗ ܡܢ ܓܢܘܟ، ܐܠܐ ܒܒܝ ܓܠܐ ܠܗ ܩܐ ܕܝܘܟ. ܒܬܪ ܕܐܝܐ ܐܡܝܪܐ ܠܗ، ܡܘܕܥ ܠܗ ܒܪܘܢܐ ܕܡܢܝ ܝܠܗ، ܘܠܐ ܝܠܗ ܡܢ ܐܝܟ ܚܕ ܒܪܢܫܐ ܝܗܒܠ ܠܗ ܩܐ ܕܝܘܟ، ܐܠܐ ܒܒܝ، ܪܘܚܐ ܕܩܘܕܫܐ ܝܗܒܠ ܠܗ ܩܐ ܕܝܘܟ. ܗܕܝܐ ܒܬ ܐܡܪ ܩܐ ܕܝܗ، ܐܘܦ ܐܢܐ ܒܐܡܪܐ ܝܘܢ. ܚܙܝ، انتباه. ܐܢܫܐ ܓܪܓ ܗܘܐ ܪܒܐ cautious ܓܘ ܕܐܗܐ. ܐܘܦ ܐܢܐ ܒܐܡܪܐ ܝܘܢ. ܝܥܢܝ ܡܫܝܚܐ ܒܥܐ ܐܡܪ، ܗܡܙܡܬܐ ܕܐܡܝܪܐ ܠܘܟ ܩܐ ܕܝܝ ܩܕ ܐܢܐ ܝܘܢ ܡܫܝܚܐ ܒܪܘܢܐ ܕܐܠܗܐ ܚܝܐ، ܐܢܐ ܒܥܝܢ ܐܡܪܢ ܩܐ ܕܝܘܟ. ܝܥܢܝ ܒܥܝܢ ܐܡܪܢ ܕܘܙ ܝܘܬ، ܐܝܢܐ ܫܡܥ ܡܘ ܒܥܝܢ ܐܡܪܢܘܟ. ܡܫܝܚܐ ܐܢ ܠܐ ܝܗܘܐ ܒܪܘܢܐ ܕܐܠܗܐ ܒܐܡܪ ܗܘܐ ܩܛܝ ܩܠܘܟ، ܕܐܟܝ ܕܐܡܪܐ ܐܗܐ ܡܢܕܝ ܩܐ ܕܝܝ؟ ܐܠܐ ܣܒܒ ܡܫܝܚܐ ܝܠܗ ܒܪܘܢܐ ܕܐܠܗܐ ܚܝܐ. So ܐܡܝܪܗ ܐܘܦ ܐܢܐ ܒܐܡܪܐ ܝܘܢ، ܝܥܢܝ تصديق، ratify، confirm ܥܒܕܐ ܝܘܢ ܗܘ ܡܢܕܝ ܕܐܡܝܪܘܟ. ܐܘܦ ܐܢܐ ܒܐܡܪܐ ܝܘܢ ܐܠܘܟ ܕܐܢܬ ܝܘܬ ܟܐܦܐ، ܘܥܠ ܕܐܗܐ ܟܐܦܐ ܒܬ ܒܢܢ ܥܕܬܝ. So ܠܐܟܐ ܩܡ ܠܗܘܢ ܥܕܬ̈ܐ ܘܡܢܝܗܝ ܩܬܘܠܝܩܝ̈ܐ ܐܡܝܪܗܘܢ ܦܪܩ ܠܗ. ܫܡܥܘܢ ܟܐܦܐ ܝܠܗ ܟܐܦܐ ܘܡܫܝܚܐ ܒܢܝܐ ܝܠܗ ܥܕܬܗ ܥܠ ܫܡܥܘܢ ܟܐܦܐ. ܐܬܝ ܡܢܕܝ ܩܕܡܝܬܐ ܒܥܝܢ ܡܕܥܢ ܩܐ ܕܝܘܟ ܘܩܐ ܫܡܥܢ̈ܐ، ܩܕ ܗܝܟ ܥܕܢܐ ܡܫܝܚܐ ܠܐ ܝܠܗ ܒܢܝܐ ܥܕܬܐ ܥܠ ܫܡܥܘܢ ܟܐܦܐ. ܗܝܟ ܥܕܢܐ. ܣܒܒ ܐܢ ܡܫܝܚܐ ܒܢܝ ܗܘܐ ܠܗ ܥܕܬܐ ܥܠ ܫܡܥܘܢ ܟܐܦܐ، ܪܒܐ ܒܗܣܢܝܐ ܝܗܘܐ ܩܕ ܡܪܢ ܒܬ ܐܡܪ ܗܘܐ: ܐܢܬ ܝܘܬ ܟܐܦܐ ܘܥܠܘܟ ܒܬ ܒܢܢ ܥܕܬܝ. ܐܝܢܐ ܐܡܝܪܗ ܐܢܬ ܝܘܬ، ܗܠܒܬ ܓܘ ܠܫܢܐ ܕܝܢ ܟܐܦܐ ܝܠܗ. ܐܝܢܐ ܒܠܫܢܐ ܥܪܒܝܐ ܘܒܠܫܢܐ ܝܘܢܝܐ ܘܒܠܫܢܐ ܐܢܓܠܣܢܝܐ ܝܠܗ ܐܢܬ ܝܘܬ Peter، ܦܛܪܘܣ، ܐܢܬ ܝܘܬ ܦܛܪܘܣ. ܘܥܠ ܕܐܗܐ ܟܐܦܐ ܒܬ ܒܢܢ ܥܕܬܝ. ܐܝܟ ܕܐܡܝܪܝ، ܡܫܝܚܐ ܡܨܝ ܗܘܐ ܐܡܪ ܗܘܐ: ܐܢܬ ܝܘܬ ܟܐܦܐ، ܥܠܘܟ ܒܬ ܒܢܢ ܥܕܬܝ. ܐܝܢܐ ܐܢܬ ܝܕܥܬ ܠܫܢܐ ܝܘܢܝܐ، ܘܒܥܝܢ ܩܪܬ ܠܗ ܩܐ ܕܝܝ، ܒܬܪ ܕܗܡܙܡܢ ܠܗ ܐܢܐ. ܓܘ ܠܫܢܐ ܝܘܢܝܐ، ܡܕܪܣܬ ܠܝ ܐܢ ܚܠܛܐ، ܓܘ ܠܫܢܐ ܝܘܢܝܐ، ܟܐܦܐ، صخرة، stone، ܝܠܗ πέτρα. ܦܪܩܐ ܝܠܗ ܒܐܝ. ܕܘܣ ܝܢ؟ ܐܝܢܐ ܡܪܢ ܒܐܡܪܐ ܝܠܗ ܐܢܬ ܝܘܬ ܦܛܪܘܣ. ܐܢܬ ܝܘܬ سمعان. أنت ܦܛܪܘܣ. ܒܝܕܥܝܬ؟ ܐܝܢܐ ܒܐܡܪܐ ܝܠܗ ܐܢܐ ܥܠ ܕܐܗܐ ܟܐܦܐ، على الصخرة سأبني كنيستي. ܦܛܪܘܣ ܒܠܫܢܐ ܝܘܢܝܐ ܝܠܗ ܚܒܪܐ مذكر، masculine ܝܠܗ، ܝܥܢܝ ܕܟܪܢܝܐ ܝܠܗ. ܐܝܢܐ صخرة، صخرة، stone، ܒܠܫܢܐ ܝܘܢܝܐ ܝܠܗ πέτρα، مؤنث، feminine ܝܠܗ. So ܒܥܝܢ ܩܕ ܫܡܥܢ̈ܐ ܙܐ ܫܡܥܝ ܠܘܟ ܘܚܙܝ ܠܗ ܩܕ ܡܘܕܝ ܝܠܗ ܟܬܝܒܬܐ ܒܠܫܢܐ ܝܘܢܝܐ. ܒܐܡܪܐ ܟܐ ܓܘ ܣܠܒܘ، ܗܘ ܕܝܠܗ ܣܝܣܐ ܦܛܪܘܣ. ܦܛܪܘܣ. ܝܥܢܝ سمعان، ܦܛܪܘܣ، ܫܡܥܘܢ. ܟܐ ܒܬܦܬܝܬܝܢ πέτρα. πέτρα ܙܐ، ܠܐܟܐ صخرة ܝܠܗ. οἰκοδομήσω την εκκλησία. Okay. ܐܢܬ ܝܘܬ ܦܛܪܘܣ، ܕܟܪܢܝܐ، مذكر، ܐܝܢܐ أبني كنيستي، πέτρα. πέτρα، الصخرة، stone. So ܗܝܟ ܥܕܢܐ ܡܫܝܚܐ ܠܐ ܝܠܗ ܒܢܝܐ ܥܕܬܐ ܥܠ ܫܡܥܘܢ ܟܐܦܐ، ܐܠܐ ܥܠ ܗܝܡܢܘܬܐ ܕܫܡܥܘܢ ܟܐܦܐ ܒܢܝܐ ܝܠܗ ܥܕܬܐ. ܐܝܢ ܕܘܣ ܝܠܗ. ܘܐܗܐ ܡܐܝܟܐ ܡܙܒܛܚ ܠܗ؟ ܡܢ ܟܬܒܐ ܕܝܢ. ܒܠܟܐ ܚܕܟܡܐ ܒܐܡܪܝ ܐܦܣܩܘܦܐ ܡܪܝ ܥܒܕܝܫܘܥ ܡܦܠܚ مصادر ܕܥܕܬ̈ܐ ܦܪ̈ܝܫܐ. ܟܝܢܝܬܐ ܝܠܗ. ܐܢܐ ܒܬ ܩܪܢ مصادر، references، ܡܢ ܥܕܬܐ ܕܩܬܘܠܝܩܝ̈ܐ، ܡܢ ܥܕܬܐ ܕܐܢܓܠܣܢܝ̈ܐ، ܡܢ ܥܕܬܐ ܕܐܘܪ̈ܣܢܝܐ، ܡܢ ܥܕܬܐ ܕܩܘܦܛܝ̈ܐ، ܡܢ ܥܕܬܐ، ܟܠ ܥܕܬ̈ܐ ܒܬ ܡܦܠܚܢ ܠܗܘܢ. ܐܝܢܐ ܐܢܐ ܓܘ ܡܘܚܝ filter ܒܬ ܥܒܕܢ ܠܗ، ܗܘ ܡܢܕܝ ܕܝܠܗ ܥܕܬܐ ܕܡܕܢܚܐ ܗܘ ܒܬ ܗܡܙܡܢ ܠܗ. So، ܐܕܝܘܡ ܩܕ ܡܙܒܛܚ ܘܡܫܪܪܚ ܩܕ ܥܠ ܗܝܡܢܘܬܐ ܕܫܡܥܘܢ ܟܐܦܐ ܒܢܝܐ ܝܠܗ ܥܕܬܐ، ܠܐ ܥܠ ܫܡܥܘܢ ܟܐܦܐ. ܐܢ ܓܫܩܚ ܓܘ ܥܘܢܝܬܐ ܕܠܠܝܐ، ܓܘ ܚܕܒܫܒܐ ܬܪܝ ܕܩܘܕܫ ܥܕܬܐ، ܘܥܘܢܝܬܐ ܕܠܠܝܐ، ܡܘܕܝ ܝܠܗ ܒܐܡܪܐ؟ ܟܬܒܐ ܒܐܡܪܐ ܝܠܗ: ܡܪܝܐ، ܥܠ ܫܬܐܣܬܐ ܕܗܝܡܢܘܬܐ ܕܫܡܥܘܢ ܟܐܦܐ ܒܢܝܬܐ ܠܥܕܬܟ. ܝܐ ܡܪܝܐ، ܡܪܝܐ ܝܫܘܥ ܡܫܝܚܐ، ܐܢܬ ܥܠ ܒܢܝܬ، ܥܠ أساس، ܠܕܗܝ foundation ܕܗܝܡܢܘܬܐ ܕܫܡܥܘܢ ܟܐܦܐ، ܕܡܘܕܝ ܠܗ ܒܝܘܟ، ܕܐܢܬ ܝܘܬ ܡܫܝܚܐ ܒܪܘܢܐ ܕܐܠܗܐ ܚܝܐ، ܐܢܬ ܝܐ ܡܪܝܐ، ܥܠ ܕܗܝ ܒܢܝܐ ܠܘܟ ܥܕܬܘܟ، ܥܠ إيمان ܕܝܗ، اعتراف ܕܝܗ، ܠܐ ܥܠ ܫܡܥܘܢ ܟܐܦܐ ܒܓܢܗ. ܚܪܬܐ، ܐܢ ܐܬܚ ܘܡܢܕܪܫ ܡܫܪܪܚ ܡܢ ܟܬܒܐ ܩܕܝܫܐ، ܩܕ ܡܫܝܚܐ ܠܐ ܝܠܗ ܥܠ ܫܡܥܘܢ ܟܐܦܐ ܒܢܝܐ، ܐܠܐ ܟܠܗ ܟܬܒܐ ܩܕܝܫܐ، including ܫܡܥܘܢ ܟܐܦܐ، ܗܡܙܘܡܐ ܝܠܗ ܩܕ ܡܫܝܚܐ ܝܠܗ ܗܘ صخرة. ܣܒܒ 100 ܩܐ 100، ܡܢܝ ܝܠܗ ܗܘ صخرة؟ ܐܠܐ ܝܠܗ ܡܪܝܐ ܡܫܝܚܐ ܒܓܢܗ. So ܩܕ ܡܙܒܛܚ ܠܕܐܝܢ، ܒܬ ܐܬܚ ܠܟܬܒܐ ܩܕܝܫܐ. ܓܫܩܚ ܩܕܡܝܬܐ ܓܘ ܢܒܝܘܬܐ ܕܐܫܥܝܐ. ܚܙܚ ܟܬܒܐ ܩܕܝܫܐ، ܡܪܝܐ ܒܢܝܐ ܠܗ ܥܕܬܐ ܥܠ ܡܪܢ ܝܢ ܥܠ ܫܡܥܘܢ ܟܐܦܐ. ܢܒܝܘܬܐ ܕܐܫܥܝܐ، ܘܗܠܒܬ ܐܫܥܝܐ ܟܬܝܒܗ ܝܠܗ ܢܒܝܘܬܐ ܕܝܗ ܩܘܪܒܐ ܕ700 ܫܢ̈ܐ ܡܢ ܩܕܡ ܡܫܝܚܐ. ܘܓܘ ܩܦܠܐܘܢ ܕ28 ܘܓܪܓܐ ܕ16، ܡܘܕܝ ܝܠܗ ܒܐܡܪܐ ܡܪܐ، الوحي الإلهي؟ ܡܘܕܝ ܝܠܗ ܒܐܡܪܐ ܡܪܝܐ؟ ܒܐܡܪܐ ܝܠܗ ܒܘܬ ܕܐܗܐ: ܗܕܟܐ ܒܐܡܪܐ ܝܠܗ ܡܪܝܐ ܐܠܗܐ: ܗܐ ܐܢܐ ܫܬܐܘܣܐ ܝܘܢ، ܗܐ ܐܢܐ ܡܩܘܡܐ ܝܘܢ، ܗܐ ܐܢܐ ܒܢܝܐ ܝܘܢ ܓܘ ܨܗܝܘܢ ܟܐܦܐ، ܟܐܦܐ ܕܒܘܟܪܢܐ ܕܩܘܪܢܝܬܐ، ܝܢ ܙܘܝܬܐ، ܝܢ cornerstone. ܛܝܡܢܐ ܫܘܬܐܣܐ، ܫܘܬܐܣܐ. ܗܘ ܕܗܡܢ ܠܐ ܢܟܦ. ܘܐܚܢܢ ܒܝܕܥܝܐ ܝܘܚ ܗܘ ܟܐܦܐ ܕܒܢܝ ܠܗ ܘܪܫܐ ܕܩܘܪܢܝܬܐ ܗܡܫܐ ܒܣ ܡܫܝܚܐ ܝܠܗ. ܐܝܐ ܚܕ. ܗܝ ܕܬܪܝ، ܐܢ ܓܫܩܚ ܓܘ ܡܬܝ 21 ܘܓܪܓܐ ܕ42، ܡܪܩܘܣ 12 ܓܪܓܐ ܕ10، ܠܘܩܐ 20:17، ܒܬ ܚܙܚ ܩܕ ܡܪܢ ܓܢܗ ܐܝܡܢ ܕܡܢܚܘܣܐ ܝܠܗ ܩܐ ܣܦܪ̈ܐ ܘܦܪ̈ܝܫܐ، ܗܡܙܘܡܐ ܝܠܗ ܡܬܠܐ ܩܐ ܕܝܗ، ܒܐܡܪܐ ܝܠܗ: ܩܡܘ ܠܐ ܝܬܘܢ ܒܝܕܥܝܐ ܕܟܐܦܐ، ܝܥܢܝ ܗܝ صخرة، ܕܡܘܣܠܝ ܠܗܘܢ ܒܢ̈ܐ، بناؤون، ܒܐܡܪܐ ܡܘ ܗܘܐ ܠܗ؟ ܗܘ ܗܘܐ ܠܗ ܪܫܐ ܕܩܘܪܢܝܬܐ، ܪܫܐ ܕܙܘܝܬܐ. ܗܘ ܒܘܬ ܓܢܗ ܗܡܙܘܡܐ ܠܐܟܐ، ܠܐ ܗܘ ܒܘܬ ܫܡܥܘܢ ܟܐܦܐ. So ܐܗܐ ܟܐܦܐ ܡܢܝ ܝܗܘܐ؟ ܫܡܥܘܢ ܝܗܘܐ ܝܢ ܡܫܝܚܐ ܝܗܘܐ؟ ܚܪܬܐ ܐܢ ܐܙܠܚ ܐܢ ܐܙܠܚ ܗܪ ܫܡܥܘܢ ܟܐܦܐ ܒܓܢܗ ܐܝܡܢ ܒܟܬܒܐ ܝܠܗ ܐܓܪܬܗ ܩܕܡܝܬܐ ܘܩܦܠܐܘܢ 2، ܫܡܥܘܢ ܟܐܦܐ ܒܓܢܗ، ܗܐ، ܫܡܥܘܢ ܦܛܪܘܣ، ܩܕ ܒܥܐ ܗܡܙܡ ܘܐܡܪ ܩܕ ܡܫܝܚܐ ܝܠܗ ܟܐܦܐ. ܓܘ ܩܦܠܐܘܢ 2، 1 ܦܛܪܘܣ ܩܦܠܐܘܢ 2 ܡܢ 1 ܗܠ 5، ܒܐܡܪܐ ܝܠܗ، ܗܠܒܬ ܐܢ ܓܪܓܐ ܩܕܡܝܐ ܠܐ ܩܪܢ ܠܗܘܢ، ܐܚܟܝ ܒܐܡܪܐ ܝܠܗ: ܐܢ ܛܥܡ ܠܘܟܘܢ ܕܛܒܐ ܝܠܗ ܡܪܝܐ، ܓܪܓܐ ܕ4، ܗܘ ܕܐܠܗ ܦܝܫܐ ܝܬܘܢ ܩܘܪܒܢܐ ܕܝܠܗ ܟܐܦܐ، stone، صخرة، ܚܝܐ، ܕܡܘܣܠܝ ܠܗܘܢ، احتقار ܩܡ ܥܒܕܝ ܠܗ ܒܢܝ̈ܢܫܐ، ܘܓܘܒܝܐ ܘܡܪܐ ܛܝܡܐ ܠܘܬ ܐܠܗܐ. ܐܘܦ ܐܚܬܘܢ، ܒܐܡܪܐ ܝܠܗ، ܚܙܝ، ܒܐܡܪܐ ܐܘܦ ܐܚܬܘܢ ܐܝܟ ܟܐܦ̈ܐ ܚܝ̈ܐ ܦܘܫܘܢ ܒܢܝ̈ܐ ܒܝܬܐ ܪܘܚܢܝܐ. ܐܘܦ ܐܚܬܘܢ. ܝܥܢܝ، ܩܐ ܟܠ ܚܕ ܐܢܫܐ، ܫܡܥܘܢ ܟܐܦܐ ܒܐܡܪܐ ܝܠܗ، ܟܠ ܚܕ ܐܢܫܐ مؤمن، ܟܠ ܚܕ ܐܢܫܐ ܡܫܝܚܝܐ، ܝܠܗ ܚܕ ܟܐܦܐ ܓܘ ܦܓܪܐ ܕܝܫܘܥ ܡܫܝܚܐ. ܝܠܗ ܚܕ ܟܐܦܐ ܓܘ ܒܢܝܢܐ ܕܗܝܟܠܐ ܕܡܪܝܐ. So ܐܢܬ ܘܐܢܐ ܘܣܡܝܚ ܘܐܚܪ̈ܢܐ ܘܟܠܢ ܝܘܚ ܚܕ ܟܐܦܐ، ܣܒܒ ܥܡܝܕܐ ܝܘܚ ܒܫܡܐ ܕܡܪܢ، ܩܘܒܠܐ ܝܘܚ ܡܪܢ، ܡܘܕܝܐ ܝܘܚ، اعتراف ܥܒܝܕܐ ܝܘܚ ܐܝܟ ܫܡܥܘܢ ܟܐܦܐ ܕܡܫܝܚܐ ܝܠܗ ܒܪܘܢܐ ܕܐܠܗܐ ܚܝܐ. ܐܘܦ ܐܚܢܢ ܒܗܘܝܐ ܝܘܚ ܟܐܦ̈ܐ ܛܝܡܢ̈ܐ، ܐܘܦ ܐܚܢܢ ܒܗܘܝܐ ܝܘܚ ܟܐܦ̈ܐ ܚܝ̈ܐ. ܐܝܢܐ ܗܘ ܪܫܐ ܕܩܘܪܢܝܬܐ، ܗܝ صخرة ܕܥܕܬܐ ܦܝܫܬܐ ܝܠܗ ܒܢܝܬܐ ܥܠܘܗ، ܝܠܗ ܡܫܝܚܐ ܘܠܐ ܫܡܥܘܢ. ܚܪܬܐ، ܐܢ ܐܙܠܚ ܡܢܕܪܫ، ܐܢܐ ܗܠܐ ܗܡܙܘܡܐ ܩܕ ܡܫܪܪܢ ܩܐ ܕܝܘܟܘܢ ܩܕ ܡܫܝܚܐ ܝܠܗ ܗܘ ܟܐܦܐ. ܐܢ ܚܙܚ ܓܘ ܪ̈ܗܘܡܝܐ، ܪ̈ܗܘܡܝܐ ܩܦܠܐܘܢ 9 ܘܓܪܓܐ 32. ܪ̈ܗܘܡܝܐ ܩܦܠܐܘܢ 9 ܘܓܪܓܐ 32 ܗܠ 33. ܦܘܠܘܣ ܫܠܝܚܐ ܐܝܡܢ ܒܟܬܒܐ ܝܠܗ ܩܐ ܪ̈ܗܘܡܝܐ، ܒܐܡܪܐ ܝܠܗ، ܓܪܓܐ 32 ܒܐܡܪܐ: ܩܡܘܕܝ؟ ܣܒܒ، ܗܠܒܬ ܒܥܝ ܗܡܙܡ ܒܘܬ ܠܐ ܗܡܢܬܐ ܕܒܢܝ̈ ܝܣܪܝܠ ܒܡܫܝܚܐ. ܗܠܐ ܠܐ ܝܗܘܐ ܩܒܘܠܗ، عدم إيمان ܕܝܗ. ܓܘ ܓܪܓܐ 32 ܡܢ ܩܦܠܐܘܢ 9 ܩܐ ܐܓܪܬܗ ܩܐ ܪ̈ܗܘܡܝܐ ܒܐܡܪܐ: ܩܡܘܕܝ؟ ܣܒܒ ܠܐ ܝܗܘܐ ܡܢ ܗܝܡܢܘܬܐ. ܒܢܝ̈ ܝܣܪܝܠ ܩܡܘܕܝ ܠܐ ܗܘܡܢ؟ ܣܒܒ ܠܐ ܝܗܘܐ ܡܢ ܗܝܡܢܘܬܐ، ܐܠܐ ܐܝܟ ܕܡܢ ܦܘܠܚܢܐ ܕܫܪܥܬ، ܒܥܝ ܚܝܝ ܗܘܘ ܒܫܪܥܬ. ܣܒܒ ܬܘܪܩܠ ܠܗܘܢ ܒܟܐܦܐ ܕܬܪܩܠܬܐ. ܚܙܝ. ܣܒܒ ܬܘܪܩܠ ܠܗܘܢ ܒܟܐܦܐ ܕܬܪܩܠܬܐ، ܐܝܟ ܕܝܠܗ ܟܬܝܒܐ، ܗܐ ܡܬܘܒܐ ܝܘܢ ܒܨܗܝܘܢ ܟܐܦܐ ܕܬܪܩܠܬܐ، ܕܐܫܥܝܐ ܐܡܝܪܐ ܝܠܗ، ܘܟܐܦܐ ܕܟܦܘܪܝܐ، ܘܟܠ ܕܗܡܢ ܒܝܗ ܠܐ ܢܟܦ. So ܐܗܐ ܟܐܦܐ ܕܬܪܩܠܬܐ ܡܢܝ ܝܗܘܐ؟ ܦܘܠܘܣ ܫܠܝܚܐ ܠܐ ܝܗܘܐ ܗܡܙܘܡܐ ܒܘܬ ܫܡܥܘܢ ܟܐܦܐ. ܣܒܒ ܚܕ ܪܫܐ ܒܬ ܐܡܪ ܗܘܐ ܡܘܬܒ ܠܗ ܡܪܝܐ ܝܫܘܥ ܡܫܝܚܐ ܫܡܥܘܢ ܟܐܦܐ، ܟܐܦܐ ܕܬܪܩܠܬܐ. ܐܠܐ ܗܘ ܟܐܦܐ ܕܬܪܩܠܬܐ ܕܢܘܒܝ ܠܗ ܐܫܥܝܐ 700 ܫܢ̈ܐ ܩܕ ܝܠܗ ܡܫܝܚܐ. ܘܒܢܝ̈ ܝܣܪܝܠ ܬܘܪܩܠ ܠܗܘܢ ܒܝܗ ܕܝܗܘܐ ܗܘ ܟܐܦܐ ܕܙܘܝܬܐ. ܐܢ ܐܙܠܚ ܡܢܕܪܫ ܓܘ ܡܦܩܢܐ، ܝܢ Exodus، ܝܢ خروج، ܩܦܠܐܘܢ ܕ17 ܘܓܪܓܐ ܕ6، ܠܐܟܐ ܡܘܕܝ ܝܠܗ ܗܘܝܐ؟ ܐܝܡܢ ܕܡܘܫܐ ܦܠܘܛܐ ܝܠܗ ܩܐ ܒܢܝ̈ ܝܣܪܝܠ، ܘܐܝܟ ܥܝܕܐ ܐܝܬ ܗܘܐ ܠܗܘܢ ܗܡܫܐ، ܐܝܬ ܗܘܐ ܠܗܘܢ ܛܪ̈ܛܡܝܬܐ. ܡܝ̈ܐ ܠܐ ܝܢܐ ܡܛܝܐ ܩܐ ܕܝܗܝ. ܠܝܬ ܠܗܘܢ ܡܝ̈ܐ، ܓܘ ܒܪܝܐ ܝܢܐ، ܨܗܝܐ ܝܢܐ، ܫܪܘܝܐ ܝܢܐ ܛܪܛܘܡܐ. ܡܪܝܐ ܒܟܪܒܐ ܝܢܐ. So، ܡܘܕܝ ܝܘܚ ܒܚܙܝܐ؟ ܡܪܝܐ ܒܐܡܪܐ ܝܠܗ ܩܐ ܡܘܫܐ، ܡܦܩܢܐ، خروج، ܝܢ Exodus، 16، ܡܚܠܝܬܐ، 17 ܓܪܓܐ ܕ6. ܡܘܕܝ ܝܠܗ ܒܐܡܪܐ ܡܪܝܐ؟ ܐܢܐ ܒܬ ܟܠܢ ܩܡܘܟ. ܡܪܝܐ ܒܐܡܪܐ ܝܠܗ ܩܐ ܡܘܫܐ، ܐܢܐ ܒܬ ܟܠܢ ܩܡܘܟ ܬܡܐ ܥܠ ܩܝܐ، ܥܠ ܟܐܦܐ. ܚܙܝ، ܥܠ ܟܐܦܐ، ܓܘ ܚܘܪܝܒ. ܘܡܚܬ ܠܩܝܐ، ܡܚܬ ܠܕܗܘ ܟܐܦܐ. ܘܒܬ ܦܠܛܝ ܡܢܗ ܡܝ̈ܐ، ܘܫܬܐ ܛܝܦܐ. ܘܥܒܕ ܠܗ ܡܘܫܐ ܗܕܟܐ ܩܡ ܥܝܢ̈ܐ ܕܚܘܪܕܩܢ̈ܐ ܕܝܣܪܝܠ. ܐܕܝܐ ܐܢܐ ܘܐܢܬ ܒܩܪܚ ܠܗ ܡܘܕܝ ܝܗܘܐ؟ ܗܘ صخرة، ܗܘ ܟܐܦܐ، ܕܡܚܝ ܠܗ ܡܘܫܐ ܩܝܐ ܕܝܗ ܩܡ ܡܚܝ ܠܗ، ܗܘ ܚܘܛܪܐ ܕܝܗ ܩܡ ܡܚܝ ܠܗܘܢ، ܡܢ ܕܗܘ ܟܐܦܐ ܦܠܛ ܠܗܘܢ ܡܝ̈ܐ، ܡܢ ܕܗܝ صخرة ܦܠܛ ܠܗܘܢ ܡܝ̈ܐ. ܒܚܙܝܐ ܝܘܚ، ܗܠܒܬ ܐܝܐ ܝܠܗ 1500 ܫܢ̈ܐ تقريبا ܡܢ ܩܕܡ ܡܫܝܚܐ. ܒܚܙܝܐ ܝܘܚ الوحي الإلهي، ܗܘ inspiration ܐܠܗܝܐ، ܒܚܙܝܐ ܝܘܚ ܓܘ ܦܘܡܐ ܕܦܘܠܘܣ ܫܠܝܚܐ ܦܫܘܩܐ ܝܠܗ ܩܐ ܕܝܢ ܡܘܕܝ ܝܗܘܐ ܐܗܐ ܟܐܦܐ. ܘܐܗܐ ܐܝܒܗ ܐܝܟܐ ܒܬ ܩܪܚ ܠܗ؟ ܒܬ ܩܪܚ ܠܗ ܓܘ 1 ܩܘܪ̈ܢܬܝܐ، ܩܦܠܐܘܢ 10 ܡܢ 1 ܗܠ 4. ܒܘܬ ܕܐܗܐ ܕܡܘܫܐ ܡܚܝ ܠܗ ܚܘܛܪܐ ܕܝܗ ܥܠ ܕܗܘ ܟܐܦܐ، ܥܠ ܕܗܝ صخرة. ܡܘܕܝ ܝܠܗ ܒܐܡܪܐ ܦܘܠܘܣ ܫܠܝܚܐ ܩܐ ܕܝܢ؟ ܡܢܗܘܪܐ ܝܠܗ. ܒܐܡܪܐ ܝܠܗ، ܒܥܝܢ ܕܝܕܥܝܬܘܢ ܐܚܘܢܘ̈ܬܝ، ܕܐܒܗ̈ܢ ܟܠܗ ܬܚܘܬ ܥܢܢܐ، ܬܚܘܬ ܥܝܒܐ ܗܘܐ ܠܗܘܢ، ܘܟܠܗ ܒܝܡܐ ܥܒܪ ܠܗܘܢ. ܘܟܠܗ ܒܝܕ ܡܘܫܐ ܥܡܕ ܠܗܘܢ ܒܥܢܢܐ ܘܒܝܡܐ. ܘܟܠܗ ܚܕܐ ܡܐܟܘܠܬܐ ܕܪܘܚܐ ܐܟܠ ܠܗܘܢ. ܘܟܠ ܡܐܟܘܠܬܐ ܕܪܘܚܐ ܝܥܢܝ ܡܢܢܐ ܕܐܠܗܐ ܟܐ ܝܗܒܠ ܠܗ. ܘܟܠܗ ܚܕܐ ܫܬܝܬܐ ܕܪܘܚܐ ܫܬܝ ܠܗܘܢ، ܣܒܒ ܟܐ ܫܬܝ ܗܘܘ ܡܢ ܟܐܦܐ، ܡܢ صخرة ܕܪܘܚܐ ܕܐܬܝܐ ܗܘܐ ܥܡܝܗܝ. ܘܡܢܝ ܝܗܘܐ ܗܝ صخرة؟ ܡܢܝ ܝܗܘܐ ܗܘ ܟܐܦܐ؟ ܦܘܠܘܣ ܫܠܝܚܐ ܚܪܝܫܐ ܡܢܗܘܪܐ ܝܠܗ، ܒܐܡܪܐ ܝܠܗ، ܘܗܘ ܟܐܦܐ، ܗܝ صخرة، ܗܝ stone، ܝܗܘܐ ܡܫܝܚܐ ܒܓܢܗ. ܠܐ ܐܡܝܪܗ ܝܗܘܐ ܫܡܥܘܢ ܟܐܦܐ. ܝܗܘܐ ܡܫܝܚܐ ܒܓܢܗ. 1 ܩܘܪ̈ܢܬܝܐ، ܩܦܠܐܘܢ 10 ܡܢ 1 ܗܠ 4. ܘܐܢ ܐܬܚ ܡܢ ܦܘܡܐ ܕܡܢܕܪܫ ܕܫܡܥܘܢ ܟܐܦܐ ܒܓܢܗ، ܩܕ ܡܙܒܛܚ ܩܕ ܗܘ ܠܐ ܝܠܗ ܟܐܦܐ ܕܡܫܝܚܐ ܒܢܝܐ ܠܗ ܥܕܬܐ، ܫܡܥܘܢ ܟܐܦܐ ܒܓܢܗ ܡܘܕܝ ܝܠܗ ܒܐܡܪܐ؟ ܐܢ ܓܫܩܚ ܓܘ ܦܪܟܣܝܣ، أعمال الرسل، ܩܦܠܐܘܢ ܕ4، ܒܐܡܪܐ ܝܠܗ، ܐܗܐ ܦܝܫܐ ܝܕܝܥܬܐ ܠܟܠܘܟܘܢ ܘܠܟܠܗ ܛܝܦܐ ܕܝܣܪܝܠ، ܕܒܫܡܐ ܕܝܫܘܥ ܡܫܝܚܐ ܢܨܪܝܐ، ܗܘ ܕܐܚܬܘܢ ܙܩܦ ܠܘܟܘܢ، ܝܥܢܝ ܡܚܝ ܠܘܟܘܢ ܙܩܝܦܐ، ܗܘ ܕܐܠܗܐ ܡܘܩܡ ܠܗ ܡܢ ܓܘ ܕܡܝ̈ܬܐ، ܒܝܗ ܐܗܐ ܐܢܫܐ ܒܟܠܝܐ ܝܠܗ، ܚܕ ܐܢܫܐ ܕܒܘܣܡ ܠܗܘܢ. ܫܡܥܘܢ ܟܐܦܐ ܒܐܡܪܐ ܝܠܗ، ܦܛܪܘܣ ܗܡܙܘܡܐ ܝܠܗ ܒܣ ܡܫܝܚܐ، ܒܐܡܪܐ ܝܠܗ، ܐܗܐ ܝܠܗ ܟܐܦܐ، صخرة، ܕܐܚܬܘܢ ܡܘܣܠܝ ܠܘܟܘܢ، احتقار ܩܡ ܥܒܕܝܬܘܢ ܝܠܗ، ܝܢ ܡܚܠܝܬܐ، ܕܒܢܝ̈ܐ ܩܡ ܡܣܠܝܐ ܝܠܗ، ܘܗܘ ܗܘܐ ܠܗ ܠܪܫܐ ܕܙܘܝܬܐ. ܫܡܥܘܢ ܟܐܦܐ ܒܓܢܗ ܒܐܡܪܐ ܝܠܗ ܒܘܬ ܡܫܝܚܐ ܩܕ ܗܘ ܝܠܗ صخرة، ܘܠܐ ܝܠܗ ܒܓܢܗ ܐܝܟ ܦܛܪܘܣ صخرة. ܘܒܐܡܪܐ ܝܠܗ ܠܝܬܢ ܒܐܢܫܐ ܐܚܪܢܐ ܦܘܪܩܢܐ، ܣܒܒ ܠܝܬ ܐܚܪܢܐ ܫܡܐ ܐܚܪܢܐ ܬܚܘܬ ܫܡܝܐ ܦܝܫ ܠܗ ܝܗܒܐ ܩܐ ܒܢܝ̈ܢܫܐ ܕܒܝܗ ܝܠܗ ܚܝ̈ܐ، ܫܒܘܩ ܡܢ ܝܫܘܥ ܡܫܝܚܐ. ܘܡܢܕܪܫ ܐܝܟ ܕܐܡܝܪܝ ܚܙܝܐ ܠܢ ܓܘ ܐܓܪܬܗ ܩܕܡܝܬܐ ܦܛܪܘܣ ܩܦܠܐܘܢ 2 ܡܢ 1 ܗܠ 5 ܩܕ ܓܢܗ ܡܘܕܘܝܐ ܝܠܗ ܩܕ ܡܫܝܚܐ ܝܠܗ صخرة. So 100% ܩܕ ܫܡܥܘܢ ܗܝܟ ܥܕܢܐ ܠܐ ܝܠܗ ܗܘ ܟܐܦܐ ܝܢ ܗܝ صخرة ܝܢ stone ܕܡܫܝܚܐ ܒܢܐ ܠܗ ܥܕܬܐ ܐܠܗ، ܐܠܐ ܥܠ ܗܝܡܢܘܬܐ ܕܫܡܥܘܢ ܟܐܦܐ، باعتراف ܕܝܗ، ܗܐ، ܥܠ ܗܝܡܢܘܬܐ. ܒܪܟ ܡܪܝ. ܡܢܗܪܝܬܐ ܪܒܐ ܕܘܙܘܬܐ ܡܪܐ ܝܘܬܪܢܐ ܝܗܘܐ. ܒܘܩܪܐ ܐܚܪܢܐ ܟܣܝ ܝܠܗ ܒܣ ܝܠܗ ܫܡܥܘܢ ܟܐܦܐ ܝܢ ܦܛܪܘܣ ܝܠܗ ܪܫܐ ܕܫܠܝܚ̈ܐ؟ ܐܚܢܢ ܒܝܕܥܝܐ ܝܘܚ ܩܕ ܠܐ ܝܠܗ، ܠܐ. ܗܝܟ ܥܕܢܐ ܫܡܥܘܢ ܠܐ ܝܠܗ ܪܫܐ ܕܫܠܝܚ̈ܐ. ܐܠܐ، ܝܥܢܝ ܐܝܟ تقليد، ܐܝܟ tradition، ܡܣܦܝܢܘܬܐ، ܒܝܕܥܝܐ ܝܘܚ ܩܕ ܫܡܥܘܢ ܓܘܪܐ، ممكن ܫܡܥܘܢ ܝܗܘܐ ܓܘܪܐ ܒܫܢ̈ܐ ܡܢ ܟܠܗ. ܩܐ ܒܘܬ ܕܐܗܐ ܐܝܩܪܐ ܟܐ ܦܐܫ ܝܗܒܐ ܩܐ ܕܝܗ. ܘܣܒܒ ܐܢ ܓܫܩܚ ܓܘ ܝܘܡܐ ܕܦܢܛܝܩܘܣܛܐ، ܐܝܡܢ ܕܪܘܚܐ ܕܩܘܕܫܐ ܒܨܠܝܐ ܝܠܗ ܓܘ أعمال الرسل 2، Acts 2، ܐܝܡܢ ܕܪܘܚܐ ܕܩܘܕܫܐ ܒܝܘܡܐ ܕܦܢܛܝܩܘܣܛܐ ܒܨܠܝܐ ܝܠܗ، ܐܝܓܗ 12 ܓܢܬ̈ܐ ܝܬܝܒܐ ܝܗܘܘ، ܒܐܡܪܐ ܗܘܐ ܠܗ ܚܕ ܦܘܚܐ ܚܝܠܢܐ ܡܢ ܢܓܣܬܢ، ܦܝܫ ܠܗܘܢ ܚܙܝܐ ܠܫܢ̈ܐ ܕܢܘܪܐ، ܒܝܕܥܝܐ ܝܘܬ، ܬܝܒ ܠܗ ܥܠ ܚܕ ܚܕ ܡܢܝܗܝ. ܝܥܢܝ ܒܕܐܗܐ ܕܡܝܬܐ ܚܫܒܚ. ܥܠ ܚܕ ܚܕ ܡܢܝܗܝ ܬܝܒ ܠܗ، ܥܠ 12 ܓܢܬ̈ܐ. So ܚܠܥܬ، موهبة، gift ܕܪܘܚܐ ܕܩܘܕܫܐ ܒܪܫ ܫܡܥܘܢ ܟܐܦܐ ܠܐ ܝܗܘܐ ܒܘܫ ܙܘܕܐ. ܠܐ ܝܗܘܐ ܒܘܫ ܙܘܕܐ. ܐܝܟ ܕܨܠܐ ܠܗ ܥܠ ܝܘܚܢܢ ܘܥܠ ܡܬܝ ܘܥܠ ܝܥܩܘܒ، ܝܗܘܐ exactly equal، ܒܪܒܪ ܐܘܦ ܕܫܡܥܘܢ ܟܐܦܐ. ܟܠܗ ܚܕ ܡܘܗܒܬܐ ܕܪܘܚܐ ܕܩܘܕܫܐ ܩܘܒܠ ܠܗܘܢ. ܘܐܗܐ ܝܠܗ ܡܫܪܪܬܐ ܩܕ ܓܘ ܥܕܬܐ ܠܝܬܢ ܩܐ ܛܘܦܣܐ ܦܛܪܝܪܟܐ ܕܪܘܣܝܐ ܝܠܗ ܒܘܫ ܓܘܪܐ ܡܢ ܦܛܪܝܪܟܐ ܕܡܨܪ. ܘܠܐ ܦܦܐ ܕܪܗܘܡܐ ܝܠܗ ܒܘܫ ܓܘܪܐ ܡܢ ܒܪܬܘܠܡܝ ܦܛܪܝܪܟܐ ܕܝܘܢܝ̈ܐ، ܝܢ ܡܢ ܦܛܪܝܪܟܐ ܕܥܕܬܐ ܕܡܕܢܚܐ. ܟܠܗ ܦܛܪܝܪܟܐ ܝܢܐ بمثابة ܕܘܡܝܐ، ܬܚܠܘܦܐ ܕܫܡܥܘܢ ܟܐܦܐ. ܐܝܢܐ ܐܝܟ ܕܐܡܝܪܝ، ممكن ܩܐ ܓܘܪܘܬܐ ܕܫܢ̈ܐ ܐܝܩܪܐ ܦܐܫ ܗܘܐ ܝܗܒܐ ܩܐ ܕܝܗ ܒܘܫ ܙܘܕܐ. ܘܐܢ ܐܬܚ ܓܫܩܚ ܩܕ ܫܡܥܘܢ ܝܠܗ ܪܫܐ ܕܫܠܝܚ̈ܐ ܝܢ ܠܐ ܝܠܗ ܪܫܐ ܕܫܠܝܚ̈ܐ، ܐܢܐ ܐܢܢܩܝܬܐ ܝܠܗ ܡܢܕܪܫ ܩܕ ܕܥܪܢ ܠܩܦܠܐܘܢ 16 ܡܢ ܡܬܝ، ܐܝܡܢ ܕܫܡܥܘܢ ܡܘܕܘܝܐ ܝܠܗ، اعتراف ܥܒܕܐ ܝܠܗ ܩܕ ܐܢܬ ܝܘܬ ܡܫܝܚܐ ܒܪܘܢܐ ܕܐܠܗܐ ܚܝܐ، ܘܐܝܟ ܕܐܡܝܪܝ ܩܐ ܕܝܘܟ، ܛܘܒܐ ܠܘܟ ܫܡܥܘܢ ܒܪܘܢܐ ܕܝܘܢܐ. ܡܪܢ ܒܐܡܪܐ ܝܠܗ ܩܐ ܕܝܘܟ ܒܬ ܝܗܒܢ ܩܕܝܠܐ ܕܡܠܟܘܬܐ ܕܫܡܝܐ. ܡܢܕܝ ܕܐܣܪܬ ܒܐܪܥܐ ܐܣܝܪܐ ܝܠܗ ܒܫܡܝܐ، ܡܢܕܝ ܕܫܪܬ ܒܐܪܥܐ ܫܪܝܐ ܝܠܗ ܒܫܡܝܐ. ܗܠܒܬ، ܐܗܐ ܫܘܠܛܢܐ، ܐܝܓܗ ܕܐܡܪܐ ܝܠܗ ܩܕܝܠܐ، ܫܘܠܛܢܐ ܒܝܗܒܐ ܝܠܗ ܒܐܝܕܗ، ܠܐ ܝܠܗ ܐܚܟܝ ܩܐ ܕܗܘ ܝܗܒܐ. ܐܘܦ ܩܐ ܐܚܪ̈ܢܐ ܝܗܒܠܗ. ܘܒܬ ܐܬܚ ܐܠܗ ܩܐ ܚܪܬܐ. ܣܒܒ ܐܢ ܓܫܩܚ ܓܘ ܩܦܠܐܘܢ 18 ܡܬܝ، ܝܠܗ عظمة ܕܐܢܫܐ. ܡܢܝ ܝܠܗ ܓܘܪܐ؟ ܒܩܘܪܐ ܝܢܐ ܬܠܡܝ̈ܕܐ ܡܢ ܡܫܝܚܐ، ܡܢܝ ܝܠܗ ܓܘܪܐ ܓܘ ܡܠܟܘܬܐ ܕܫܡܝܐ؟ ܐܢ ܫܡܥܘܢ ܟܐܦܐ ܝܗܘܐ ܪܘܚܐ ܕܩܘܕܫܐ ܒܘܫ ܙܘܕܐ ܡܢܗ، ܝܢ ܩܐ ܕܗܘ ܝܗܘܐ ܒܘܫ أهمية ܡܪܢ، ܐܡܪ ܗܘܐ ܫܡܥܘܢ ܝܠܗ ܓܘܪܐ ܕܝܘܟܘܢ. ܐܠܐ ܡܘ ܡܫܝܚܐ ܐܡܝܪܗ؟ ܗܘ ܕܒܥܐ ܓܘܘܟܘܢ ܗܘܐ ܓܘܪܐ، ܡܘ ܗܘܐ؟ ܡܫܡܫܢܐ، ܗܘܐ ܚܠܡܬܟܪ. ܡܨܝ ܗܘܐ ܐܡܪ ܗܘܐ، ܗܐ، ܫܡܥܘܢ ܟܐܦܐ ܝܠܗ ܓܘܪܐ. ܘܬܡܐ ܡܫܝܚܐ ܒܐܡܪܐ ܝܠܗ ܩܐ ܟܠܗ ܬܠܡܝ̈ܕܐ، ܒܐܡܪܐ ܝܠܗ ܕܘܙܘܬܐ ܐܡܪܝ ܠܘܟܘܢ، ܟܠ ܡܢܕܝ ܕܐܣܪܝܬܘܢ ܒܐܪܥܐ ܐܣܝܪܐ ܝܠܗ ܒܫܡܝܐ، ܡܢܕܝ ܕܫܪܝܬܘܢ ܒܐܪܥܐ ܫܪܝܐ ܝܠܗ ܒܫܡܝܐ. ܒܣ ܫܘܠܛܢܐ ܠܐ ܝܗܘܐ ܐܚܟܝ ܩܐ ܫܡܥܘܢ ܓܘ 16 ܡܬܝ، ܐܠܐ ܓܘ 18 ܐܘܦ ܩܐ ܫܠܝܚ̈ܐ ܝܗܒܐ ܝܠܗ ܗܪ ܗܘ ܫܘܠܛܢܐ. ܐܝܢܐ ܫܒܘܩ ܐܬܚ ܐܡܪܚ ܐܝܡܢ ܕܡܪܢ ܐܡܝܪܗ ܩܐ ܫܡܥܘܢ ܟܐܦܐ ܩܐ ܕܝܘܟ ܒܝܗܒܐ ܝܘܢ ܩܕܝܠܐ ܕܡܠܟܘܬܐ ܕܫܡܝܐ. ܐܗܐ ܩܕܝܠܐ، ܐܝܟ ܕܐܡܝܪܝ، ܝܠܗ سلطة، authority. ܘܐܗܐ سلطة ܝܠܗ ܓܘ ܥܕܬܐ. ܟܠܗ apostolic churches، ܝܥܢܝ كنائس الرسولية، ܐܝܬ ܠܗܘܢ ܐܗܐ ܣܘܠܛܐ ܕܣܝܡܝܕܐ. ܣܝܡܝܕܐ ܕܫܡܫ̈ܐ، ܩܫ̈ܐ، ܐܦܣܩܘܦ̈ܐ، ܦܛܪܝܪ̈ܟܐ، ܡܕܒܚ̈ܐ، ܐܝܬ ܠܗܘܢ ܐܗܐ ܫܘܠܛܢܐ. ܐܝܢܐ ܩܡܘܕܝ ܡܫܝܚܐ ܐܡܝܪܗ ܩܐ ܫܡܥܘܢ ܒܬ ܝܗܒܢ ܩܐ ܕܝܘܟ ܩܕܝܠܐ؟ ܩܡܘ ܠܐ ܐܡܝܪܗ ܩܕܝܠܐ، ܚܕ ܩܕܝܠܐ؟ ܐܡܝܪܗ ܩܕܝܠܐ ܒܬ ܝܗܒܢ. ܘܗܠܒܬ ܐܝܡܢ ܕܝܠܗ ܒܐܡܪܐ ܝܗܒܢܘܟ ܩܕܝܠܐ، ܝܥܢܝ ܬܪܥܐ ܒܬ ܦܬܚܬ ܠܗ ܩܕ ܐܢܫ̈ܐ ܐܬܝ ܠܡܠܟܘܬܐ، ܐܝܢܐ ܕܒܪܬܐ ܠܐ ܝܠܗ ܕܝܘܟ. ܩܕܝܠܐ ܩܐ ܕܝܘܟ ܝܠܗ ܐܚܟܝ ܕܦܬܚܬ. So ܐܡܝܪܗ ܒܬ ܝܗܒܢ ܩܐ ܕܝܘܟ ܩܕܝܠܐ ܕܡܠܟܘܬ ܫܡܝܐ، ܩܡܘܕܝ ܒجمع ܐܡܝܪܗ؟ Plural ܐܡܝܪܗ، ܠܐ ܐܡܝܪܗ ܚܕ ܩܕܝܠܐ. ܩܡܘ؟ ܣܒܒ ܫܡܥܘܢ ܟܐܦܐ ܡܢܕܝ ܩܕܡܝܐ ܒܬ ܡܟܪܙ ܗܘܐ ܩܐ ܝܗܘܕܝ̈ܐ ܘܥܒܝܕܐ ܠܗ ܡܢ ܒܬܪ ܩܘܒܠܐ ܝܠܗ ܪܘܚܐ ܕܩܘܕܫܐ ܒܝܘܡܐ ܕܦܢܛܝܩܘܣܛܐ، أعمال الرسل، ܝܢ Acts 2:14 ܠ42. ܘܕܬܪܝ، ܩܕܝܠܐ ܕܬܪܝ ܒܬ ܡܦܠܚ ܠܗ ܩܐ ܫܡܪ̈ܝܐ، ܐܢܝ ܕܝܗܘܘ ܣܓܕܢ̈ܐ ܕܨܢܡ̈ܐ، ܡܢܕܪܫ ܓܘ ܣܘܥܪܢܐ ܕܫܠܝܚ̈ܐ، ܦܘܠܚܢܐ ܕܫܠܝܚ̈ܐ، ܝܢ Acts 8:14 ܠ17. ܘܗܝ ܕܬܠܬܐ، ܩܕܝܠܐ ܕܬܠܬܐ ܒܬ ܡܦܠܚ ܗܘܐ ܠܗ ܫܡܥܘܢ ܘܬܠܡܝ̈ܕܐ ܦܬܚܬܐ ܕܬܪܥܐ ܩܐ أمم، Gentiles، ܐܢܝ ܕܠܐ ܝܢܐ ܝܗܘܕܝ̈ܐ، ܩܕ ܥܒܪܝ ܠܡܠܟܘܬܐ ܕܫܡܝܐ ܒܐܘܪܚܐ ܕܫܠܝܚ̈ܐ ܘܗܡܢܬܝܗܝ ܒܡܪܢ ܝܫܘܥ ܡܫܝܚܐ. ܘܐܗܐ ܝܠܗ ܓܘ أعمال الرسل 10:1 ܗܠ ܦܪܩܬܐ. ܩܐ ܒܘܬ ܕܐܗܐ ܡܫܝܚܐ ܐܡܝܪܗ ܒܬ ܝܗܒܢ ܩܕܝܠܐ ܩܐ ܕܝܘܟ. ܣܒܒ ܬܠܬܐ ܛܝܦ̈ܐ، جماعات ܦܪ̈ܝܫܐ ܦܪ̈ܝܫܐ ܒܬ ܡܝܬܝ ܗܘܐ ܠܗܘܢ، ܒܬ ܡܦܠܚ ܗܘܐ ܠܗܘܢ ܩܕ ܐܬܝ ܗܘܘ ܠܡܠܟܘܬܐ ܕܡܪܢ ܝܫܘܥ ܡܫܝܚܐ. ܘܗܠܒܬ ܐܝܟ ܕܐܡܝܪܝ، ܐܘܦ ܐܒܗ̈ܬܢ ܓܘ ܥܕܬܐ ܒܬ ܚܙܚ ܗܡܙܘܡܐ ܝܢܐ ܒܘܬ ܫܡܥܘܢ ܐܝܟ ܪܫܐ ܕܫܠܝܚ̈ܐ. ܘܡܢ ܣܘܢܗܕܘܣ ܒܬ ܐܬܢ ܐܠܗ ܒܬ ܗܡܙܡܚ ܠܗܘܢ. ܐܝܢܐ ܐܝܟ ܕܐܡܝܪܝ ܩܡܘܕܝ؟ ܣܒܒ ܗܝ ܩܕܝܡܘܬܐ ܝܗܒܝ ܗܘܘ ܠܗ ܩܐ ܕܝܗ، ܣܒܒ ممكن ܗܘ ܝܗܘܐ ܗܘ ܩܕܡܝܐ ܗܡܫܐ ܗܡܙܡܢܐ، ممكن ܗܘ ܝܗܘܐ ܓܘܪܐ ܒܫܢ̈ܐ ܘܫܪܟܐ. ܐܝܢܐ ܠܝܬܠܢ إثبات ܓܘ ܟܬܒܐ ܩܕܝܫܐ ܩܕ ܫܡܥܘܢ ܝܗܘܐ ܪܫܐ. ܠܝܬܠܢ. ܐܝܢܐ ܐܢ ܓܫܩܬ ܩܐ ܛܘܦܣܐ ܕܘܙ ܫܡܥܘܢ ܝܗܘܐ ܗܡܫܐ ܗܘ ܫܪܝܢܐ، ܗܘ ܩܕܡܝܐ، ܡܢ أعمال الرسل ܡܢ 1 ܗܠ 12. ܐܝܢܐ ܡܢ ܩܦܠܐܘܢ 13، ܝܥܢܝ chapter 13، إصحاح 13، ܒܚܙܝܐ ܝܘܚ shift ܗܘܝܐ ܝܠܗ ܡܣܠܐ، ܫܚܠܘܦܐ ܝܠܗ. ܝܥܢܝ ܗܡܙܡܬܐ ܒܘܬ ܫܡܥܘܢ ܟܐܦܐ ܠܝܬܢ. ܪܒܐ ܒܨܘܪܬܐ. ܐܠܐ ܟܠܗ ܗܘܝܐ ܝܠܗ ܒܘܬ ܦܘܠܘܣ ܫܠܝܚܐ ܘܒܪܢܒܐ ܘܫܪܟܐ. So، ܐܝܟ ܕܐܡܪܚ، ܕܘܪܐ ܕܫܡܥܘܢ ܟܐܦܐ ܠܐܟܐ ܒܟܠܝܐ ܝܠܗ. ܘܩܡܘ ܒܟܠܝܐ ܝܠܗ؟ ܒܬ ܐܡܪܢ ܚܪܬܐ ܓܘ ܦܪܩܬܐ، ܣܒܒ ܫܡܥܘܢ اضطهاد ܥܒܕܘܗ ܝܢܐ، ܦܝܫܐ ܝܠܗ ܕܒܝܩܐ ܘܒܚܫܐ ܝܠܗ ܚܕ ܕܘܟܐ ܐܚܪܬܐ. ܩܐ ܒܘܬ ܕܐܗܐ ܠܐ ܚܙܝܬ ܐܚܪܢܐ ܡܢ 13، ܠܐ ܚܙܝܬ ܒܘܬ ܫܡܥܘܢ ܟܐܦܐ، ܐܡܪܚ ܓܘ أعمال الرسل. ܩܐ ܒܘܬ ܕܐܗܐ ܒܐܡܪܐ ܝܘܢ ܩܕ، ܝܥܢܝ، ܫܡܥܘܢ ܠܐ ܝܠܗ ܪܫܐ. ܝܠܗ equal، ܒܪܒܪ ܝܠܗ ܡܢ ܟܠ ܫܠܝܚ̈ܐ. ܐܝܢܐ ܩܐ ܓܘܪܘܬܐ ܕܫܢ̈ܐ ܒܬ ܚܙܚ ܗܡܫܐ ܐܗܐ ܐܝܩܪܐ ܦܝܫܐ ܝܗܒܐ ܩܐ ܕܝܗ ܐܘܦ ܐܒܗ̈ܬܐ ܕܥܕܬܐ. ܘܚܪܬܐ ܩܕ ܚܬܡܚ ܠܕܐܗܐ موضوع، ܝܠܗ ܩܕ ܚܕ ܡܢܕܝ عجيب ܝܠܗ ܩܕ ܩܝܡܬܐ ܕܡܪܢ، ܐܝܢܝ ܒܕܐܢܝ ܝܘܡܢ̈ܐ ܒܬ ܥܒܕܚ ܠܗ ܩܝܡܬܐ، ܗܘܝܐ ܒܪܝܟܬܐ ܥܠ ܟܠܢ. ܐܝܡܢ ܡܫܝܚܐ ܒܩܝܡܐ ܝܠܗ ܡܢ ܓܘ ܕܡܝ̈ܬܐ، ܩܐ ܗܝܟ ܚܕ ܡܢ ܬܠܡܝ̈ܕܐ ܠܐ ܝܠܗ ܡܚܙܘܝܐ ܩܝܡܬܐ. ܝܥܢܝ، ܡܢܝ ܝܠܗ ܒܓܠܝܐ ܒܘܬ ܩܝܡܬܐ ܕܡܪܢ؟ ܗܝ ܩܕܡܝܬܐ ܝܗܘܐ ܡܪܝܡ ܡܓܕܠܝܬܐ. ܠܐ ܫܡܥܘܢ، ܠܐ ܝܥܩܘܒ، ܠܐ ܝܘܚܢܢ، ܠܐ ܡܬܝ. ܩܐ ܒܟܬܐ، ܩܐ ܡܪܝܡ ܡܓܕܠܝܬܐ. ܘܐܢ ܡܪܩܘܣ 16:7 ܒܬ ܚܙܚ ܐܝܡܢ ܡܫܝܚܐ ܒܩܝܡܐ ܝܠܗ ܡܢ ܓܘ ܕܡܝ̈ܬܐ، ܒܐܡܪܐ ܝܠܗ ܩܐ ܒܟܬܬ̈ܐ: ܚܘܫܘܢ ܡܘܪܘܢ ܩܐ ܬܠܡܝ̈ܕܐ ܘܩܐ ܫܡܥܘܢ. ܐܢ ܝܗܘܐ ܗܘ ܪܫܐ، ܒܬ ܐܡܪ ܡܘܪܘܢ ܩܐ ܫܡܥܘܢ ܘܩܐ ܬܠܡܝ̈ܕܐ. ܐܡܝܪܗ ܡܘܪܘܢ ܩܐ ܬܠܡܝ̈ܕܐ ܘܩܐ ܫܡܥܘܢ، ܐܢܐ ܒܬ ܐܙܠܢ ܡܢ ܩܕܡ ܕܝܘܟܘܢ ܠܓܠܝܠܐ. ܩܐ ܒܘܬ ܕܐܗܐ ܗܝܟ ܥܕܢܐ ܝܗܘܐ ܠܦܘܬ ܟܬܒܐ ܩܕܝܫܐ، ܪܘܚܐ ܕܩܘܕܫܐ ܒܪܒܪܘܬܐ ܝܢܐ ܩܘܒܠܐ، ܗܝܟ ܥܕܢܐ ܐܘܐ ܠܐ ܝܠܗ ܓܘܪܐ ܚܕ ܡܢ ܕܗܘ ܐܚܪܢܐ. ܟܣܝ، ܒܘܩܪܐ ܐܚܪܢܐ ܝܠܗ ܒܣ ܕܫܡܥܘܢ ܟܐܦܐ، ܐܢ ܝܠܗ ܐܘܢ ܡܫܬܐܣܢܐ ܕܥܕܬܐ ܓܘ ܪܘܡܐ. مؤسس. مؤسس. Okay. ܗܠܒܬ ܐܗܐ ܡܢܕܝ ܝܠܗ ܐܘܦ ܗܘ ܪܒܐ ܐܢܢܩܝܐ ܩܕ ܗܡܙܡܚ ܒܣܗ. ܗܠܒܬ ܐܝܟ ܕܐܡܝܪܢ ܐܢܐ ܒܫܪܝܬܐ، ܟܠ ܡܢܕܝ ܕܗܡܙܡܚ ܠܗ ܝܠܗ ܡܢ ܟܬܒܐ ܩܕܝܫܐ. ܩܕ ܚܙܚ ܐܢ ܝܠܗ ܫܡܥܘܢ ܟܐܦܐ ܗܘ ܫܘܬܐܣܐ ܕܥܕܬܐ ܓܘ ܪܘܡܐ ܕܐܕܝܘܡ، مؤسس ܕܝܗ ܝܢ founder ܕܥܕܬܐ، church ܓܘ Rome. ܡܢ ܩܕܡ ܕܐܬܢ ܗܡܙܡܢ ܒܣ ܕܐܗܐ ܡܢܕܝ، ܫܘܓܠܝ ܩܕܡܝܬܐ ܩܕ ܡܕܥܢܘܟܘܢ ܒܣ ܪܘܡܐ. ܪܘܡܐ ܡܘܕܝ ܝܠܗ؟ ܗܠܒܬ ܝܠܗ عاصمة إيطاليا. ܘܠܦܘܬ ܚܕ ܐܢܫܐ ܬܫܥܝܬܢܝܐ ܕܫܡܗ ܝܠܗ ܡܪܩܘܣ ܦܪܦܘ، ܐܘܐ ܒܐܡܪܐ ܝܠܗ ܩܕ ܪܘܡܐ ܦܝܫܬܐ ܝܠܗ ܒܢܝܬܐ ܓܘ 21 ܒܢܝܣܢ ܫܢܬ 753 BC، ܝܥܢܝ قبل الميلاد، ܡܢ ܩܕܡ ܡܫܝܚܐ. ܘܠܦܘܬ ܚܕ، ܡܨܚ ܐܡܪܚ ܠܗ ܐܗܐ ܚܒܪܐ ܡܦܠܚܢܗ، ܠܦܘܬ ܚܕ ܫܛܘܪܐ، ܝܢ ܚܕ أسطورة، ܝܢ ܚܕ legend، ܩܕ ܒܐܡܪܐ ܝܢܐ ܪܘܡܐ ܦܝܫܬܐ ܝܠܗ ܒܢܝܬܐ ܒܬܪܝ ܐܚܘܢܘ̈ܬܐ، ܚܕ ܐܚܘܢܐ ܫܡܗ ܝܗܘܐ ܪܘܡܘܠܘܣ، ܘܗܘ ܐܚܘܢܐ ܐܚܪܢܐ ܝܗܘܐ ܪܘܡܘܣ، ܐܢܝ ܝܗܘܐ ܓܡܟ̈ܐ، توأم ܝܗܘܐ، twin ܝܗܘܐ. ܐܢܝ ܒܢܝܘܗ ܝܢܐ ܪܘܡܐ ܫܢܬ 753 BC، ܝܥܢܝ ܡܢ ܩܕܡ ܡܫܝܚܐ. ܘܠܦܘܬ ܕܐܗܐ ܬܘܢܝܬܐ، ܝܢ ܐܗܐ أسطورة، ܝܢ ܐܗܐ ܫܛܘܪܐ، ܒܐܡܪܐ ܝܢܐ ܩܕ ܝܡܝܗܝ، ܐܢܝ ܬܪܝ ܐܚܘܢܘ̈ܬܐ ܝܡܝܗܝ ܡܝܬܐ ܝܗܘܐ، ܐܝܢܐ ܚܕ ܕܝܒܐ ܒܓܘܢܐ ܣܡܘܩܢܝܐ، ܐܡܪܚ، ܗܝ ܕܝܒܐ، ܐܝܢܝ ܝܠܗ ܡܘܡܨܬܐ ܘܓܪܘܣܬܐ، ܘܚܪܬܐ ܐܢܝ ܒܢܝܐ ܝܢܐ ܪܘܡܐ. ܗܠܒܬ ܐܗܐ ܝܠܗ ܚܕ، ܐܝܟ ܕܐܡܪܝ، ܡܢܕܝ ܙܥܘܪܐ ܒܘܬ ܪܘܡܐ ܩܕ ܝܕܥܚ ܗܘܐ. ܘܗܠܒܬ ܐܕܝܘܡ، ܗܠܒܬ ܪܘܡܐ ܡܢ ܗܘܝܬܐ ܝܠܗ ܩܢܛܪܘܢ ܕܐܡܦܪܛܘܪ، ܘܗܪ ܒܕܗܝ ܥܕܢܐ ܡܢ ܒܬܪ ܡܫܝܚܝܘܬܐ ܩܘܣܛܢܛܝܢܘܣ ܡܠܟܐ ܗܘܝܐ ܝܠܗ ܬܡܐ، ܘܐܕܝܘܡ ܝܠܗ ܫܘܦܐ ܕܦܦܐ، ܕܝܠܗ ܪܫܐ ܕܥܕܬܐ ܩܬܘܠܝܩܝܬܐ ܬܝܒܐ ܝܠܗ ܬܡܐ. ܗܕܝܐ ܕܥܪܢ ܠܒܘܩܪܘܟ، ܩܕ ܐܢ ܝܠܗ ܫܡܥܘܢ ܟܐܦܐ ܫܘܬܐܣܗ ܟܪܣܛܝܢܘܬܐ، ܒܢܝܗ ܟܪܣܛܝܢܘܬܐ، ܝܢ ܡܘܝܗ ܟܪܣܛܝܢܘܬܐ ܠܪܘܡܐ. ܗܝܟ ܡܙܒܛܬܐ، ܗܝܟ proof، ܗܝܟ تأييد ܠܝܬܢ ܡܢ ܟܬܒܐ ܩܕܝܫܐ ܩܕ ܫܡܥܘܢ ܟܐܦܐ ܘܦܘܠܘܣ ܝܢܐ ܒܢܝܗ ܝܢ ܡܫܘܪܝܗ ܟܪܣܛܝܢܘܬܐ ܓܘ ܪܘܡܐ. ܠܝܬ. ܡܢܝ ܝܢܐ ܩܕ ܒܢܝܘܗ ܝܢܐ ܟܪܣܛܝܢܘܬܐ ܘܫܘܪܝܘܗ ܝܢܐ ܟܪܣܛܝܢܘܬܐ ܓܘ ܪܘܡܐ؟ ܝܠܗ ܠܦܘܬ ܟܬܒܐ ܩܕܝܫܐ ܕܒܚܙܝܐ ܝܘܚ، ܘܠܦܘܬ ܐܢܫ̈ܐ ܕܝܢܐ ܩܪܝܐ، scholars ܗܡܙܘܡܐ ܝܢܐ، ܩܕ ܒܐܡܪܐ ܝܢܐ ܓܘ ܪܘܡܐ ܒܙܒܢܐ ܕܫܠܝܚ̈ܐ، رسل ܝܢ apostles، ܟܐ ܚܝܝ ܗܘܘ ܝܗܘܕܝ̈ܐ. ܘܝܗܘܕܝ̈ܐ ܗܝܓܗ ܒܘܪܒܙܐ ܝܗܘܘ ܓܘ ܕܘܢܝܐ. ܗܠܒܬ ܐܝܓܗ ܕܐܡܪܢ ܕܘܢܝܐ، ܠܐ ܝܠܗ ܡܥܢܝܐ ܐܘܣܬܪܠܝܐ ܘܟܢܕܐ، ܐܢ ܠܝܬ ܗܘܐ ܐܢܝ. ܐܠܐ ܐܝܬ ܗܘܐ ܝܗܘܕܝ̈ܐ ܓܘ ܪܘܡܐ، ܐܝܬ ܗܘܐ ܝܗܘܕܝ̈ܐ ܓܘ ܒܝܬ ܢܗܪܝܢ، ܒܬ ܐܬܚ ܐܠܗ، ܐܝܬ ܗܘܐ ܝܗܘܕܝ̈ܐ ܓܘ ܠܝܒܝܐ ܕܐܕܝܘܡ، ܐܝܬ ܗܘܐ ܝܗܘܕܝ̈ܐ ܓܘ آسيا صغرى، ܬܘܪܟܝܐ ܘܫܪܟܐ. So، ܒܝܘܡܐ ܕܦܢܛܝܩܘܣܛܐ، ܒܚܙܝܐ ܝܘܚ ܠܘܩܐ، ܣܒܒ ܠܘܩܐ ܝܠܗ ܟܬܝܒܐ ܩܐ ܕܝܢ أعمال الرسل ܝܢ Acts، ܓܘ ܩܦܠܐܘܢ 2 ܓܪܓܐ ܕ10، ܒܐܡܪܐ ܝܠܗ ܐܢܫ̈ܐ ܕܝܗܘܘ ܐܬܝܐ ܠܐܘܪܫܠܡ، ܡܕܟܘܪܐ ܝܠܗ ܚܪܬܐ ܒܐܡܪܐ ܡܢ ܐܬܪܐ ܕܦܪܘܓܝܐ ܘܦܡܦܘܠܝܐ ܘܡܨܪܝܢ ܘܐܬܪ̈ܘܬܐ ܕܠܘܒܐ ܕܝܢܐ ܩܘܪܒܐ ܕܩܘܪܝܢܐ، ܠܝܒܝܐ، ܘܒܐܡܪܐ ܐܗܐ ܝܠܗ ܐܢܢܩܝܬܐ. ܘܐܢܝ ܐܬܐ ܠܗܘܢ ܡܢ ܪܘܡܐ، ܝܗܘܕܝ̈ܐ ܘܓܝܘܪ̈ܐ، ܝܗܘܕܝ̈ܐ، ܐܢܝ ܐܬܐ ܠܗܘܢ ܡܢ ܪܘܡܐ، ܝܗܘܕܝ̈ܐ ܝܗܘܘ ܘܓܝܘܪ̈ܐ، دخلاء، converts ܕܝܗܘܘ ܫܘܚܠܦܐ، ܗܘܝܐ ܝܗܘܕܝ̈ܐ. So ܐܢܝ ܐܬܐ ܠܗܘܢ ܒܝܘܡܐ ܕܦܢܛܝܩܘܣܛܐ ܠܐܘܪܫܠܡ، ܘܐܝܡܢ ܕܪܘܚܐ ܕܩܘܕܫܐ ܩܘܒܠ ܠܗܘܢ ܬܠܡܝ̈ܕܐ ܘܚܙܐ ܠܗܘܢ ܡܟܪܙܬܐ ܕܫܡܥܘܢ ܟܐܦܐ، ܓܘ ܕܗܘ ܝܘܡܐ ܒܐܡܪܐ، ܓܘ ܚܕ ܝܘܡܐ ܫܡܥܘܢ ܟܐܦܐ 3000 ܓܢܬ̈ܐ ܫܚܠܘܦܐ ܠܗ ܥܒܕܐ ܠܗ ܟܪܣܛܝܢ̈ܐ، ܡܢܝܗܝ ܒܥܡܕܐ ܝܢܐ. مؤرخين، historians ܒܐܡܪܐ ܝܢܐ ܩܕ ܐܢܝ ܝܗܘܘ ܐܢ ܝܗܘܕܝ̈ܐ ܕܥܡܕ ܠܗܘܢ، ܗܘܡܢ ܠܗܘܢ ܒܡܪܢ ܝܫܘܥ ܡܫܝܚܐ ܥܡܕ ܠܗܘܢ، ܐܢܝ ܠܘܒܠܐ ܠܗܘܢ ܡܫܚܕܬܐ ܕܐܘܢܓܠܝܘܢ ܠܪܘܡܐ. ܠܐ ܫܡܥܘܢ ܘܠܐ ܦܘܠܘܣ ܫܠܝܚܐ. ܘܚܕ ܡܢ ܕܐܢܝ، ܐܝܟ ܒܐܡܪܐ ܝܢܐ، ܚܕ ܡܢ ܕܐܢܝ ܐܢܫ̈ܐ ܕܝܗܘܘ ܐܬܝܐ ܡܢ ܪܘܡܐ، ܝܚܝ ܗܘܘ ܬܡܐ، ܝܗܘܐ ܚܕ ܐܢܫܐ ܪܒܐ ܦܝܫܐ ܝܠܗ ܟܬܝܒܐ ܓܘ ܟܬܒܐ ܩܕܝܫܐ، ܦܘܠܘܣ ܫܠܝܚܐ ܪܒܐ ܒܢܝ ܗܘܐ ܥܠܗ، ܫܡܗ ܝܗܘܐ ܐܩܠܘܣ ܘܫܡܐ ܕܒܟܬܗ ܦܪܝܣܩܠܐ. ܐܢܝ، ܐܢ ܓܫܩܚ ܓܘ ܡܢܕܪܫ ܦܪܟܣܝܣ ܝܢ أعمال الرسل 18، ܡܢ 1 ܗܠ 2، ܒܬ ܚܙܚ ܩܕ ܐܩܠܘܣ ܘܦܪܝܣܩܠܐ ܒܟܬܗ، ܐܢܝ ܝܚܝ ܗܘܘ ܓܘ ܪܘܡܐ. ܠܐ ܝܘܚ ܒܝܕܥܝܐ ܐܢ ܩܘܒܠܐ ܗܘܐ ܟܪܣܛܝܢܘܬܐ ܗܪ ܬܡܐ ܡܢ ܕܐܢ ܝܗܘܕܝ̈ܐ ܐܬܐ ܠܗܘܢ ܐܘܪܫܠܡ، ܝܢ ܒܐܘܪܚܐ ܕܦܘܠܘܣ ܫܠܝܚܐ. ܩܝܡܐ ܝܠܗ ܚܕ ܐܡܦܪܛܘܪ، ܟܠܘܕܝܘܣ ܫܡܗ، ܟܠܗ ܝܗܘܕܝ̈ܐ ܛܪܘܕܐ ܝܠܗ ܡܢ ܪܘܡܐ. So ܐܢܝ ܒܐܬܝܐ ܝܢܐ ܠܩܘܪܢܬܘܣ ܕܝܠܗ ܓܘ ܐܬܪܐ ܕܝܘܢܝ̈ܐ. ܦܘܠܘܣ ܫܠܝܚܐ ܬܦܩܐ ܝܠܗ ܒܝܗ ܬܡܐ. ܘܗܡܙܘܡܐ ܝܠܗ ܩܐ ܕܝܗ ܒܣ ܡܢܕܪܫ ܡܫܝܚܝܘܬܐ. ܘܬܪܘܝܗܝ ܦܘܠܚܢܝܗܝ ܚܕ ܡܢܕܝ ܝܗܘܐ. ܦܘܠܘܣ ܐܘܦ ܐܢܫܐ ܐܩܠܘܣ ܣܒܒ ܝܚܝܛܝ ܗܘܘ ܟܕܪ̈ܐ. ܘܐܝܟ ܕܐܡܝܪܝ، ܐܢܝ ܝܗܘܘ، ܐܡܪܚ ܐܢܫ̈ܐ ܐܬܐ ܠܗܘܢ ܡܢ ܪܘܡܐ، ܐܢܝ ܫܘܬܐܣܐ ܠܗܘܢ ܟܪܣܛܝܢܘܬܐ، ܝܗܘܕܝ̈ܐ ܕܝܗܘܘ ܐܬܐ ܠܗܘܢ ܐܘܪܫܠܡ، ܐܢܝ ܫܘܬܐܣܐ ܠܗܘܢ ܟܪܣܛܝܢܘܬܐ، ܡܘܫܚܕܐ ܠܗܘܢ، ܡܡܛܝܐ ܠܗܘܢ ܐܘܪܚܐ، ܝܥܢܝ ܩܘܒܠܐ ܠܗܘܢ ܡܢ ܫܠܝܚܐ، ܡܡܛܝܐ ܠܗܘܢ ܩܐ ܝܗܘܕܝ̈ܐ ܕܝܗܘܘ ܓܘ ܪܘܡܐ. ܘܚܕܟܡܐ ܡܢܝܗܝ ܒܐܡܪܐ ܝܢܐ ܩܕ ܝܗܘܘ ܟܪ̈ܣܛܝܢܐ، ܐܢܝ ܕܩܘܒܠ ܠܗܘܢ ܟܪܣܛܝܢܘܬܐ، ܐܝܢܐ ܥܪܩ ܠܗܘܢ ܡܢ ܟܡܪܬܐ ܕܗܘܐ ܠܗ ܓܘ ܐܘܪܫܠܡ ܒܬܪ ܡܘܬܐ ܕܐܣܛܦܢܘܣ. ܐܢ ܚܙܚ ܓܘ ܡܢܕܪܫ ܦܪܟܣܝܣ ܕܫܠܝܚ̈ܐ ܩܦܠܐܘܢ 8 ܘܓܪܓܐ ܕ4، ܐܝܡܢ ܕܐܣܛܦܢܘܣ ܒܩܛܠܘܗ ܝܢܐ، ܐܝܬ ܗܘܐ ܗܝܓܗ ܟܪ̈ܣܛܝܢܐ ܬܡܐ. ܘܩܦܠܐܘܢ 8 ܓܪܓܐ ܕ4 ܒܐܡܪܐ ܝܠܗ: ܘܐܢܝ ܕܦܝܫ ܠܗܘܢ ܒܘܪܒܙܐ ܒܬܪ ܩܛܠܬܐ ܕܐܣܛܦܢܘܣ، ܚܕܪܝ ܗܘܘ ܘܡܟܪܙܝ ܗܘܘ ܗܡܙܡܢ. So ܚܕܟܡܐ ܒܐܡܪܐ ܝܢܐ، ܐܢܝ ܝܢܐ ܡܢ ܕܐܢ ܝܗܘܕܝ̈ܐ ܫܩܝܠܐ ܠܗܘܢ ܡܫܝܚܝܘܬܐ، ܠܘܒܠܐ ܠܗܘܢ ܠܪܘܡܐ، ܡܘܡܛܝܐ ܠܗܘܢ. ܐܝܢܐ ܚܕܟܡܐ ܡܢܘܟܘܢ ܒܬ ܒܩܪܝ ܒܬ ܐܡܪܝ، ܠܐ ܕܘܠܗ ܦܘܠܘܣ ܫܠܝܚܐ ܒܟܬܒܐ ܝܠܗ ܐܓܪܬܐ ܩܐ ܪ̈ܗܘܡܝܐ، ܝܥܢܝ ܩܐ ܝܗܘܕܝ̈ܐ ܕܝܗܘܘ ܓܘ ܐܘܪܫܠܡ، ܕܘܙ ܝܠܗ. ܦܘܠܘܣ ܫܠܝܚܐ ܒܟܬܒܐ ܝܠܗ ܐܓܪܬܗ ܩܐ ܪ̈ܗܘܡܝܐ. ܐܝܢܐ ܐܓܪܬܐ ܕܦܘܠܘܣ ܫܠܝܚܐ ܦܝܫܐ ܝܠܗ ܟܬܝܒܬܐ ܫܢܬܐ ܕ56 ܠ58 ܡܢ ܒܬܪ ܡܫܝܚܐ. ܦܝܫܐ ܝܠܗ ܫܘܕܪܬܐ ܩܐ ܪܘܡܐ. ܐܓܪܬܗ ܒܟܬܒܐ ܝܠܗ ܡܢ ܓܘ ܩܘܪܢܬܘܣ. ܡܢ ܬܡܐ ܒܟܬܒܐ ܝܠܗ، ܫܕܘܪܗ ܝܠܗ ܩܐ ܟܪ̈ܣܛܝܢܐ ܕܝܗܘܘ ܗܙܪܢ ܩܘܒܠܐ ܟܪܣܛܝܢܘܬܐ. ܫܕܘܪܗ ܝܠܗ ܐܓܪܬܐ ܕܝܗ ܩܐ ܬܡܐ. ܘܐܝܟ ܥܕܬ ܦܘܠܘܣ ܒܬ ܚܙܝܬ ܗܡܫܐ، ܘܓܘ ܩܦܠܐܘܢ ܕ16 ܡܢ ܪ̈ܗܘܡܝܐ، ܦܘܠܘܣ ܐܝܬ ܗܘܐ ܠܗ ܥܕܬ ܗܡܫܐ ܝܗܒܠ ܗܘܐ ܫܠܡܐ. ܗܒܠܘܢ ܫܠܡܐ ܩܐ ܦܠܢ، ܗܒܠܘܢ ܫܠܡܐ ܩܐ ܦܠܢ. ܒܘܬ ܕܐܗܐ، ܐܢ ܫܡܥܘܢ ܟܐܦܐ ܗܘܝ ܗܘܐ ܓܘ ܪܘܡܐ، ܐܝܟ ܥܕܬܐ ܩܬܘܠܝܩܝܬܐ ܟܐ ܐܡܪܐ ܩܕ ܫܡܥܘܢ ܟܐܦܐ ܚܝܫܐ ܝܠܗ ܩܕܡ ܥܕܢܐ ܠܪܘܡܐ، ܒܬ ܐܡܪ ܗܘܐ ܗܒܠܘܢ ܫܠܡܐ ܩܐ ܫܡܥܘܢ ܟܐܦܐ. ܐܝܢܐ ܗܝܟ ܥܕܢܐ ܠܝܬ ܡܕܟܪܬܐ ܒܘܬ ܫܡܥܘܢ. ܐܝܢܐ ܦܘܠܘܣ ܫܠܝܚܐ ܒܟܬܒܐ ܝܠܗ ܐܝܟ ܕܐܡܝܪܝ ܐܓܪܬܗ، ܫܢܬܐ ܕ58، ܩܐ ܟܪ̈ܣܛܝܢܐ ܕܝܗܘܘ ܓܘ ܪܘܡܐ، ܘܗܠܒܬ ܐܗܐ ܐܓܪܬܗ ܒܟܬܒܐ ܝܠܗ ܬܠܬ ܫܢ̈ܐ ܡܢ ܩܕܡ ܦܐܫ ܗܘܐ ܕܒܝܩܐ ܘܐܙܠ ܗܘܐ ܠسجن، ܣܒܒ ܗܘܐ ܝܠܗ ܓܘ ܕܘܣܟ ܝܢ ܒܝܬ ܐܣܝܪ̈ܐ، ܓܘ prison ܓܘ ܪܘܡܐ. ܗܘ ܡܢܕܝ ܐܚܪܢܐ ܝܠܗ ܩܕ ܡܢܕܪܫ ܡܫܪܪܬܐ ܝܢ ܡܙܒܛܬܐ ܩܕ ܫܡܥܘܢ ܟܐܦܐ ܠܐ ܝܠܗ ܗܘ ܕܝܠܗ ܒܢܝܘ ܥܕܬܐ ܓܘ ܪܘܡܐ. ܐܢ ܓܫܩܚ ܒܫܢܬܐ ܕ50 تقريبا، ܩܘܪܒܐ ܕܫܢܬܐ ܕ50، ܫܡܥܘܢ ܟܐܦܐ ܝܗܘܐ ܓܘ ܐܘܪܫܠܡ. ܘܐܗܐ ܡܐܝܟܐ ܝܘܚ ܒܝܕܥܝܐ؟ ܡܢ ܦܪܟܣܝܣ ܕܫܠܝܚ̈ܐ، Acts، أعمال الرسل، ܩܦܠܐܘܢ 15. ܗܘ ܟܢܘܫܝܐ ܩܕܡܝܐ ܕܫܠܝܚ̈ܐ ܗܘܝܐ ܝܠܗ ܬܡܐ ܝܠܗ ܗܘܝܐ، ܓܘ ܐܘܪܫܠܡ. ܐܝ ܝܗܘܐ ܫܢܬܐ ܕ50 ܓܘ ܐܘܪܫܠܡ، ܘܫܡܥܘܢ ܟܐܦܐ ܝܠܗ ܬܡܐ. ܚܪܬܐ، ܒܫܢܬܐ ܕ55، ܐܝܡܢ ܦܘܠܘܣ ܫܠܝܚܐ، 55 ܡܢ ܒܬܪ ܡܫܝܚܐ، ܐܝܡܢ ܦܘܠܘܣ ܫܠܝܚܐ ܒܬܦܩܐ ܝܠܗ ܒܫܡܥܘܢ ܟܐܦܐ، ܓܘ ܓܠܛܝ̈ܐ 2:11، ܒܬܦܩܐ ܝܠܗ ܒܝܗ ܐܝܟܐ؟ ܓܘ ܐܢܛܝܘܟ، Antioch. ܬܡܐ ܝܠܗ ܒܬܦܩܐ ܒܝܗ. ܫܢܬܐ ܕ55. So، ܫܡܥܘܢ ܟܐܦܐ ܠܐ ܝܠܗ ܓܘ ܪܘܡܐ. ܚܪܬܐ، ܐܓܪܬܐ ܕܫܡܥܘܢ ܟܐܦܐ ܒܓܢܗ، 1 ܦܛܪܘܣ، ܩܦܠܐܘܢ 5 ܓܪܓܐ 13، ܕܝܠܗ ܩܘܪܒܐ ܕ60 ܫܢ̈ܐ ܡܢ ܒܬܪ ܡܫܝܚܐ. ܫܡܥܘܢ ܟܐܦܐ ܒܟܬܒܐ ܝܠܗ ܩܐ ܕܝܢ، ܒܐܡܪܐ ܝܠܗ: ܘܒܝܗܒܐ ܝܠܗ ܫܠܡܐ ܩܐ ܕܝܘܟܘܢ ܥܕܬܐ ܓܘ ܒܝܬܐ ܓܘ ܒܒܠ. ܒܒܠ ܕܝܠܗ رافدين، ܝܥܢܝ بين ܐܢ ܓܘ ܒܝܬ ܢܗܪܝܢ. ܒܒܠ ܕܐܕܝܘܡ ܓܘ عراق. ܠܐ ܗܝ ܒܒܠ، ܚܕܟܡܐ ܝܡܪܝ ܩܕ ܠܐ، ܒܒܠ ܝܗܘܐ ܪܘܡܐ. ܘܐܗܐ ܡܢܕܝ ܩܬܘܠܝܩܝ̈ܐ ܠܐ ܩܒܠܝ ܠܗ. ܣܒܒ ܐܢ ܓܫܩܬ ܓܘ ܓܠܝܢܐ، رؤيا يوحنا اللاهوتي، Revelation، ܐܢ ܩܪܚ ܐܝܡܢ describe ܥܒܕܐ ܝܠܗ، توصيف ܥܒܕܐ ܝܠܗ ܠܒܒܠ، ܒܩܪܝܐ ܝܠܗ ܒܒܠ ܙܢܝܬܐ. So ܥܕܬܐ ܕܩܬܘܠܝܩܝ̈ܐ ܗܝܟ ܥܕܢܐ ܠܐ ܩܒܠܝ ܠܓܢܝܗܝ ܩܕ ܪܘܡܐ ܦܝܫܐ ܩܪܝܬܐ ܒܒܠ ܙܢܝܬܐ. ܐܠܐ حرفيا، literally، ܝܥܢܝ ܐܝܟ ܕܗܡܙܡܬܐ ܒܐܬܝܐ ܝܠܗ، ܫܡܥܘܢ ܟܐܦܐ ܐܓܪܬܗ ܒܟܬܒܐ ܝܠܗ ܡܢ ܓܘ ܒܒܠ، ܓܘ ܒܓܕܕ. ܘܐܗܐ، ܝܥܢܝ، ܒܬ ܐܬܢ ܐܠܗ ܩܕ ܕܐܟܝ ܐܢܫܐ ܬܫܥܝܬܢܝܐ ܒܐܡܪܐ ܝܠܗ ܩܕ ܐܗܐ ܡܢܕܝ ܝܗܘܐ ܡܓܕ ܡܢ ܓܘ ܒܒܠ، ܩܡܘܕܝ ܡܢ ܓܘ ܒܒܠ ܟܬܝܒܐ ܠܗ. ܒܠܟܐ ܚܕܟܡܐ ܙܐ ܒܠܟܐ ܒܬ ܐܡܪܝ، ܠܐ، ܫܡܥܘܢ ܟܐܦܐ ܚܪܬܐ ܚܝܫܐ ܝܠܗ ܠܪܘܡܐ. ܗܠܒܬ، ܫܡܥܘܢ ܟܐܦܐ ܚܝܫܐ ܝܠܗ ܠܪܘܡܐ، ܐܝܢܐ ܒܠܟܐ ܒܫܢܬܐ ܕ65 ܘܠܥܠ. ܣܒܒ ممكن 68 ܦܝܫܐ ܝܠܗ ܩܛܝܠܐ ܓܘ ܪܘܡܐ. ܐܝܢܐ ܩܡܘܕܝ ܫܡܥܘܢ ܒܚܫܐ ܝܠܗ ܠܪܘܡܐ؟ ܠܐ ܝܘܚ ܒܝܕܥܝܐ ܣܒܒ ܡܘܕܝ ܝܠܗ، ܐܝܢܐ ممكن ܒܐܬܝܐ ܝܠܗ ܠܐܢܛܝܟܝܐ، ܣܒܒ ܐܝܬ ܗܘܐ ܚܕ ܣܝܡܘܢ ܚܪܫܐ، ܪܒܐ ܐܢܫ̈ܐ ܡܘܝܐ ܗܘܘ ܠܚܪܫܐ ܕܝܗ، ܘܬܘܪܨܐ ܗܘܐ ܚܕ بدعة ܩܐ ܓܢܗ، ܚܕ heresy ܩܐ ܓܢܗ. So ܫܡܥܘܢ ܒܚܫܐ ܠܐܢܛܝܟܝܐ، ممكن ܬܡܐ ܦܝܫܐ ܝܠܗ ܕܒܝܩܐ ܘܠܒܘܠܐ ܝܢܐ ܩܐ ܪܘܡܐ ܩܕ 65، 66، ܬܡܐ ܩܕ ܦܝܫܐ ܝܠܗ ܩܛܝܠܐ ܪܫܚܬܝܐ، ܦܝܫܐ ܝܠܗ ܡܚܝܐ ܙܩܝܦܐ. So ܐܢ ܫܡܥܘܢ ܗܘܐ ܓܘ ܪܘܡܐ، ܐܝܡܢ ܦܘܠܘܣ ܫܠܝܚܐ ܩܐ ܛܘܦܣܐ ܡܢ ܓܘ سجن، ܓܘ ܕܣܚ، ܡܢ ܓܘ ܒܝܬ ܐܣܝܪ̈ܐ ܒܟܬܒܐ ܝܠܗ ܐܓܪܬܗ ܕܬܪܝ ܩܐ ܛܝܡܬܐܘܣ. ܐܢ ܫܡܥܘܢ ܗܘܐ ܓܘ ܪܘܡܐ ܒܬ ܐܡܪ ܗܘܐ، ܠܐ ܐܡܪ ܗܘܐ ܩܕ ܠܘܩܐ ܐܚܟܝ ܝܠܗ ܥܡܝ. ܩܐ ܛܝܡܬܐܘܣ ܠܐ ܐܡܪ ܗܘܐ ܐܚܟܝ ܠܘܩܐ ܝܠܗ ܥܡܝ. ܐܝܢܐ ܩܐ ܛܝܡܬܐܘܣ ܒܐܡܪܐ ܝܠܗ ܐܚܟܝ ܠܘܩܐ ܝܠܗ ܥܡܝ. ܐܠܐ ܒܬ ܐܡܪ ܗܘܐ ܫܡܥܘܢ ܝܠܗ ܠܐܟܐ ܘܐܚܪ̈ܢܐ ܝܢܐ ܠܐܟܐ. ܒܐܡܪܐ ܝܠܗ ܐܚܟܝ ܫܡܥܘܢ، ܡܚܠܝܬܐ، ܐܚܟܝ ܠܘܩܐ ܝܠܗ ܥܡܝ. ܩܐ ܒܘܬ ܕܐܗܐ ܕܥܪܢ ܠܕܐܝܬ ܕܫܡܥܘܢ ܝܗܘܐ ܓܘ ܒܒܠ ܗܠ ܫܢܬܐ ܕ60 ܗܕܟܐ. ܩܡܘܕܝ؟ ܣܒܒ ܒܐܡܪܐ، ܓܘ ܒܒܠ، ܐܝܡܢ ܕܝܗܘܕܝ̈ܐ ܦܝܫܐ ܝܗܘܘ ܠܘܒܠܐ، ܝܥܢܝ captive ܥܒܝܕܐ ܝܗܘܘ، ܦܝܫܐ ܝܗܘܘ سبي ܠܘܒܠܐ ܩܐ ܒܒܠ، ܒܙܒܢܐ ܕܐܬܘܪ̈ܝܐ، ܝܢ ܒܒܠܝ̈ܐ. ܐܦܢ ܓܘ ܡܫܝܚܝܘܬܐ ܘܫܪܝܬܐ ܕܡܫܝܚܝܘܬܐ ܒܙܒܢܐ ܕܡܪܢ، ܗܠܐ ܐܝܬ ܗܘܐ ܝܗܘܕܝ̈ܐ ܦܝܫܐ ܝܗܘܘ ܓܘ ܒܒܠ. So ܫܡܥܘܢ، ܐܝܡܢ ܕܩܒܘܠܐ ܝܠܗ ܪܘܚܐ ܕܩܘܕܫܐ، ܦܝܫܐ ܝܠܗ ܚܕܟܡܐ ܥܕܢܬ̈ܐ، ܒܚܫܐ ܝܠܗ ܠܒܒܠ. ܩܡܘܕܝ؟ ܩܕ ܬܠܡܕ ܗܘܐ ܩܐ ܕܐܢܝ ܐܢܫ̈ܐ ܝܗܘܕܝ̈ܐ ܠܐܘܪܚܐ ܕܟܪܣܛܝܢܘܬܐ. ܘܐܗܐ ܒܢܝܐ ܝܘܚ ܡܢ ܚܕܟܡܐ ܡܠܦܢ̈ܐ ܐܚܪ̈ܢܐ ܩܕ ܒܐܡܪܐ ܝܢܐ ܐܝܬ ܗܘܐ ܚܕܐ ܡܕܪܫܬܐ ܓܘ ܒܒܠ ܩܐ ܪܒܢ̈ܐ ܕܗܘܝ ܗܘܘ ܓܘ ܝܗܘܕܝ̈ܐ، ܩܐ ܝܗܘܕܝ̈ܐ. So ܫܡܥܘܢ ܒܐܬܝܐ ܝܠܗ ܬܡܐ ܘܡܟܪܘܙܐ ܝܠܗ ܩܐ ܕܝܗܝ ܘܬܠܡܘܕܐ ܝܠܗ ܠܓܒܐ ܕܡܫܝܚܝܘܬܐ. ܘܚܪܬܐ ܐܝܬ ܚܕ ܟܬܒܐ ܪܒܐ مشهور ܝܗܘܕܝܐ، ܕܝܠܗ ܐܕܪܫܝܡ ܫܡܗ، ܓܘ ܟܬܒܗ ܕܝܠܗ The Life and Times of Jesus the Messiah. ܓܘ ܕܐܗܐ ܟܬܒܐ ܒܠܫܢܐ ܐܢܓܠܣܢܝܐ ܝܠܗ. ܒܐܡܪܐ ܝܠܗ ܩܕ ܫܡܥܘܢ ܟܐܦܐ ܒܪܚܫܐ ܝܠܗ ܠܒܒܠ ܩܐ ܕܗܝ جالية، ܗܘ group ܕܝܗܘܕܝ̈ܐ ܕܝܗܘܐ ܬܡܐ. ܣܒܒ ܫܡܥܘܢ ܟܐܦܐ ܝܗܘܐ ܫܠܝܚܐ ܕܓܙܘܪܬܐ، ختان، circumcision. ܘܩܡܘܕܝ ܐܗܐ ܐܢܫܐ ܝܗܘܕܝܐ ܒܐܡܪܐ ܝܠܗ ܫܡܥܘܢ ܒܪܚܫܐ ܝܠܗ ܬܡܐ؟ ܒܐܡܪܐ ܝܠܗ ܣܒܒ ܐܝܡܢ ܕܗܝܪܘܕܣ ܩܛܠ ܠܗ ܩܐ ܝܥܩܘܒ، ܒܥܐ ܠܗ ܐܘܦ ܩܐ ܫܡܥܘܢ ܩܛܠ ܗܘܐ، ܫܡܥܘܢ ܝܗܘܐ ܓܘ ܒܝܬ ܐܣܝܪ̈ܐ. ܡܠܐܟܐ ܒܐܬܝܐ ܝܠܗ، ܩܨܬ ܕܝܠܗ ܓܘ ܦܪܟܣܝܣ ܕܫܠܝܚ̈ܐ، ܒܫܪܝܐ ܝܠܗ، ܦܠܘܛܐ ܝܠܗ ܩܐ ܫܡܥܘܢ ܟܐܦܐ، ܒܐܡܪܐ ܝܠܗ ܚܪܬܐ ܓܘ أعمال الرسل، ܓܘ Acts، 12 ܓܪܓܐ 17، ܒܐܡܪܐ ܝܠܗ ܫܡܥܘܢ ܟܐܦܐ، ܒܐܡܪܐ ܦܠܛ ܠܗ ܘܚܫ ܠܗ ܠܚܕ ܕܘܟܐ ܐܚܪܬܐ. So ܐܗܐ ܡܠܦܢܐ ܒܐܡܪܐ ܝܠܗ ܗܝ ܕܘܟܐ ܐܚܪܬܐ ܕܚܫ ܠܗ ܐܠܗ ܫܡܥܘܢ ܝܗܘܐ ܒܒܠ. ܬܡܐ ܬܠܡܘܕܐ ܝܠܗ، ܝܗܘܕܝܐ، ܥܒܕܐ ܝܠܗ ܡܫܝܚܝܐ، ܘܐܚܢܢ ܙܐ ܥܕܬܐ ܕܡܕܢܚܐ ܟܐ ܗܡܢܚ، تقليد ܕܝܢ ܟܐ ܗܡܢܚ ܩܕ ܡܫܬܐܣܢܐ ܩܕܡܝܐ ܕܥܕܬܐ ܕܡܕܢܚܐ ܝܠܗ ܫܡܥܘܢ ܟܐܦܐ، ܘܚܪܬܐ ܬܐܘܡܐ، ܘܚܪܬܐ ܐܕܝ، ܘܚܪܬܐ ܐܓܝ، ܘܚܪܬܐ ܡܪܝ. ܐܗܐ ܝܠܗ ܓܘ تقليد ܕܝܢ. ܘܟܠ ܦܛܪܝܪܟܐ ܕܐܬܘ، ܟܐ ܐܬܘ ܒܫܘܦܐ ܕܫܡܥܘܢ ܟܐܦܐ. ܩܐ ܗܕܟܐ ܒܚܙܚ ܚܕ ܕܐܬܚ ܠܣܘܢܗܕܘܣܐ، ܒܐܡܪܐ ܝܢܐ ܩܕ ܦܛܪܝܪܟܐ ܝܠܗ ܒܕܘܡܝܐ، ܬܚܠܘܦܐ ܝܢ بمثابة ܕܫܡܥܘܢ ܟܐܦܐ. So ܐܢ ܫܡܥܘܢ ܟܐܦܐ ܠܐ ܝܗܘܐ ܬܡܐ، 100 ܩܐ 100 ܐܗܐ ܡܢܕܝ ܠܐ ܐܡܪܝ ܗܘܐ. So ܩܐ ܒܘܬ ܕܐܗܐ، ܒܥܐ ܠܝ ܩܕ ܐܢܐ ܡܢܕܝܢ̈ܐ ܙܐ ܩܕ ܡܕܥܢ ܗܘܐ ܠܗܘܢ ܩܐ ܕܝܘܟ، ܝܢ ܩܐ ܫܡܥܢ̈ܐ، ܩܕ ܫܡܥܘܢ ܘܠܐ ܦܘܠܘܣ ܝܗܘܐ ܡܫܬܐܣܢܐ ܕܥܕܬܐ ܓܘ ܪܗܘܡܐ. ܐܠܐ ܝܗܘܕܝ̈ܐ ܐܢܝ ܐܬܐ ܠܗܘܢ ܡܢ ܪܗܘܡܐ ܠܐܘܪܫܠܡ. ܟܣܝ ܡܢ ܒܬܪ ܟܠܗ ܕܐܗܐ، ܐܡܪܚ، ܒܘܨܝܐ ܕܥܒܝܕܐ ܝܬܘܢ ܘܡܢܕܝܢ̈ܐ ܕܝܬܘܢ ܡܘܫܟܚܐ تحليل ܦܪܝܫܐ ܕܥܒܝܕ ܠܘܟܘܢ ܡܢܕܝܢ̈ܐ، ܗܕܝܐ ܐܚܢܢ ܐܝܟ ܥܕܬܐ ܕܝܢ ܕܡܕܢܚܐ، ܡܘܕܝ ܓܫܩܐ ܚܙܝܬܘܢ ܕܐܟܝ ܝܠܗ ܒܘܬ ܫܡܥܘܢ ܟܐܦܐ؟ ܗܠܒܬ ܡܢ ܩܕܡ ܐܬܢ ܠܕܐܝܢ ܩܕ ܐܢܐ ܐܢܐ ܡܢܕܝܢ̈ܐ ܡܢ ܒܐܡܪܐ ܝܘܢ ܐܢܐ، ܐܝܟ ܕܐܡܝܪܝ، ܝܥܢܝ، ܐܠܗܐ ܝܗܒܢ ܝܠܗ ܦܪܡܝܬܐ، ܝܗܒܢ ܝܠܗ ܡܘܚܐ ܩܕ ܬܚܡܢܚ، ܓܫܩܚ، ܦܨܚܨܚ ܠܟܬܒܐ ܩܕܝܫܐ، ܐܝܢܐ ܠܐ ܩܕ ܦܠܛܚ ܡܢ ܗܡܙܡܢ ܕܡܪܝܐ. ܠܐ ܝܠܗ ܩܕ ܐܡܪ ܐܢܐ ܩܪܢ، ܘܚܪܬܐ ܐܝܡܢ ܕܩܪܢ ܒܫܪܢ ܠܐ ܗܡܘܢܐ ܒܕܗܘ ܡܢܕܝ ܕܝܠܗ ܟܬܝܒܐ. ܠܐ. ܐܚܢܢ ܥܒܕܚ ܒܘܨܝܐ، ܥܒܕܚ research، بحث، ܡܢ ܗܩܘܬܢ ܝܠܗ. So ܐܝܡܢ ܕܐܢܐ ܗܡܙܘܡܢ ܐܢܐ ܡܢܕܝܢ̈ܐ، ܠܐ ܝܠܗ ܡܥܢܝܐ ܩܕ ܐܢܐ ܝܢ ܥܕܬܐ ܕܡܕܢܚܐ ܝܘܚ ܕܪܩܘܒܠ ܕܫܡܥܘܢ ܟܐܦܐ. ܩܡ ܐܗܐ ܡܢܕܝ ܐܡܪܘܢ ܣܒܒ ܡܢ ܩܕܡ ܚܕܟܡܐ ܥܕܢܬ̈ܐ ܓܘ ܡܢ ܚܕ ܡܢ ܟܪܘܙܘܝܬܝ، ܐܝܡܢ ܫܡܥܘܢ ܟܐܦܐ ܒܐܡܪܐ ܝܠܗ ܐܚܢܢ ܫܒܘܩ ܠܢ ܟܠ ܡܢܕܝ ܐܬܐ ܠܢ ܒܬܪܘܟ. So ܐܢܐ ܗܡܙܡܬܝ ܒܐܡܪܐ ܝܘܢ، ܫܡܥܘܢ ܟܐܦܐ ܡܘ ܫܒܩ ܠܘܟ؟ ܝܥܢܝ ܫܡܥܘܢ ܟܐܦܐ ܡܘ ܐܝܬ ܗܘܐ ܠܗ؟ ܡܣܟܢܐ ܚܕ ܠܘܬܟܐ ܙܥܘܪܬܐ ܐܝܬ ܗܘܐ ܠܗ. ܘܗܠܒܬ ܠܐ ܡܨܚ ܐܡܪܚ ܩܕ ܒܟܬܗ ܫܒܝܩܗ ܝܠܗ. ܚܕܟܡܐ ܒܐܡܪܝ ܠܐ، ܐܘܦ ܒܟܬܗ ܩܡ ܫܒܩ ܠܗ. ܠܐ، ܣܒܒ ܝܠܗ ܒܐܡܪܐ ܥܕܬܐ ܡܓܘܒܝܬܐ ܘܒܪܘܢܝ ܡܪܩܘܣ ܘܒܟܬܗ ܙܐ. ܐܘܦ ܐܝ ܡܢܗ ܗܘܐ. ܦܘܠܘܣ ܫܠܝܚܐ ܙܐ ܐܝܡܢ ܒܐܡܪܐ ܝܠܗ ܒܐܡܪܐ ܩܡܘ ܐܚܢܢ ܠܐ ܡܨܚ ܡܚܕܪܚ ܡܢܢ ܒܟܬܬ̈ܐ ܐܝܟ ܫܠܝܚ̈ܐ ܐܚܪ̈ܢܐ؟ So ܐܗܐ ܝܠܗ ܚܕ ܐܘܪܚܐ ܩܕ ܫܡܥܘܢ ܟܐܦܐ ܠܐ ܝܠܗ ܫܒܝܩܐ ܟܠܦܬܗ، ܣܒܒ ܐܘܦ ܢܡܘܣܐ ܡܫܝܚܝܐ ܠܐ ܩܒܠ ܠܗ ܐܗܐ ܡܢܕܝ ܩܕ ܫܒܩܬ ܒܟܬܘܟ. ܐܝܟ ܕܝܘܬ ܟܗܢܐ ܗܕܟ ܠܐ ܫܒܩܬ ܒܟܬܘܟ. So، ܐܢܐ ܗܡܙܡܬܐ ܟܕ ܐܡܪܝ، ܩܐ ܛܘܦܣܐ، ܝܥܢܝ ܫܡܥܘܢ ܡܘ ܫܒܩ ܠܘܟ؟ ܚܕܟܡܐ ܡܢ ܐܢܫ̈ܐ ܒܠܟܐ ܥܕܬܐ ܘܚܕܟܡܐ ܐܚܪ̈ܢܐ ܕܐܨܠܢ ܗܪ ܠܝܬ ܠܗܘܢ ܐܣܘܪܐ ܒܥܕܬܐ، ܐܡܪܘܢ ܗܐ ܚܙܐ ܠܘܟܘܢ ܡܪܝ ܥܒܕܝܫܘܥ ܡܘ ܝܠܗ ܒܐܡܪܐ؟ ܕܐܟܝ ܝܠܗ ܒܐܡܪܐ ܩܕ ܫܡܥܘܢ ܐܬ ܡܘ ܫܒܝܩܐ؟ ܗܠܒܬ ܒܚܕܝܐ ܝܘܢ ܐܢܐ ܐܝܡܢ ܕܐܢܫ̈ܐ ܡܒܝܘܢܐ ܕܘܢܐ ܝܬܝܒܐ ܒܫܡܥܐ ܝܢܐ، ܐܝܡܢ ܕܥܒܕܐ ܝܘܢ ܚܕ ܬܦܩܬܐ، ܝܢ ܡܟܪܘܙܐ ܝܘܢ، ܡܒܝܘܢܐ ܝܬܝܒܐ ܝܢܐ ܒܫܡܥܐ ܘܒܗܝܒܝ ܝܘܢ ܩܕ ܝܠܦܝ. ܐܢܐ ܝܠܦܢ ܡܢܝܗܝ ܘܐܢܝ ܝܠܦܝ ܡܢܝ. ܐܝܢܐ ܐܢ ܝܬܝܒܐ ܝܢܐ ܐܚܟܝ ܩܕ ܫܡܥܝ ܠܝ ܚܙܝ ܡܘ ܒܓܪܛܐ ܡܢ ܦܘܡܝ، ܡܘ ܒܗܡܙܡܢ، ܐܗܐ ܠܐ ܝܠܗ، ܝܥܢܝ، ܗܠܒܬ ܐܢܐ ܟܝܢܝܬܐ ܐܢܐ ܠܐ ܬܚܡܢܢ ܒܕܐܝܢ، ܐܝܢܐ ܐܝܟ ܕܐܡܪܝ ܐܢܫ̈ܐ ܕܝܕܥܬܐ، ܐܗܐ ܚܕ ܟܬܒܐ ܝܠܗ، ܚܕ ܘܪܩܐ ܝܠܗ، ܐܢ ܓܫܩܬ ܒܝܗ ܗܝܟ ܡܢܕܝ ܠܝܬܢ ܓܘܗ. ܐܝܢܐ ܐܢܐ ܫܩܠܢ ܚܕ ܛܦܐ ܟܘܡܐ ܥܒܕܢ ܓܘܗ، ܐܝܢܝ ܕܟܠܗ ܐܢܫܐ ܒܬ ܐܬܐ ܠܕܐܗܐ ܛܦܐ ܟܘܡܐ. ܝܥܢܝ ܐܢ ܡܪܝ ܥܒܕܝܫܘܥ ܩܐ ܛܘܦܣܐ، ܝܢ ܚܕ ܡܢ ܐܦܣܩܘܦ̈ܢ، ܝܢ ܡܢ ܚܕ ܩܫܢ، ܗܡܙܡ 99 ܓܘ 100، ܚܕ ܒܝܗ ܓܪܛ ܠܗ ܡܣܟܢܐ، ܬܘܪܩܠ ܠܗ ܠܫܢܐ ܕܝܗ. ܐܢܐ ܚܘ ܠܐ ܫܒܩܢ ܟܠܗ 99 ܚܘܪܘܬܐ ܐܙܠܢ ܕܗܘ ܛܦܐ. ܩܐ ܒܘܬ ܕܐܗܐ ܐܢܐ ܡܢ ܗܩܘܬܝ ܝܠܗ ܩܕ بحث ܥܒܕܢ، research ܥܒܕܢ. ܐܙܠ ܗܕܟ، ܐܝܢܐ ܕܠܐ ܦܠܛܚ. ܠܦܘܬ ܒܘܩܪܘܟ، ܥܕܬܐ ܕܡܕܢܚܐ ܡܘܕܝ ܓܫܩܐ ܠܫܡܥܘܢ ܟܐܦܐ؟ ܟܐ ܓܫܩܐ ܠܫܡܥܘܢ ܟܐܦܐ ܫܠܝܚܐ، رسول، apostle، ܩܕܝܫܐ، ܚܕ ܡܢ 12، ܘܒܬ ܐܬܐ ܘܒܬ ܕܐܢ 12 ܫܒܛܐ ܕܒܢܝ̈ ܝܣܪܝܠ. ܐܗܐ ܡܪܢ ܐܡܝܪܐ ܠܗ. ܘܥܕܬܐ ܕܡܕܢܚܐ ܐܝܟ ܕܐܡܪܝ تقليد ܕܝܢ، ܣܦܝܢܘܬܐ ܕܝܢ ܝܠܗ ܩܕ ܗܘ ܝܠܗ ܫܡܥܘܢ ܫܘܬܐܣܐ ܝܠܗ ܥܕܬܐ ܓܘ عراق، ܓܘ ܡܕܢܚܐ. ܐܝܢܐ ܕܐܚܢܢ ܟܐ ܗܡܢܚ ܩܕ ܗܘ ܝܠܗ ܪܫܐ ܕܥܕܬܐ ܕܝܢ. ܗܠܒܬ ܥܕܬܐ ܕܪܘܡܐ، Catholic، ܟܐ ܐܡܪܝ ܩܕ ܦܦܐ ܒܬܝܒܐ ܝܠܗ ܒܫܘܦܐ ܕܫܡܥܘܢ ܦܛܪܘܣ، ܒܫܡܥܘܢ ܟܐܦܐ، ܝܥܢܝ ܦܛܪܘܣ، ܘܐܢܝ ܐܝܬܠܗܘܢ ܗܘ ܝܘܒܠܐ ܫܠܝܚܝܐ ܝܢ الخلافة الرسولية ܝܢ apostolic succession. ܘܗܠܒܬ ܐܗܐ ܠܐ ܝܠܗ ܐܚܟܝ ܩܐ ܥܕܬܐ ܕܪܘܡܐ، ܣܒܒ ܐܚܢܢ ܙܐ ܟܠܗ ܦܛܪܝܪܟܢ ܝܢܐ ܬܚܠܘܦܐ ܕܫܡܥܘܢ ܟܐܦܐ. ܘܒܬ ܐܬܢ ܠܚܕ ܡܢܕܝ ܩܕ ܒܬ ܓܫܩܚ ܠܗ، ܩܕ ܦܛܪܝܪܟܢ ܗܡܫܐ ܐܢ ܓܫܩܚ ܣܘܢܗܕܘܣ ܕܡܪܝ ܐܝܣܚܩ، ܝܥܢܝ ܕܝܗܘܐ ܦܛܪܝܪܟܐ ܕܝܢ ܒܫܢܬܐ 410، ܗܡܙܘܡܐ ܝܠܗ، ܗܡܙܘܡܐ ܝܢܐ ܐܦܣܩܘܦ̈ܐ ܒܘܬ ܡܪܝ ܐܝܣܚܩ، ܒܐܡܪܐ ܝܢܐ ܐܚܢܢ ܐܦܣܩܘܦ̈ܐ ܕܟܦܝܫ ܠܢ ܓܘ ܕܘܟܐ ܦܘܩܕܢܐ ܕܡܠܟ ܡܠܟ̈ܐ ܝܙܓܪܕ ܘܩܘܒܠ ܠܢ ܒܟܠ ܚܕܘܬܐ ܠܟܠܗ ܦܘܣܩܢ̈ܐ ܕܢܝܩܝܐ، ܟܠܗ ܩܛܥܝܬ̈ܐ ܕܝܗܘܐ ܓܘ ܟܢܘܫܝܐ ܕܢܝܩܝܐ، ܡܫܪܘܝܐ ܡܢ ܡܢܝ؟ ܒܐܡܪܐ ܡܢ ܒܒܢ ܘܪܫܢ ܡܪܝ ܐܝܣܚܩ. ܐܡܝܪ ܒܒܢ ܘܪܫܢ ܡܪܝ ܐܝܣܚܩ. ܝܥܢܝ ܒܥܝܢ ܐܡܪܢ ܩܕ ܐܢܝ ܠܝܬ ܗܘܐ ܠܗܘܢ ܚܕ ܪܫܐ ܐܚܪܢܐ. ܠܐ ܝܗܘܐ ܠܐ ܪܘܡܐ ܘܠܐ ܩܘܣܛܢܛܝܢܘܦܘܠܝܣ ܘܠܐ ܐܠܟܣܢܕܪܝܐ ܘܠܐ ܐܢܛܝܘܟ ܪܫܐ ܕܥܕܬܐ ܕܡܕܢܚܐ. ܐܠܐ ܪܫܐ ܕܥܕܬܐ ܕܡܕܢܚܐ ܝܗܘܐ ܩܕܡܝܬܐ ܫܡܥܘܢ ܟܐܦܐ، ܘܒܙܒܢܐ ܕܡܪܝ ܐܝܣܚܩ ܐܝܟ ܦܛܪܝܪܟܐ ܝܗܘܐ ܡܪܝ ܐܝܣܚܩ. ܘܐܗܐ ܐܢܐ ܡܩܘܝܢ ܩܕ ܐܢ ܐܢܫ̈ܐ ܕܟܐ ܩܪܝ ܒܠܫܢܐ، ܗܠܒܬ، ܥܪܒܝܐ، ܩܪܝ ܠܗ ܟܬܒܐ ܕمجامع كنيسة المشرق ܕܡܢܚܐ ܩܫܝܫܐ ܝܘܣܦ ܚܒܝ، ܘܓܘ ܦܬܐ ܕ74 ܐܗܐ ܡܢܕܝ ܦܝܫܐ ܝܠܗ ܟܬܝܒܐ. ܒܐܡܪܐ ܝܠܗ بدءا من أبينا ورأسنا مار إسحاق. ܚܪܬܐ ܓܘ ܣܘܢܗܕܘܣ ܕܥܕܬܐ ܕܡܕܢܚܐ، ܐܝܢܝ ܕܝܘܣܦ ܚܒܝ ܡܪܝܐ ܡܢܝܚ ܠܗ ܥܡ ܟܐܢ̈ܐ ܘܥܡ ܙܕܝܩ̈ܐ، ܗܘ ܥܒܝܕܐ ܝܠܗ ܦܘܫܩܐ ܕܝܗ ܟܠܗ ܡܢ ܣܘܢܗܕܘܣ ܡܕܢܚܝܐ ܩܪܝ ܠܗܘܢ. ܗܠܒܬ ܐܗܐ ܒܠܫܢܐ ܣܦܪܝܐ ܝܠܗ ܥܬܝܩܐ. ܘܐܢ ܓܫܩܚ ܩܕ ܓܘ ܣܘܢܗܕܘܣ ܕܡܪܝ ܕܕܝܫܘܥ ܫܢܬܐ ܕ424، ܡܪܝ ܕܕܝܫܘܥ ܐܝܬ ܗܘܐ ܠܗ ܪܒܐ ܟܬܪܐ ܡܢ ܐܦܣܩܘܦ̈ܐ ܕܝܗܘܐ ܩܝܡܐ ܕܪܩܘܒܠ ܕܝܗ. ܚܕܟܡܐ ܝܗܘܐ ܕܪܩܘܒܠ ܘܚܕܟܡܐ ܝܗܘܐ ܡܢܗ. So ܐܢܝ ܕܝܗܘܐ ܡܢܗ، ܚܕ ܡܢܗ ܝܗܘܐ ܐܓܒܛܐ، ܐܦܣܩܘܦܐ ܕܠܦܛ، ܒܐܡܪܐ ܝܠܗ ܓܘ ܣܘܢܗܕܘܣ، ܒܐܡܪܐ ܝܠܗ ܒܣ ܬܝܡܘܢ ܒܣܡܚ ܒܪܝܢܬܐ ܕܥܡܢ ܘܩܠܝܪܝܩܢ، ܐܦܢ ܡܝܬܚ ܒܘܬ ܒܒܢ ܘܪܫܢ. ܝܥܢܝ ܒܘܬ ܡܪܝ ܕܕܝܫܘܥ. ܗܘ ܕܝܠܗ ܡܕܒܪܢܐ ܘܐܟܠܢܐ ܕܓܡܢ ܘܡܦܠܝܢܐ ܕܟܠܗ ܓܙܐ ܐܠܗܝܐ، ܡܪܝ ܕܕܝܫܘܥ ܩܬܘܠܝܩܐ، ܗܘ ܕܝܠܗ ܐܝܟ ܦܛܪܘܣ ܩܐ ܕܝܢ، ܘܪܫܐ ܕܟܢܘܫܬܢ ܥܕܬܢܝܬܐ. ܙܐ ܒܐܡܪܐ ܝܠܗ ܐܝܟ ܦܛܪܘܣ، ܝܥܢܝ ܬܚܠܘܦܐ ܕܦܛܪܘܣ ܝܠܗ، بمثابة ܦܛܪܘܣ. ܝܥܢܝ ܝܘܣܦ ܚܒܝ ܡܢ ܒܟܬܒܐ ܝܠܗ ܒܥܪܒܝ، ܒܐܡܪܐ ܝܠܗ الجاثليق ܡܪܝ ܕܝܕܝܫܘܥ الذي هو لنا بمثابة ܦܛܪܘܣ رئيس جماعتنا الكنسية. ܓܘ مجامع ܐܝܟ ܕܐܡܪܝ ܝܘܣܦ ܚܒܝ ܦܬܐ 129. ܚܪܬܐ ܓܘ ܣܘܢܗܕܘܣ ܡܢܕܪܫ ܕܡܪܝ ܕܝܕܝܫܘܥ ܫܢܬܐ 424 ܓܘ ܩܢܘܢܐ ܕ14، ܒܐܡܪܐ ܝܢܐ ܠܐ ܝܘܬ، ܝܥܢܝ ܐܦܣܩܘܦ̈ܐ ܒܐܡܪܐ ܝܢܐ، ܒܐܡܪܐ ܠܐ ܗܘܝܬ ܚܕ ܡܢܝܗܝ ܬܚܡܢ ܒܘܬ ܚܕ ܣܒܒ ܘܐܡܪ ܕܩܬܘܠܝܩܐ ܕܡܕܢܚܐ، ܝܥܢܝ ܦܛܪܝܪܟܐ ܕܡܕܢܚܐ، ܡܨܝܐ ܕܦܐܫ ܕܝܢܐ ܡܢ ܕܐܢܝ ܕܝܢܐ ܐܠܬܚ ܡܢܗ. ܝܥܢܝ ܠܐ ܗܘܝܐ ܦܛܪܝܪܟܐ ܦܐܫ ܕܝܢܐ ܡܢ ܡܝܛܪܦܘܠܝܛܐ، ܡܢ ܐܦܣܩܘܦܐ، ܩܢܘܢ ܝܠܗ، ܟܠ ܡܢ ܕܦܛܪܝܪܟܐ ܩܕ ܩܛܥ ܠܗ، ܗܝܟ ܚܕ ܡܢܢ ܡܝܛܪܦܘܠܝܛܐ ܐܦܣܩܘܦܐ ܠܐ ܡܨܐ ܫܚܠܦ ܠܗ. ܠܐ ܗܘܝܐ ܦܐܫ ܕܝܢܐ ܠܕܐܢܝ ܕܝܢܐ، ܡܢ ܕܐܢܝ ܕܝܢܐ ܐܠܬܚ ܡܢܗ، ܝܢ ܡܢ ܚܕ ܦܛܪܝܪܟܐ ܐܚܘܬ̈ܐ. ܣܒܒ ܗܝܓܗ ܝܗܘܐ ܐܪܒܥܐ ܚܡܫܐ ܦܛܪܝܪܟܐ، ܐܝܟ ܕܐܡܪܝ ܪܘܡܐ ܘܩܘܣܛܢܛܝܢܘܦܘܠܝܣ ܘܐܠܟܣܢܕܪܝܐ، ܝܥܢܝ مصر، ܘܐܢܛܝܟܝܐ. So، ܒܚܙܝܐ ܝܘܚ ܠܐܟܐ ܩܕ ܕܝܕܝܫܘܥ ܝܠܗ بمثابة ܕܐܢ ܦܛܪܝܪܟܐ ܐܚܪܢܐ. ܠܐ ܝܠܗ ܒܘܫ ܒܨܘܪܐ ܡܢܗ. ܘܝܘܣܦ ܚܒܝ ܡܢ ܒܟܬܒܐ ܝܠܗ ܒܐܡܪܐ ܝܠܗ: لا يمكن أن يفكر أحدهم ويقول لأي سبب كان إنه بوسع جاثليق المشرق أن يقاضي من قبل الأدنى منه أو من قبل بطريرك مثله. So ܝܠܗ ܒܪܐܒܪ. ܡܢܕܪܫ ܓܘ ܟܬܒܐ ܕܝܘܣܦ ܚܒܝ ܦܬܐ 131. ܘܐܢ ܐܬܚ ܓܘ ܣܘܢܗܕܘܣ ܕܡܪܝ ܝܫܘܥܝܗܒ، ܘܩܕܡܝܐ ܫܢܬܐ ܕܝܗܘܐ ܦܛܪܝܪܟܐ ܕܝܢ ܫܢܬܐ 558، ܘܓܘ ܩܢܘܢܐ ܕ29 ܡܪܝ ܕܝܕܝܫܘܥ ܒܐܡܪܐ ܝܠܗ: ܘܪܘܚܐ ܕܩܘܕܫܐ ܡܛܘܟܣ ܠܗ ܘܡܘܬܒ ܠܗ، ܡܛܘܟܣ ܠܗ ܡܘܬܒ̈ܐ ܘܟܘܪ̈ܣܘܬܐ ܒܐܬܪ̈ܘܬܐ ܦܪ̈ܝܫܐ ܐܝܟ ܕܐܒܗ̈ܬܐ ܦܘܠܝ ܠܗܘܢ. ܘܓܘ ܦܢܝܬܐ ܡܥܪܒܝܬܐ ܦܪܝܫ ܠܗ ܪܘܚܐ ܐܪܒܥܐ ܦܛܪܝܪܟܐ، ܝܥܢܝ ܓܘ west. ܗܠܒܬ ܒܬ ܦܫܩܢ ܠܗ ܐܝܐ ܡܘܕܝ ܝܠܗ ܡܥܢܝܘܗ. ܦܪܝܫ ܠܗ ܐܪܒܥܐ ܦܛܪܝܪܟܐ، ܒܐܝܕܝܗܝ ܦܝܫܝ ܡܛܘܟܣܐ ܪ̈ܫܢܘܝܬܐ ܕܟܠܗ ܬܡܐ ܝܢܐ ܘܐܢܝ ܕܬܒܥܝ ܐܠܗ، ܘܦܪܝܫ ܠܗ ܪܘܚܐ ܕܩܘܕܫܐ ܡܢܕܪܫ ܦܛܪܝܪܟܐ ܕܚܡܫܐ ܩܐ ܦܢܝܬܐ ܕܡܕܢܚܐ. ܡܪܝ ܝܫܘܥܝܗܒ ܠܐܟܐ ܒܝܗܒܐ ܝܠܗ ܚܕ ܢܘܗܪܐ ܪܒܐ ܟܪܝܐ ܩܕ ܓܘ west، ܓܘ غرب، ܗܠܒܬ غرب ܗܝܓܗ ܡܢ ܣܘܪܝܐ ܘܠܥܠ، ܝܥܢܝ ܒܬܪ ܢܗܪܐ ܕܦܪܬ، ܡܢ ܣܘܪܝܐ ܘܠܥܠ ܟܠܗ ܦܝܫܐ ܗܘܐ ܚܘܫܒܢܬܐ غرب. So ܒܐܡܪܐ ܝܠܗ ܓܘ ܕܐܝܢ ܐܪܒܥܐ ܦܛܪܝܪܟܐ ܗܘܐ ܠܗܘܢ، ܝܥܢܝ ܐܪܒܥܐ ܪ̈ܫܢܘܝܬܐ ܕܥܕܬܐ. ܚܕ ܝܗܘܐ ܕܩܘܣܛܢܛܝܢܘܦܘܠܝܣ، ܪܘܡܐ، ܐܢܛܝܟܝܐ ܘܡܨܪ. ܗܘ ܕܚܡܫܐ ܝܗܘܐ ܕܝܢ، ܣܠܝܩ ܘܩܛܝܣܦܘܢ، ܝܢ مدائن، ܕܝܠܗ ܓܘ سلمان Pak ܓܘ ܒܓܕܕ. ܐܝܢܐ ܡܢ ܩܕܡ ܕܐܝܢ ܐܬܢ، ܐܢܢܩܝܬܐ ܝܠܗ ܩܕ ܡܕܥܢ ܩܕ ܐܕܝ ܫܥܪ ܓܘ ܟܬܒܐ ܕܝܗ تاريخ ܟܠܕܘ ܐܬܘܪ، ܦܬܐ ܕ123، ܒܐܡܪܐ ܝܠܗ، ܟܢܘܫܝܐ ܕܢܝܩܝܐ، ܐܝܢܝ ܕܗܘܐ ܠܗ ܒܫܢܬܐ 325، ܡܘܬܒ ܠܗ ܓܘ ܩܢܘܢ̈ܐ ܘܢܡܘܣܐ ܕܝܗ ܚܕ ܪܝܙܐ، ܚܕ ܣܝܣܬܡܐ، ܩܐ ܕܐܢܝ ܥܕܬ̈ܐ ܕܝܗܘܐ ܓܘ غرب، ܓܘ ܡܥܪܒܐ، ܓܘ west، ܕܝܗܘܐ ܬܚܘܬ ܚܘܟܡܐ ܕܡܠܟܐ ܕܪ̈ܗܘܡܝܐ. ܐܝܢܐ ܒܐܡܪܐ، ܐܝܢܐ ܥܕܬ̈ܐ ܡܕܢܚܝ̈ܐ، ܐܝܢܝ ܕܝܗܘܐ ܬܚܘܬ ܚܘܟܡܐ ܕܡܠܟܐ ܕܦܪ̈ܣܝܐ، ܐܗܐ ܥܕܬܐ ܩܛܝܥܬܐ ܝܗܘܐ ܡܢ ܟܠ ܡܢܕܝ. ܗܝܟ ܩܢܘܢ ܩܐ ܕܝܗ ܠܐ ܝܗܘܐ ܒܡܛܝܐ، ܣܒܒ ܒܝܕܥܝܐ ܕܗܝܓܗ ܐܝܬ ܗܘܐ ܦܘܠܝܛܝܩܝ، سياسة، ܒܝܠ ܪܘܡܐ ܘܒܝܠ ܦܪ̈ܣܝܐ. So ܒܥܐ ܒܚܕ ܐܘܪܚܐ، ܝܥܢܝ، ܐܕܝ ܫܥܪ ܩܕ ܐܡܪ، ܝܥܢܝ ܐܚܢܢ ܝܘܚ ܗܘܐ ܩܛܝܥܐ ܡܢ ܡܥܪܒܐ، ܐܝܢܐ ܠܐ ܝܠܗ ܡܥܢܝܐ ܩܕ ܠܝܬ ܗܘܐ ܠܢ ܦܛܪܝܪܟܐ ܕܓܢܢ، ܐܝܬ ܗܘܐ ܠܢ ܐܚܢܢ ܦܛܪܝܪܟܐ ܕܓܢܢ. ܓܘ ܡܥܪܒܐ ܐܝܬ ܗܘܐ ܠܢ ܐܪܒܥܐ ܟܘܪ̈ܣܘܬܐ، ܟܘܪܣܝ ܕܚܡܫܐ ܦܛܪܝܪܟܘܬܐ، ܝܥܢܝ ܕܝܢܐ ܒܪܐܒܪ ܟܠܗ، ܝܥܢܝ ܦܦܐ ܘܟܠܗ ܦܛܪܝܪܟܐ ܝܢܐ ܒܪܐܒܪ. ܐܢܝ ܒܐܡܪܐ ܓܘ ܕܗܝ ܐܬܪ̈ܘܬܐ ܕܝܗܝ ܕܫܡܫܐ ܟܐ ܓܢܝܐ، ܝܥܢܝ ܓܘ ܡܥܪܒܐ، ܡܘܬܒ ܠܗܘܢ ܚܕ system ܩܐ ܟܪ̈ܣܛܝܢܐ. ܗܕܟܐ ܐܡܪܐ ܐܘܦ ܪܫܢܘܬܐ ܕܡܕܢܚܐ، ܝܥܢܝ ܥܕܬܐ ܕܡܕܢܚܐ، ܕܓܘܗ ܟܐ ܙܪܩܐ ܫܡܫܐ، ܦܝܫܠܗ ܝܗܒܐ ܩܐ ܕܝܗ ܠܡܕܒܘܪܐ ܦܢܝܬܐ، ܒܩܪܝܐ ܝܠܗ ناحية، أم الرئاسات، ܒܩܪܝܐ ܝܠܗ ܝܡܐ ܕܪܫܢܘܝܬ̈ܐ. ܩܕ ܡܘܕܝ؟ ܐܘܦ ܐܢܝ ܬܠܡܕܝ ܛܝܦ̈ܐ ܠܫܪܪܐ. ܘܡܢܕܝ ܐܢܢܩܝܐ ܘܡܥܓܒܢܐ ܒܐܡܪܐ ܝܠܗ ܡܪܝ ܝܫܘܥܝܗܒ، ܘܪܒܐ ܐܢܢܩܝܬܐ ܝܠܗ ܩܐ ܕܝܢ ܩܕ ܟܠܢ ܐܚܢܢ ܒܢܘܢ̈ܐ ܕܥܕܬܐ ܕܡܕܢܚܐ ܩܕ ܫܡܥܚ ܠܗ، ܩܕ ܝܕܥܚ ܡܢܝ ܝܠܗ ܥܕܬܐ ܕܡܕܢܚܐ. ܒܐܡܪܐ ܝܠܗ، ܗܡܙܘܡܐ ܝܠܗ ܡܢܕܪܫ ܒܣ ܥܕܬܐ ܕܡܕܢܚܐ، ܒܐܡܪܐ: ܘܟܕ ܐܝ، ܝܥܢܝ ܥܕܬܐ ܕܡܕܢܚܐ، ܡܠܓܠܘܓܐ ܝܠܗ ܒܗܝܡܢܘܬܐ ܕܫܪܪܐ، ܘܕܒܝܩܬܐ ܝܠܗ ܒܚܘܛܪܐ ܐܚܪܝܐ. ܚܒܪܐ ܪܒܐ ܐܢܢܩܝܐ. ܘܕܒܝܩܬܐ ܝܠܗ ܒܚܘܛܪܐ ܐܚܪܝܐ، حرية كاملة ܬܢܦܝܕܘ. ܘܕܒܝܩܬܐ ܝܠܗ ܒܕܐܗܐ ܚܘܛܪܐ، ܣܠܓܘܢ، staff، ܕܝܠܗ ܐܚܝܪܐ. ܐܬܝܐ ܝܠܗ ܡܢ ܫܡܥܘܢ ܟܐܦܐ، ܡܢ ܫܠܝܚܐ ܒܐܝܕܗ ܝܠܗ ܗܘ ܚܘܛܪܐ، ܘܠܐ ܝܗܒܐ ܠܗ ܘܓܪܓ ܠܐ ܝܗܒܐ ܠܗ ܩܐ ܗܝܟ ܚܕ ܗܠ ܐܬܝܬܐ ܕܡܫܝܚܐ. ܘܒܐܡܪܐ ܕܒܝܩܬܐ ܝܠܗ ܒܚܘܛܪܐ ܐܚܪܝܐ، مطلق الحرية، ܘܫܠܝܚܝܐ ܕܝܡܐ ܕܪܫܢܘܝܬ̈ܐ، أم الرئاسات. ܝܥܢܝ ܝܫܘܥܝܗܒ ܒܥܐ ܐܡܪ ܩܕ ܥܕܬܐ ܕܡܕܢܚܐ ܝܠܗ ܝܡܐ ܕܪܫܢܘܝܬ̈ܐ. ܒܕܡܝܬܐ ܕܡܢܝ؟ ܡܢܕܪܫ، ܠܒܘܩܪܘܟ، ܡܘܕܝ ܝܠܗ ܓܫܩܬܐ ܕܥܕܬܐ ܕܡܕܢܚܐ؟ ܒܐܡܪܐ ܒܕܡܝܬܐ ܕܦܛܪܘܣ ܪܫܐ ܕ12 ܫܠܝܚ̈ܐ، ܘܦܘܠܘܣ ܐܪܕܟܠܐ ܝܢ مهندس ܝܢ engineer ܕܥܕܬ̈ܐ. ܐܢܝ ܝܢܐ ܓܘ ܣܘܢܗܕܘܣ ܡܕܢܚܝܐ، ܦܬܐ ܕ160، ܠܫܢܐ ܕܝܢ. So، ܐܢ ܓܫܩܚ ܠܗ، ܝܘܣܦ ܚܒܝ ܐܝܡܢ ܕܦܫܘܩܗ ܝܠܗ ܓܘ ܟܬܒܐ ܕܝܗ ܦܬܐ ܕ388، ܐܝ ܕܐܡܝܪܐ ܠܝ ܩܕ ܕܐܟܝ ܫܡܫܐ ܓܢܝܐ ܬܡܐ ܘܟܣܠܢ ܟܐ ܙܪܩܐ، ܡܪܝ ܝܫܘܥܝܗܒ ܒܐܡܪܐ ܝܠܗ، ܐܝܢܐ ܒܐܬܢ ܠܕܗܘ ܡܢܕܝ ܫܪܫܝܐ ܘܐܢܢܩܝܐ، ܒܐܡܪܐ ܝܠܗ: حين اقتبلت الشعوب الحقيقة، ܒܐܡܪܐ ܒܘܬ ܥܕܬܐ ܕܡܕܢܚܐ، وتمسكت بهذه الرئاسة، ܥܕܬܐ ܕܡܕܢܚܐ، والسلجوان الرسولي، ܚܘܛܪܐ، staff، ܫܠܝܚܝܐ، ܐܢܐ ܡܬܒܢ between brackets، مطلق الحرية، ܠܐ ܝܠܗ ܐܣܝܪܐ ܒܗܝܟ ܚܕ. أم الرئاسات، ܝܡܐ ܕܪܫܢܘܝܬ̈ܐ ܟܠܗ. ܚܒܪܐ ܪܒܐ ܓܘܪܐ ܝܠܗ، ܗܐ؟ ܐܚܢܢ ܐܕܝܘܡ ܐܡܪܚ ܗܝܟ ܡܢܕܝ ܠܐ ܝܘܚ. متلألئة بإيمان الحق، على مثال بطرس رئيس الاثني عشر وبولس باني الكنائس. So ܦܛܪܝܪܟܐ ܕܥܕܬܐ ܕܡܕܢܚܐ ܝܗܘܐ ܕܡܝܬܐ ܕܫܡܥܘܢ ܟܐܦܐ. ܚܪܬܐ، ܓܘ ܣܘܢܗܕܘܣ ܕܡܪܝ ܚܢܢܝܫܘܥ، ܡܪܝ ܚܢܢܝܫܘܥ ܝܗܘܐ ܦܛܪܝܪܟܐ ܕܝܢ ܫܢܬܐ ܕ775، ܒܩܪܝܐ ܝܘܚ، ܗܠܒܬ ܟܪܝܘܬܐ ܒܥܝܢ ܐܡܪܢ ܩܕ ܐܝܡܢ ܡܪܝ ܚܢܢܝܫܘܥ ܓܒܘܝܐ ܝܢܐ، ܒܣܝܡܐ ܝܢܐ ܦܛܪܝܪܟܐ ܕܠܐ ܚܒܪܐ ܕܐܦܣܩܘܦܐ ܕܟܫܟܪ. ܟܫܟܪ ܝܠܗ، ܐܢܝ ܕܝܢܐ ܡܢ ܥܝܪܩ ܝܕܥܝ ܠܗ، ܝܠܗ واسط، ܘمحافظة واسط، ܘܗܠܒܬ ܢܦܝܠܬܐ ܝܠܗ ܓܘ ܦܠܓܐ ܕܥܝܪܩ، ܘܦܝܫܠܗ ܩܪܝܬܐ ܒܕܐܗܐ ܫܡܐ واسط، ܣܒܒ ܗܘ ܕܩܡ ܒܢܝ ܠܗ ܝܗܘܐ الحجاج بن يوسف الثقفي، ܒܢܝܘܗ ܝܠܗ ܒܫܢܬܐ ܕ694 ܠ705. ܗܘ ܝܠܗ ܒܢܝܘܗ. ܠܦܘܬ ܩܢܘܢ̈ܐ ܩܕܡܝ̈ܐ، ܐܝܡܢ ܦܛܪܝܪܟܐ ܡܝܬ ܗܘܐ، ܐܦܣܩܘܦܐ ܕܟܫܟܪ، ܝܥܢܝ واسط، ܗܘ ܝܠܗ ܒܩܪܝ ܠܗܘܢ ܐܦܣܩܘܦܐ، ܗܘ ܒܝܠܗ ܕܡܕܒܪ، ܟܠ ܡܢܕܝ ܗܘ ܒܬ ܡܕܒܪ ܠܗ. ܗܠ ܐܝܓܗ ܕܦܐܫ ܣܝܡܐ ܦܛܪܝܪܟܐ. ܡܪܝ ܚܢܢܝܫܘܥ ܐܗܐ ܫܘܠܐ ܠܐ ܝܠܗ ܥܒܕܗ. ܦܝܫܐ ܝܠܗ ܣܝܡܐ ܕܠܐ ܚܒܪܐ ܕܐܗܐ. ܘܗܝܓܗ ܗܘ ܐܦܣܩܘܦܐ ܕܟܫܟܪ، ܝܢ واسط، ܗܝܓܗ ܝܗܘܐ ܫܡܗ ܡܪܝ ܐܝܣܚܩ. ܗܘܐ ܠܗ ܚܕ ܕܘܪܫܐ، ܒܐܡܪܐ ܝܠܗ ܩܕ ܗܡܙܘܡܐ ܝܠܗ ܩܕ ܦܛܪܝܪܟܐ ܝܠܗ ܒܕܡܝܬܐ ܕܦܛܪܘܣ. ܘܐܝܢܝ ܕܥܠ ܕܐܗܐ ܟܘܪܣܝ ܩܬܘܠܝܩܝܐ ܝܬܒ، ܒܥܐ ܕܝܬܒ، ܗܘ ܒܬ ܗܘܐ ܒܕܡܝܬܐ ܕܦܛܪܘܣ ܘܬܚܠܘܦܐ ܕܦܛܪܘܣ. ܐܝܢܐ ܩܕ ܡܛܬ ܠܕܐܗܐ ܡܢܕܝ، ܒܐܡܪܐ ܝܠܗ، ܠܐ ܗܘܝܬ ܦܠܛܬ ܡܢ ܣܝܣܬܡܐ، ܝܥܢܝ ܐܦܣܩܘܦܐ ܕܘܣܛ ܝܢ ܟܫܟܐ ܚܕܟܡܐ ܟܪܝܒܐ ܝܗܘܐ. ܐܝܢܐ ܣܙܓܘܪܐ ܝܠܗ ܚܪܬܐ، ܐܘܦ ܗܘ ܒܝܗܒܐ ܝܠܗ ܫܠܡܘܬܗ ܩܐ ܦܛܪܝܪܟܐ ܐܡܪܚ ܠܢ ܝܫܘܥ. ܐܝܢܐ ܐܘܦ ܗܘ ܒܐܡܪܐ ܝܠܗ ܩܕ ܦܛܪܝܪܟܐ ܝܠܗ ܒܕܡܝܬܐ ܕܦܛܪܘܣ. ܙܐ ܐܢܝ ܟܡܐ ܡܢ ܣܘܢܗܕܘܣܐ ܡܝܘܝܐ ܝܘܢ ܩܕ ܕܐܟܝ ܝܠܗ ܓܫܩܬܐ ܕܥܕܬܐ ܕܡܕܢܚܐ ܠܦܛܪܘܣ، ܘܩܕ ܗܘ ܝܠܗ ܡܫܬܐܣܢܐ ܕܥܕܬܐ ܕܡܕܢܚܐ. ܚܪܬܐ، ܐܓܪܬܐ ܕܡܪܝ ܛܝܡܬܝܘܣ ܦܛܪܝܪܟܐ ܩܕܡܝܐ، ܡܪܝ ܛܝܡܬܝܘܣ، ܟܬܒܐ ܝܠܗ ܩܐ ܐܦܣܩܘܦܐ ܕܢܝܢܘܐ، موصل، ܫܡܗ ܝܗܘܐ ܡܪܢ ܙܓܐ. ܘܐܢ ܐܢܝ ܐܢܫ̈ܐ ܕܒܥܝ ܩܪܝ ܠܗ ܐܓܪ̈ܝܬܐ ܕܡܪܝ ܛܝܡܬܝܘܣ ܩܕܡܝܐ، ܝܠܗ ܐܗܐ ܟܬܒܐ. ܘܐܝܡܢ ܕܡܪܝ ܛܝܡܬܝܘܣ ܒܟܬܒܐ ܝܠܗ ܟܬܒܐ ܕܝܗ ܩܐ ܡܪܢ ܙܓܐ ܕܝܠܗ ܐܦܣܩܘܦܐ ܐܝܟ ܕܐܡܪܝ ܕܢܝܢܘܐ، ܡܨܚ ܐܡܪܚ ܡܢ ܦܬܐ 82 ܗܠ 85. ܒܚܙܝܐ ܝܘܚ ܩܕ ܚܕ ܡܢܕܝ ܪܒܐ ܫܦܝܪܐ، ܚܕ argument، ܚܕ ܕܘܪܫܐ ܪܒܐ ܫܦܝܪܐ ܡܪܝ ܛܝܡܬܝܘܣ ܒܐܡܪܐ. ܗܝܟ ܥܕܢܐ ܠܐ ܝܠܗ ܩܒܘܠܐ ܡܪܝ ܛܝܡܬܝܘܣ ܩܕ ܪܘܡܐ ܝܠܗ ܪܫܢܘܬܐ. ܒܐܡܪܐ ܝܠܗ ܐܚܢܢ ܟܪ̈ܣܛܝܢܐ ܕܡܕܢܚܐ، ܒܐܡܪܐ ܝܠܗ ܒܚܕ ܦܨܠܐ، ܩܕ ܡܢܢ ܟܪܣܛܝܢܘܬܐ ܢܒܥܠܗ، ܦܠܛܠܗ، ܒܓܪܗ. ܣܒܒ ܡܫܝܚܐ ܒܐܢܫܘܬܗ ܡܢ ܓܘ ܡܕܢܚܐ ܝܗܘܐ. ܗܘ ܕܝܠܗ ܐܠܗܐ ܕܥܠ ܟܠ. ܦܪܕܝܣܐ ܕܐܠܗܐ ܡܘܬܒܠܗ ܝܗܘܐ ܓܘ ܡܕܢܚܐ، ܐܪܒܥܐ ܢܗܪ̈ܘܬܐ. ܡܫܝܚܐ ܐܝܡܢ ܦܝܫܠܗ ܝܠܝܕܐ ܓܘ ܐܘܪܫܠܡ، ܡܓܘܫ̈ܐ ܡܢ ܡܕܢܚܐ ܝܗܘܐ، 12 ܓܢܬ̈ܐ ܚܫܠܗܘܢ. ܘܒܐܡܪܐ ܝܠܗ ܢܡܪܘܕ ܓܢܒܪܐ ܝܗܘܐ ܡܢ ܡܕܢܚܐ. ܐܒܪܗܡ ܒܒܐ ܕܛܝܦܐ ܝܗܘܐ ܡܢ ܡܕܢܚܐ، ܡܢ ܐܘܪ ܕܟܠܕܘܝܐ الناصرية، ܐܘܪܟ. ܒܐܡܪܐ ܝܠܗ argument ܕܝܗ ܡܪܝ ܛܝܡܬܝܘܣ، ܒܐܡܪܐ ܝܠܗ ܐܢ ܩܐ ܪܘܡܐ، ܪܘܡܐ، Rome، ܦܝܫܐ ܝܠܗ ܝܗܒܐ ܐܝܩܪܐ، ܣܒܒ ܦܛܪܘܣ ܝܗܘܐ ܬܡܐ، ܐܚܢܢ ܓܘ ܡܕܢܚܐ ܝܠܗ ܡܪܐ ܕܦܛܪܘܣ. ܗܝ ܡܫܝܚܐ. ܕܥܪܢ ܬܢܢ ܐܗܐ ܡܢܕܪܫ. ܐܢ ܪܘܡܐ، ܣܒܒ ܦܛܪܘܣ ܝܠܗ ܬܡܐ، ܐܚܢܢ ܓܘ ܡܕܢܚܐ ܝܠܗ ܡܪܐ ܕܦܛܪܘܣ. ܚܪܬܐ ܒܐܡܪܐ ܒܘܬ ܕܐܗܐ، ܒܐܡܪܐ ܝܠܗ ܚܒܪܐ ܕܝܗ ܡܪܝ ܛܝܡܬܝܘܣ، ܒܐܡܪܐ ܒܘܬ ܕܐܗܐ ܩܐ ܒܢܝ̈ ܡܕܢܚܐ، ܩܐ ܥܕܬܐ ܕܡܕܢܚܐ، واجب ܝܠܗ ܦܐܫ ܝܗܒܐ ܐܝܩܪܐ ܕܩܕܝܡܘܬ ܡܘܬܒܐ. ܝܥܢܝ ܐܝܡܢ ܓܡܥܝ ܦܛܪܝܪܟܐ، ܐܢ ܝܗܘܐ ܪܘܡܐ، ܐܢ ܝܗܘܐ ܩܘܣܛܢܛܝܢܘܦܘܠܝܣ، ܐܢ ܝܗܘܐ ܡܨܪ، ܐܢ ܝܗܘܐ ܐܢܛܝܟܝܐ ܘܕܝܢ، ܗܘ ܩܕܡܝܐ ܓܪܓ ܗܘܐ ܕܡܕܢܚܐ. ܩܐ ܕܐܢܝ ܣܒܒ ܕܡܘܕܟܪܐ ܝܠܗ. ܐܢܝ ܗܘܐ ܚܕ ܡܢܕܝ ܪܒܐ ܪܒܐ ܐܢܢܩܝܐ. ܘܩܕ ܚܬܡܢ ܒܕܐܗܐ ܡܢܕܝ، ܘܐܝܢܝ ܕܓܫܩܬܐ ܕܥܕܬܐ ܕܡܕܢܚܐ، ܘܝܠܗ ܒܠܟܐ ܚܕ ܡܢܕܝ ܪܒܐ ܩܪܝܒܝܐ، ܚܕ ܡܢܕܝ ܪܒܐ مفاجأة، ܚܕ surprise ܝܠܗ ܩܐ ܐܢܫ̈ܐ ܕܫܡܥܝ ܠܗ، ܩܕ ܐܒܗ̈ܬܢ ܓܘܫܩܐ ܝܢܐ ܠܫܡܥܘܢ ܟܐܦܐ، ܘܦܛܪܝܪܟܐ ܗܘܝܐ ܝܢܐ ܡܢܗ، ܐܝܢܐ ܓܘ ܣܘܢܗܕܘܣ ܕܝܢ ܒܚܦܨܠܗ ܒܐܡܪܐ ܝܢܐ ܩܕ ܫܡܥܘܢ ܟܐܦܐ ܗܝܟ ܥܕܢܐ ܓܘ ܪܘܡܐ ܠܐ ܝܠܗ ܗܘܝܐ. So، ܐܢ ܐܙܠܚ ܓܘ ܣܘܢܗܕܘܣܐ ܡܕܢܚܝܐ، ܕܡܘܚܙܐ ܠܝ ܩܐ ܕܝܘܟܘܢ ܡܚܠܝܬܐ. ܒܬ ܚܙܚ ܓܘ ܣܘܢܗܕܘܣ ܡܪܝ ܓܝܘܪܓܝܣ ܩܕܡܝܐ. ܝܗܘܐ ܦܛܪܝܪܟܐ ܕܝܢ ܒܫܢܬܐ ܕ700، ܡܚܠܝܬܐ، ܫܢܬܐ ܕ676. ܝܥܢܝ ܚܕܟܡܐ ܫܢ̈ܐ ܡܢ ܒܬܪ ܡܘܚܡܕ ܦܠܛܐ ܝܠܗ. ܣܒܒ ܡܘܚܡܕ 635 ܦܠܛܐ ܝܠܗ. ܚܕܟܡܐ ܫܢ̈ܐ ܡܢ ܒܬܪ ܡܘܚܡܕ، ܡܪܝ ܓܝܘܪܓܝܣ ܝܗܘܐ ܦܛܪܝܪܟܐ ܕܝܢ. ܗܘ ܡܪܝ ܓܝܘܪܓܝܣ ܩܕܡܝܐ، ܚܪܬܐ ܐܝܬܠܢ ܕܬܪܝ، ܚܪܬܐ ܕܝܗ ܐܝܬܠܢ ܩܕܝܫܘܬ ܦܛܪܝܪܟܐ ܡܪܝ ܓܝܘܪܓܝܣ ܕܬܠܬܐ، ܕܝܠܗ ܟܘܪܣܝܐ ܕܝܗ ܓܘ ܐܪܒܝܠ. ܐܢܐ ܕܘܙܘܬܐ ܒܩܪܝܐ ܝܘܢ ܗܘܐ، so ܡܛܐ ܠܝ ܠܕܐܗܐ ܡܢܕܝ ܩܕ ܚܙܐ ܠܝ ܕܝܠܗ ܪܒܐ ܐܢܢܩܝܐ، ܩܕ ܥܕܬܐ ܕܡܕܢܚܐ ܓܫܘܩܐ ܝܠܗ ܦܛܪܘܣ ܗܝܟ ܥܕܢܐ ܠܐ ܝܗܘܐ ܠܟܘܪܣܝܐ ܕܪܘܡܐ. ܡܫܪܪܬܐ ܩܐ ܕܐܢܝ ܡܢܕܝܢ̈ܐ ܕܐܡܝܪܐ ܠܝ ܓܘ ܕܐܗܐ ܬܦܩܬܐ ܡܢ ܩܕܡ ܥܕܢܐ. ܗܠܒܬ ܐܢܢܩܝܬܐ ܝܠܗ ܕܡܕܥܢ ܩܕ ܡܪܝ ܓܝܘܪܓܝܣ ܩܕܡܝܐ، ܫܢܬܐ 676 ܐܝܡܢ ܕܥܒܕܐ ܝܠܗ ܣܘܢܗܕܘܣ ܕܝܗ، ܝܕܥܝ ܐܝܟܐ ܝܠܗ ܒܥܒܕܗ؟ ܒܐܡܪܐ ܒܥܒܕܗ ܝܠܗ ܓܘ ܚܕ ܡܕܝܢܬܐ ܫܡܗ ܝܗܘܐ ܕܪܝܢ. ܕܪܝܢ ܝܠܗ ܓܘ ܣܥܘܕܝܐ. ܗܝܓܗ ܟܪܣܛܝܢܘܬܐ، ܥܕܬܐ ܕܡܕܢܚܐ ܗܕܟܐ ܝܗܘܐ ܚܝܠܢܬܐ ܦܪܝܣܬܐ. ܫܒܘܩ ܡܢ خليج، ܫܒܘܩ ܡܢ قطر، ܘܫܒܘܩ ܡܢ ܡܕܢܚܐ، عراق ܘܐܝܪܢ. ܚܫܬܐ ܝܗܘܐ ܣܝܒܝܪܝܐ، ܚܫܬܐ ܝܗܘܐ ܪܘܣܝܐ، ܘܚܫܬܐ ܝܗܘܐ ܒܕܘܟܢ̈ܐ ܐܚܪ̈ܢܐ ܩܕ ܡܘܡܛܝܬܐ ܝܗܘܐ ܡܫܝܚܝܘܬܐ. So ܡܪܝ ܓܝܘܪܓܝܣ، ܫܢܬܐ 676، ممكن ܒܬܪ ܗܕܟ ܚܕܟܡܐ ܫܢ̈ܐ، ܐܝܬܠܢ ܚܕ ܟܘܪܐܦܣܩܘܦܐ ܓܘ ܐܝܪܢ، ܫܡܗ ܝܠܗ ܡܝܢܐ. ܐܘܐ ܒܟܬܒܐ ܝܠܗ، ܒܛܠܒܐ ܝܠܗ ܡܢ ܦܛܪܝܪܟܐ ܡܪܝ ܓܝܘܪܓܝܣ ܗܝܓܗ ܩܕ ܡܢܗܪ ܩܐ ܕܝܗ ܒܣ ܬܠܝܬܝܘܬܐ، ܕܐܟܝ ܡܬܓܫܡܢܘܬܐ ܗܘܝܬܐ ܝܠܗ، incarnation، تجسد، ܒܘܬ ܡܪܬܝ ܡܪܝܡ، ܒܘܬ ܡܢܕܝܢ̈ܐ ܐܚܪ̈ܢܐ. ܡܪܝ ܓܝܘܪܓܝܣ ܪܒܐ ܒܦܝܠܣܘܦܘܬܐ ܗܡܙܘܡܐ ܝܠܗ. ܘܒܟܬܒܐ ܝܠܗ ܩܐ ܕܝܗ ܒܠܫܢܐ ܦܪܣܝܐ. ܣܒܒ ܐܘܐ ܝܗܘܐ ܓܘ فارس، بلاد الفارس. ܐܝܓܗ ܕܒܝܗܒܐ ܝܠܗ ܣܗܕܘܝܬ̈ܐ ܡܪܝ ܓܝܘܪܓܝܣ ܦܪ̈ܝܫܐ ܦܪ̈ܝܫܐ، ܚܪܬܐ ܒܐܬܝܐ ܝܠܗ ܒܐܡܪܐ ܩܕ ܝܗܒܢܘܟ ܣܗܕܘܝܬ̈ܐ ܕܐܒܗ̈ܬܐ، ܒܒܘ̈ܬܢ. ܗܠܒܬ، ܐܢ ܣܗܕܘܝܬ̈ܐ ܕܦܛܪܝܪܟܐ ܣܒܒ ܕܝܗܘܐ ܐܘܦ ܓܘ غرب، ܝܥܢܝ ܓܘ ܪܘܡܐ ܘܩܘܣܛܢܛܝܢܘܦܘܠܝܣ ܘܒܝܙܢܛܝܐ ܘܫܪܟܐ. ܒܐܡܪܐ ܝܠܗ ܩܕܝܫܐ، ܐܘܦ ܩܕܝܫܐ ܐܓܢܛܝܘܣ. ܐܓܢܛܝܘܣ، ܚܕܟܡܐ ܝܐܡܪܝ ܝܗܘܐ ܐܝܡܢ ܡܝܬܘܝܐ ܝܢܐ ܗܘ ܝܠܐ ܙܥܘܪܐ، ܩܕ ܡܫܝܚܐ ܡܬܒܐ ܐܝܕܐ ܒܪܫܗ، ܐܘܐ ܝܗܘܐ ܐܓܢܛܝܘܣ ܒܓܢܗ. ܒܐܡܪܐ ܝܠܗ ܐܘܦ ܐܓܢܛܝܘܣ ܗܘ ܬܪܝܢܐ، ܗܘ ܬܪܝܢܐ ܡܢ ܒܬܪ ܦܛܪܘܣ ܥܒܝܕ ܠܗ ܡܕܒܪܢܘܬܐ ܕܟܘܪܣܝܐ ܕܐܢܛܝܘܟ. ܘܒܘܬ ܣܗܕܘܬܐ ܠܫܪܪܐ ܦܝܫܠܗ ܫܘܕܪܐ ܠܪܘܡܐ. ܦܝܫܠܗ ܫܘܕܪܐ ܐܝܟܐ؟ ܪܘܡܐ. ܘܬܡܐ ܩܡ ܚܝܘܬܐ ܦܝܫܠܗ، ܝܢ ܚܝܘܢ̈ܐ ܦܝܫܠܗ ܪܘܦܐ ܘܩܛܝܠܐ. ܚܠܘܢܐ ܐܪܝܐ، ܐܘ ܐܓܢܛܝܘܣ. ܐܝܢܐ ܥܓܒܘܬܐ ܐܗܐ ܝܠܗ، ܩܕ ܒܒܐ ܕܝܢ، ܦܛܪܝܪܟܐ ܕܝܢ، ܡܪܝ ܓܝܘܪܓܝܣ ܩܕܡܝܐ ܒܫܢܬܐ 676، ܒܐܡܪܐ ܝܠܗ ܩܕ ܫܡܥܘܢ ܟܐܦܐ ܗܝܟ ܥܕܢܐ ܓܘ ܪܘܡܐ ܠܐ ܝܠܗ ܗܘܝܐ. ܒܐܡܪܐ ܝܠܗ ܫܡܥܘܢ، ܡܚܠܝܬܐ، ܡܪܝ ܐܓܢܛܝܘܣ ܗܘ ܕܬܪܝ ܕܡܕܘܒܪܗ ܠܟܘܪܣܝܐ ܕܐܢܛܝܘܟ، أنطاكية. So ܠܐ ܝܗܘܐ ܪܘܡܐ. ܝܘܣܦ ܚܒܝ ܓܘ ܟܬܒܐ ܦܘܢ، ܦܬܐ ܕ535، ܦܫܘܩܐ ܝܠܗ، ܒܐܡܪܐ ܝܠܗ: فالقديس أغناطيوس الذي دبر كرسي أنطاكية في المرحلة الثانية بعد الطوباوي بطرس. So ܐܝ ܝܠܗ ܚܕ استنتاج، conclusion، ܪܒܐ ܫܪܝܪܐ، ܩܕ ܫܡܥܘܢ ܠܐ ܝܗܘܐ ܓܘ ܪܘܡܐ. ܐܝܟ ܕܝܠܗ ܐܕܝܘܡ ܥܕܬܐ ܕܪܘܡܐ ܒܐܡܪܐ ܩܕ ܗܘ ܝܠܗ ܗܘ ܩܕܡܝܐ. والذي بسبب شهادته من أجل الحق أرسل إلى روما. ܬܪܝ ܡܢܕܝܢ̈ܐ ܦܪ̈ܝܫܐ، ܠܐܟܐ ܐܢܛܝܟܝܐ ܘܠܐܟܐ ܪܘܡܐ. ܬܪܝ ܡܕܝܢܬ̈ܐ ܪܒܐ ܪܒܐ ܦܪ̈ܝܫܐ. ܘܬܡܐ ܐܝܟ ܕܐܡܝܪܝ ܦܝܫܐ ܝܠܗ ܩܛܝܠܐ. ܘܓܘ ܣܘܢܗܕܘܣ ܕܝܢ ܒܠܫܢܐ ܐܢܓܠܣܢܝܐ ܙܐ، ܐܝܢܝ ܕܩܫܐ ܒܪܢܝ ܦܘܫܩܐ ܠܗ، ܓܘ ܩܐ ܕܐܢܝ ܕܒܥܝ ܩܪܝ ܠܗ ܒEnglish، ܦܬܐ 238، ܒܐܡܪܐ ܝܠܗ: The holy Ignatius then, who served the see of Antioch in the second place after the blessed Peter. ܪܒܐ ܓܠܝܐܝܬ. ܐܝܟܐ ܥܒܕ ܠܗ، serve ܥܒܕ ܠܗ ܐܓܢܛܝܘܣ ܒܫܘܦܐ ܕܫܡܥܘܢ ܟܐܦܐ ܓܘ ܐܢܛܝܘܟ. And because of his witness on behalf of the truth was sent to Rome, and there was thrown to the beasts. ܐܝܟ ܕܐܡܝܪܝ ܬܪܝ ܡܕܝܢ̈ܐ، ܪܘܡܐ، ܐܢܛܝܘܟ. So ܐܝ ܒܕܘܙܘܬܐ ܝܗܘܐ ܚܕ ܡܢܕܝ ܪܒܐ ܪܒܐ ܐܢܢܩܝܐ ܩܐ ܕܝܢ، ܩܐ ܕܝܝ، ܩܐ ܕܝܘܟ، ܩܐ ܫܡܥܢ̈ܐ، ܩܕ إثباتات ܡܢ ܟܬܒܢ، ܡܢ ܣܘܢܗܕܘܣ ܕܝܢ، ܡܘܕܝ ܝܗܘܐ ܓܫܩܬܢ ܠܦܛܪܘܣ، ܘܡܘܕܝ ܡܪܝ ܓܝܘܪܓܝܣ ܫܢܬ 676 ܐܡܪܐ ܝܠܗ ܩܕ ܫܡܥܘܢ ܟܐܦܐ ܝܗܘܐ ܓܘ ܐܢܛܝܘܟ ܘܠܐ ܓܘ ܪܘܡܐ. ܒܪܟ ܡܪܝ ܟܣܝܐ، ܗܘܝܬܘܢ ܒܣܝܡ̈ܐ ܪܒܐ ܩܐ ܕܐܢܐ ܡܢܗܪܝܬ̈ܐ. ܐܝܢܐ ܡܢܕܝ ܐܚܪܝܐ ܒܛܠܒܚ ܡܢ ܚܣܝܘܬܘܟܘܢ ܝܠܗ ܩܕ ܡܘܕܝ ܦܠܛܐ، خلاصة ܡܢ ܕܐܗܐ ܟܠܗ، ܐܗܐ ܓܫܩܬܐ ܘܐܗܐ ܚܙܝܬܐ ܘܐܢܐ ܡܢܕܝܢ̈ܐ ܕܡܘܢܗܪܝ ܠܘܟܘܢ ܩܐ ܕܝܢ. ܚܕ ܡܢܕܝ ܟܪܝܘܬܐ، ܚܕ خلاصة ܝܗܒܝܬܘܢ ܠܢ ܟܣܝ. ܐܢܐ ܩܐ ܕܝܝ ܒܚܙܝܐ ܝܘܢ، ܩܐ ܕܐܢܝ ܕܒܫܡܥܐ ܝܢܐ، ܒܚܙܝܐ ܝܘܢ ܚܕ ܡܢܕܝ ܪܒܐ ܐܢܢܩܝܐ ܝܠܗ ܗܘ ܡܢܕܝ ܕܐܕܝܘܡ ܡܘܢܗܪܝ ܘܡܚܙܘܝܐ ܝܘܢ ܩܐ ܒܣܗܕܘܝܬ̈ܐ ܕܟܬܒܐ ܩܕܝܫܐ ܘܕܐܒܗ̈ܬܐ ܘܕܟܬܒܐ ܕܚܘܕܪܐ ܕܝܢ. ܕܐܚܢܢ ܗܝܟ ܥܕܢܐ ܓܫܩܬܢ ܠܐ ܝܠܗ ܡܣܠܝܬܐ، ܚܣ ܠܝ، ܣܒܒ ܫܡܥܘܢ ܟܐܦܐ ܝܠܗ ܩܕܝܫܐ ܘܝܠܗ ܚܕ ܫܠܝܚܐ ܐܝܟ ܕܐܡܝܪܝ ܓܘ ܟܬܒܐ ܩܕܝܫܐ، ܓܘ ܥܕܬܐ ܕܡܕܢܚܝܘܬܐ ܝܠܗ ܗܘ ܫܘܦܐ ܩܕܡܝܐ ܩܕ ܗܘ ܝܠܗ ܡܫܬܐܣܢܐ. ܐܝܢܐ ܡܢ ܟܠ ܕܐܗܐ ܒܝܠܦܐ ܝܘܚ ܩܕ ܐܦܢ ܫܡܥܘܢ ܟܐܦܐ ܝܠܗ ܪܫܐ ܘܡܕܒܪܢܐ ܗܘܝܐ ܓܘ ܐܢܛܝܘܟ ܐܝܟ ܠܦܘܬ ܣܗܕܘܬܐ ܕܣܘܢܗܕܘܣ ܕܡܪܝ ܓܝܘܪܓܝܣ ܩܕܡܝܐ ܫܢܬ 676. ܐܝܢܐ ܩܐ ܕܝܢ ܐܚܢܢ ܐܝܟ ܥܕܬܐ ܕܡܕܢܚܐ، ܐܢܢܩܝܬܐ ܝܠܗ ܩܕ ܒܢܚ ܟܘܪܣܝܐ ܕܝܢ، ܡܩܘܝܚ ܠܗ ܡܢ ܣܗܕܘܬܐ ܕܡܪܝ ܛܝܡܬܐܘܣ ܦܛܪܝܪܟܢ ܩܕ ܡܫܝܚܐ ܡܢ ܓܘܢ ܝܠܗ، ܡܢ ܡܕܢܚܐ ܝܠܗ، ܐܒܪܗܡ ܡܢ ܓܘܢ ܝܠܗ، ܡܓܘܫ̈ܐ ܡܢ ܓܘܢ ܝܢܐ، ܡܢ ܡܕܢܚܐ ܝܢܐ، ܘܩܕܝܡܘܬܐ ܕܣܝܡܝܕܐ ܦܝܫܝ ܗܘܘ ܩܐ ܕܝܢ. ܗܠܒܬ ܐܚܢܢ ܠܐ ܝܘܚ ܒܐܡܪܐ ܩܕ ܐܕܝܘܡ ܐܢ ܦܛܪܝܪܟܐ ܟܠܗ ܓܡܥܝ ܘܦܦܐ ܝܬܝܒܐ ܝܠܗ ܬܡܐ، ܬܘܕܪܘܣ ܦܛܪܝܪܟܐ ܕܐܠܟܣܢܕܪܝܐ، ܝܢ ܒܪܬܘܠܡܐ ܒܐܙܠ ܝܬܒ ܠܩܡ، ܟܠܗ ܒܝܬܒܝ ܠܚܕ ܡܝܙ. ܘܐܗܐ ܝܠܗ ܗܘ ܕܘܪܫܐ ܕܩܕ ܟܠܗ ܥܕܬ̈ܐ ܐܕܝܘܡ ܒܟܠܝܐ ܝܢܐ ܐܠܗ، ܣܒܒ ܥܕܬܐ ܕܪܘܡܐ، ܪܘܡܐ، ܒܥܝܐ ܐܡܪܐ ܩܕ ܦܦܐ ܓܪܓ ܗܘܐ ܪܫܐ ܩܐ ܥܕܬ̈ܐ ܟܠܗ. ܘܟܠܗ ܥܕܬ̈ܐ ܐܪܬܘܕܘܟܣܝ̈ܐ ܒܚܒܫܐ ܐܚܢܢ ܠܐ ܝܘܚ ܩܒܝܠܐ ܘܠܐ ܩܒܠܚ ܠܗ. ܘܗܝܟ ܥܕܢܐ ܠܐ ܐܚܢܢ ܘܠܐ ܐܢܝ ܕܐܬܝ ܡܢ ܒܬܪ ܡܢܢ ܓܪܓ ܩܒܠܝ ܠܗ. ܣܒܒ ܐܚܢܢ ܕܒܩܚ ܒܐܒܗ̈ܬܐ ܦܛܪܝܪܟܐ ܕܐܝܬܠܢ، ܘܕܒܩܚ ܒܡܢܕܝ ܫܦܝܪܐ ܩܕ ܡܪܝ ܝܫܘܥܝܗܒ ܩܕܡܝܐ ܒܟܬܒܐ ܝܠܗ ܩܐ ܕܝܢ. ܐܚܢܢ ܐܝܬܠܢ ܚܘܛܪܐ ܚܝܪܝܐ، ܐܝܬܠܢ staff، ܐܝܬܠܢ ܗܘ ܣܠܓܘܢ ܚܝܪܝܐ حر، ܕܩܘܒܠܐ ܝܘܚ ܐܝܟ ܕܐܡܝܪܝ ܡܢ ܐܒܗ̈ܬܢ ܩܕܡܝ̈ܐ، ܡܢ ܫܡܥܘܢ، ܡܢ ܐܕܝ ܘܡܪܝ ܘܐܚܪ̈ܢܐ، ܝܠܗ ܒܐܝܕܐ ܕܩܕܝܫܘܬ ܦܛܪܝܪܟܐ ܕܝܘܡ ܡܪܝ ܓܝܘܪܓܝܣ ܘܗܠ ܐܬܝܬܐ ܕܡܫܝܚܐ. ܗܝܟ ܥܕܢܐ ܐܗܐ ܚܘܛܪܢ ܠܐ ܝܗܒܚ ܠܗ ܒܐܝܕ ܐܚܪ̈ܢܐ ܩܕ ܥܒܕܝ ܪܫܢܘܬܐ ܒܪܫܢ. ܗܝܟ ܥܕܢܐ. ܘܥܒܕܚ ܫܘܗܪܐ ܒܥܕܬܐ ܕܡܕܢܚܐ. ܘܥܒܕܚ ܫܘܗܪܐ ܒܫܡܥܘܢ ܟܐܦܐ ܣܒܒ ܗܘ ܝܠܗ ܒܢܝܘ ܥܕܬܐ ܕܡܕܢܚܐ. ܘܥܒܕܚ ܫܘܒܗܪܐ ܒܟܠ ܥܕܬ̈ܐ، ܐܝܢܝ ܕܡܫܝܚܐ ܡܟܪܘܙܐ ܝܢܐ، ܣܒܒ ܐܘܦ ܐܢܝ ܝܢܐ ܫܠܝܚܝ̈ܐ. ܐܢ ܝܠܗ ܪܘܡܐ، ܐܢ ܝܠܗ ܩܘܣܛܢܛܝܢܘܦܘܠܘܣ، ܐܢ ܝܢܐ ܝܘܢܝ̈ܐ، ܐܢ ܝܢܐ، ܟܠܗ ܝܢܐ ܥܕܬ̈ܐ ܫܠܝܚܝ̈ܐ، كنائس رسولية. ܐܝܢܐ ܐܚܢܢ ܡܕܘܩܚ ܒܘܬ ܕܓܢܢ. ܡܢ ܡܢܕܝ ܕܐܡܝܪܝ، ܐܢܐ ܒܥܐ ܠܝ ܕܒܢܢ ܚܕ ܬܚܡܢܬܐ ܓܘ ܪܥܝܢܐ ܕܐܢܫ̈ܐ ܕܝܢܐ ܒܫܡܥܐ ܩܕ ܒܚܙܝܐ ܝܢܐ. ܩܕ ܝܕܥܚ ܚܕ ܡܢܕܝ. ܫܡܥܘܢ ܟܐܦܐ ܝܠܗ ܒܪܢܫܐ. ܐܢܐ ܝܘܢ ܒܪܢܫܐ. ܘܟܬܒܐ ܩܕܝܫܐ، ܣܒܒ ܕܝܠܗ وحي إلهي، ܝܠܗ ܗܡܙܡܢ ܕܡܪܝܐ، ܗܝܟ ܥܕܢܐ ܠܐ ܛܫܐ ܚܠܛܐ ܕܒܪܢܫܐ. ܗܝܟ ܥܕܢܐ ܠܐ ܛܫܐ ܠܗܘܢ ܚܠܛܐ ܕܒܪܢܫܐ. ܩܐ ܒܘܬ ܕܐܗܐ ܡܘܚܙܐ ܠܗ ܙܒܘܢܘܬܐ ܕܫܡܥܘܢ ܟܐܦܐ. ܡܨܝ ܗܘܐ ܛܫܝ ܗܘܐ، ܪܘܚܐ ܕܩܘܕܫܐ ܛܫܝ ܗܘܐ، ܩܕ ܐܡܪ ܗܘܐ ܫܡܥܘܢ ܟܐܦܐ ܠܐ ܝܠܗ ܣܪܝܒܐ ܩܐ ܡܫܝܚܐ. ܫܡܥܘܢ ܟܐܦܐ ܠܐ ܝܠܗ ܐܡܝܪܐ ܩܐ ܡܫܝܚܐ ܚܣ ܡܢܘܟ ܐܗܐ ܡܢܕܝ ܕܐܟܝ ܒܬ ܗܘܐ. ܐܝܢܐ ܪܘܚܐ ܕܩܘܕܫܐ ܫܪܪܐ ܝܠܗ. ܐܠܗܐ، ܡܫܝܚܐ ܐܡܝܪܗ ܐܢܐ ܝܘܢ ܐܘܪܚܐ ܘܫܪܪܐ ܘܚܝ̈ܐ. ܫܪܪܐ ܝܠܗ. ܩܐ ܒܘܬ ܕܐܗܐ ܓܠܝ ܠܗ ܙܒܘܢܘܬܐ ܕܫܡܥܘܢ ܟܐܦܐ. ܠܐ ܛܘܫܝܐ ܠܗ. ܘܫܡܥܘܢ ܟܐܦܐ ܙܐ ܒܓܢܗ ܐܝܡܢ ܕܐܢܐ ܝܘܡܢ̈ܐ ܒܬ ܩܪܚ ܠܗ ܓܘ ܡܕܪܫܐ ܕܐܚܘܢܢ ܚܢܢܐ، ܐܡܪܐ ܝܠܗ ܫܡܥܘܢ ܓܢܗ، ܗܠܒܬ ܟܬܒܐ ܒܟܬܒܐ، ܐܡܪܐ ܝܠܗ ܡܪܢ ܩܡ ܩܪܝ ܠܝ ܟܐܦܐ، ܦܛܪܘܣ، ܘܐܢܐ ܗܘܐ ܠܝ ܚܝܙܐ، sand. ܡܫܝܚܐ ܥܕܬܗ ܥܠ ܚܝܙܐ ܠܐ ܒܢܝ ܠܗ. ܒܘܬ ܕܐܗܐ ܟܬܒܐ ܩܕܝܫܐ ܡܚܙܘܝܐ ܝܠܗ ܙܒܘܢܘܬܐ ܕܚܕ ܒܪܢܫܐ. ܐܘܦ ܐܚܢܢ ܒܪܢܫܐ ܝܘܚ، ܒܬ ܢܦܠܚ. ܕܘܝܕ ܡܠܟܐ، ܡܠܟܐ، ܡܕܒܪܢܐ ܘܥܣܟܪ ܘܚܘܟܡܐ ܘܡܠܟܘܬܐ ܘܙܘܙܐ ܘܕܘܠܬܐ ܘܒܟܬܬ̈ܐ ܘܒܢܘܢ̈ܐ ܘܟܠܗ، ܐܝܢܐ ܪܘܚܐ ܕܩܘܕܫܐ ܠܐ ܛܘܫܝܐ ܠܗ ܚܛܝܬܐ ܕܝܗ. ܡܘܚܙܐ ܠܗ ܡܘܕܝ ܚܛܝܬܐ ܥܒܕ ܠܗ. ܫܩܠ ܠܗ ܒܟܬܐ ܕܩܐܝܕ ܕܝܗ ܘܡܘܩܛܠ ܠܗ ܩܐ ܩܐܝܕ ܕܝܗ. ܐܝܢܐ ܒܕܡܥܐ ܕܥܝܢ̈ܐ ܩܕ ܒܚܙܝܐ ܝܘܚ ܛܠܒ ܠܗ ܦܚܠܬܐ. ܩܐ ܒܘܬ ܕܐܗܐ ܐܢܐ ܐܝܡܢ ܕܡܚܙܘܝܐ ܝܘܢ ܙܒܘܢܘܝܬ̈ܐ شخصية ܕܫܡܥܘܢ ܟܐܦܐ، ܠܐ ܝܘܢ ܕܝܘܢ نقد ܒܥܒܕܐ ܫܡܥܘܢ ܟܐܦܐ، ܐܠܐ ܡܚܙܘܝܐ ܝܘܢ ܡܘܕܝ personality ܐܝܬ ܠܗ. ܚܪܬܐ ܒܥܐ ܠܝ ܕܡܙܒܛܢ، ܡܫܪܪܢ ܩܕ ܟܠ ܫܡܥܢ̈ܐ، ܩܕ ܠܐ ܚܫܒܚ ܫܡܥܘܢ ܟܐܦܐ ܗܘ ܬܒ ܠܗ ܓܘ ܪܘܡܐ ܘܥܕܬܐ ܕܪܘܡܐ ܐܚܟܝ ܝܠܗ ܗܝ ܩܕܡܝܬܐ ܘܐܝܢܝ ܝܠܗ ܗܝ ܩܕܡܝܬܐ ܕܟܠ. ܐܗܐ ܚܠܛܐ ܝܠܗ. ܣܒܒ ܪܘܚܐ ܕܩܘܕܫܐ ܐܝܟ ܕܐܡܝܪܝ، ܒܝܘܡܐ ܕܦܢܛܝܩܘܣܛܐ ܚܕ ܚܕ ܬܒ ܠܗ ܒܕܡܝܬܐ ܕܠܫܢܐ ܕܢܘܪܐ، ܒܬܪ ܒܬܪ ܝܢܐ. ܟܠܗ ܦܛܪܝܪܟܐ ܓܘ ܡܥܪܒܐ ܘܓܘ ܡܕܢܚܐ ܝܢܐ equally ܒܬܪ ܒܬܪ، ܠܐ ܝܠܗ ܚܕ ܒܘܫ ܙܘܕܐ ܡܢ ܕܗܘ ܐܚܪܢܐ. ܐܢܐ ܒܐܡܪܐ ܒܘܬ ܡܢܝܢܐ، ܚܕ ܒܗܘܝ ܠܗ 1 ܡܠܝܘܢ، ܚܕ ܒܗܘܝ ܠܗ 700 ܡܠܝܘܢ̈ܐ. ܐܢܐ ܠܐ ܗܡܙܘܡܐ ܒܣ ܕܐܝܢ. ܐܢܐ ܗܡܙܘܡܐ ܒܘܬ ܫܘܠܛܢܐ ܕܪܘܚܐ ܕܩܘܕܫܐ. ܪܘܚܐ ܕܩܘܕܫܐ ܚܕ ܝܗܒܠ ܡܘܗܒܬܐ. ܚܪܬܐ ܡܢܕܝ ܕܒܥܐ ܠܝ، ܘܐܗܐ ܩܕ ܡܙܒܛܢ ܗܘܐ ܠܗ، ܩܕ ܓܫܩܚ ܠܐܒܗܬܢ، ܐܗܐ ܡܪܓܢܝܬܐ ܕܥܕܬܐ ܕܡܕܢܚܐ، ܠܐ ܬܠܩܚ ܠܗ ܡܢܢ. ܩܕ ܐܒܗܬܢ ܡܘܕܝ ܓܘܫܩ ܠܗܘܢ، ܡܘܕܝ ܐܡܝܪܗܘܢ ܒܘܬ ܫܡܥܘܢ ܟܐܦܐ. ܩܐ ܒܘܬ ܕܐܗܐ ܒܣܒܪܐ ܝܘܢ ܩܕ ܒܢܘܢ̈ܢ ܒܢܬܢ ܐܝܡܢ ܕܫܡܥܝ ܠܝ، ܐܦܢ ܝܕܥܢ ܒܠܟܐ ܚܕܟܡܐ ܩܪܝܛܝܩܝ ܒܬ ܥܒܕܝ، criticize ܒܬ ܥܒܕܝ ܠܝ ܠܡܢܕܝܢ̈ܐ ܕܝܘܢ ܐܡܝܪܐ، which ܐܢܐ ܟܝܢܝܬܐ ܝܠܗ، ܒܬ ܗܡܙܡܝ ܟܝܢܝܬܐ ܝܠܗ. ܚܕܟܡܐ ܡܢܗ ܒܬ ܚܕܝ، ܣܒܒ ܐܝܢܐ ܐܢܐ ܡܢܕܝ ܕܗܘܡܙܡܘܢ ܡܢ ܟܬܒܐ ܩܕܝܫܐ ܝܠܗ، ܡܢ ܣܗܕܘܝܬ̈ܐ ܕܐܒܗܬ̈ܐ ܕܝܝ. ܣܒܒ ܗܝܒܝ ܝܘܢ ܩܕ ܒܬ ܝܠܦܚ ܟܠܢ، ܘܩܐ ܕܥܬܝܕ ܒܚܝܠܐ ܕܐܠܗܐ ܒܬ ܗܘܝ ܠܢ ܡܢܕܪܫ ܗܡܙܡܝܬ̈ܐ ܐܚܪ̈ܢܐ ܠܡܢܕܝܢ̈ܐ ܕܓܘ ܥܕܬܐ ܕܡܕܢܚܐ، ܠܡܫܬܐܣܬܐ ܕܥܕܬܐ ܕܡܕܢܚܐ، ܚܕ ܒܚܕ ܒܚܝܠܐ ܕܐܠܗܐ ܒܬ ܐܬܝܐ ܥܕܢܐ. ܐܝܢܐ ܫܡܥܘܢ ܟܐܦܐ، ܐܝܟ ܕܐܡܝܪܝ، ܝܠܗ ܫܠܝܚܐ، رسول، ܝܠܗ ܩܕܝܫܐ، ܗܘ ܒܬ ܐܬܐ ܘܒܬ ܕܐܢ 12 ܫܒܛ̈ܐ ܕܒܢܝ̈ ܝܣܪܝܠ، ܩܕ ܡܫܝܚܐ ܝܗܒܠ ܠܗ ܐܗܐ ܫܘܠܛܢܐ ܩܐ ܕܝܗ. ܘܝܠܗ ܩܕܝܫܐ ܘܐܚܢܢ ܒܨܠܘܬܐ ܕܗܘ ܘܟܠ ܫܠܝܚ̈ܐ ܨܠܘܝܐ ܝܘܚ ܒܛܠܒܐ ܝܘܚ ܩܕ ܫܠܡܐ ܘܚܘܝܕܐ ܘܫܘܝܘܬܐ، equality، بالتساوي ܗܘܝ ܥܕܬ̈ܐ. ܠܐ ܐܢܐ ܓܢܒܢܘܟ ܘܐܢܬ ܓܢܒܬ ܠܝ. ܠܐ ܐܢܐ ܗܘܢ ܡܕܒܪܢܐ ܒܪܝܫܘܟ. ܐܗܐ ܐܘܦ ܡܫܝܚܐ ܠܐ ܩܒܠ ܠܗ. So ܟܠܗ ܐܗܐ ܝܗܘܐ ܡܢܕܝ ܕܐܢܐ ܒܘܬ ܕܝܗ ܗܡܙܡܢ ܗܘܐ. ܘܐܠܗܐ ܒܪܟ ܠܘܟܘܢ، ܨܠܝܬܘܢ ܒܘܬ ܕܝܝ، ܨܠܝܬܘܢ ܒܘܬ ܟܠܢ، ܐܠܗܐ ܗܘܐ ܗܝܪܢܢ ܩܕ ܡܨܚ ܩܐ ܕܥܬܝܕ ܡܡܛܝܚ ܡܢܕܝܢ̈ܐ ܐܚܪ̈ܢܐ ܕܝܢܐ ܩܐ ܝܘܬܪܢܐ ܕܒܢܘܢ̈ܐ ܘܒܢܬ̈ܐ ܕܥܕܬܐ ܕܡܕܢܚܐ. ܩܫܐ ܐܠܢ، ܐܠܗܐ ܒܪܟ ܠܘܟ، ܐܚܘܢܢ ܣܡܝܚ، ܗܘܝܬܘܢ ܪܒܐ ܒܣܝܡ̈ܐ ܩܐ ܥܕܢܐ ܕܫܩܠ ܠܘܟܘܢ ܡܢ ܟܠܢ، ܐܠܗܐ ܒܪܟ ܠܘܟܘܢ. ܒܣܝܡܐ ܟܣܝ، ܐܚܬܘܢ ܗܘܝܬܘܢ ܒܣܝܡ̈ܐ ܟܣܝ، ܛܥܢܢ ܡܢܬܐ ܡܢܘܟܘܢ، ܩܕ ܫܩܠ ܠܘܟܘܢ ܡܢ ܥܕܢܘܟܘܢ ܘܐܢܐ ܡܢܗܪܝܬ̈ܐ ܛܝܡܢ̈ܐ، ܘܟܠ ܐܢܐ ܡܢܗܪܝܬ̈ܐ ܝܢܐ ܩܐ ܝܘܬܪܢܐ ܕܝܢ. ܗܘܝܬܘܢ ܒܣܝܡ̈ܐ ܪܒܐ ܟܣܝ، ܒܚܝܠܐ ܕܐܠܗܐ ܒܬ ܬܦܩܚ ܡܢܕܪܫ ܓܘ ܚܠܩܝܬ̈ܐ ܐܚܪ̈ܢܐ، ܩܕ ܗܘܝ ܡܠܘܐ̈ܐ ܦܪ̈ܝܫܐ، ܩܕ ܒܘܫ ܙܘܕܐ ܗܘܚ ܟܘܟܒܢܐ ܓܘ ܗܝܡܢܘܬܢ ܐܝܟ ܡܫܝܚܝ̈ܐ ܬܒܥܢ̈ܐ ܕܥܕܬܐ ܕܡܕܢܚܐ. ܗܘܝܬܘܢ ܒܣܝܡ̈ܐ ܪܒܐ، ܡܪܝܐ ܒܪܟ ܠܘܟܘܢ.